ดูว่าบ่เนาะมันแค่ให้เรียบใช่มาเถอะก็ดูย่อละเลยเป็นเสียสมาธิพอเพียงที่เท่านั้นทีนี้เราต้องเรียกแนวนี้เราใช่ไหมเรียกแนวนี้แนวนี้เราใช่ไหมแล้วเอาดูดิแล้วดูพุทธบาทามันมาดูอยู่เนี่ยถ้าได้ยึดอยู่တော့နောက်ဆောင်ရတယ်နောက်ဆောင်ပြီးတော့တကယ်ဘာသာကိုနောက်ဆောင်ရပြီးတော့ယူတော့ဘယ်လိုမရကြဘူးလို့စတယ်အဲ့ရဲ့နောက်မှာအဲဘယ်လိုဆရာပွေကကအရှင်လူကြီးမှာဒုတိယပို့ခဲ့တာမရှိဘူးပြပေါင်း900လောက်နေမှာဒုတိယပို့ခဲ့တဲ့ခေတ်ပေါ်နေလဲဘယ်လိုသိရတော်ရတဲ့တခါဆရာ ਉਹ ဒီဒီကွဲဆရာ ਉਹ ခိကကွဲတန်ခါ ਉਹ ပုံကြီးကွဲလို့ကွဲသုံးကွဲနေလေအဲတပည့်တို့စာပြင်ရသိရတယ်အဲ့ဒါစရောက်ခင်စရောက်တဲ့အချိန်လေးရတယ်တပည့်တို့အခုလက်ရှိရရှိနေတဲ့အချိန်လေးတွေသာနာကြီးသာနာရဲ့အကျိုးဒီရောက်ဘယ်လိုလုပ်ရမလဲဆိုတဲ့အရေးစားရအဲ့ဒါတပည့်တို့ခေါ်ကြပြီးပြီเราคุณจะเอาเนาะเอาคุณอ่ะไอ้นวลเล่ดิเนี่ยแต่เจ้าที่จะเลยเนาะไอ้เล่เวงาจักแม้โดเอาไปแต่ที่โดเล่โดตัวคือโดพุทธบาทาเนี่ยพุทธบาทาเยวนตาอยู่รอทั้งท่องไล่จ่ายอ่ะนะคือย่อถ้าเราดีใจขึ้นโดล่ะอยู่อย่าถ้าเราจะคิดก็ไม่มีจะเลยอ่ะถ้าเราท่านจะအဲ့ဒီလိုမျိုးလို့လည်းဟိုကိုကောင်းမွားတဲ့ဘင်းကိုပူရက်ထားတာလို့ပြောတယ်။ကိုကောင်းမွားတဲ့ဘင်းကိုပူရက်ထားတာကြတော့ပူပြီးတယ်လို့မှတ်ဘူး။ဘာလို့လဲဆိုတော့ကိုယ့်ရဲ့ဒါနေမစားလာပါတော့ခုဖြစ်နေတယ်လို့မှတ်တယ်။အဲ့အဲ့လိုမျိုးလို့ပဲဘုဒ္ဓဘာသာကိုလည်းပဲမာရယ်လို့တော့မကြည့်ရနဲ့ကိုယ့်ရဲ့စိတ်တည်းလေးတစ်ခုလို့အဲ့လိုမျိုးလို့မှတ်ပြီးတာလားဆန်းဆောင်ရတာဖြစ်တယ်ဒီဆန်းဆောင်ရတာကိုဆန်းဆောင်တာမကြည့်ကြဘူးလို့ပြောတယ်ဘုဒ္ဓဘာသာရဲ့ဝန်တာတွေကိုဆန်းဆောင်ကြရတာဖြစ်တယ်ဒိဋ္ဌိမှာတစ်နည်းတစ်နည်းဖြစ်တယ်မနည်းကြည့်လောက်ပါတယ်မနည်းကြည့်လောက်ပါတယ်ဆိုတာဟူကြည့်ကြည့်သာသာဘုရားပွဲကြီးတွေရောပထေကြီးတွေရောဘုန်းကြီးညာကိုဆုံးကောင်းနေပြုရတဲ့ကြီးတွေရောဆန်းကြည့်တယ်အဲ့လိုမျိုးတွေပေါ့နော်ဒါပါတိုင်းလေးနဲ့စပ်ပြီးတော့ဆက်ဆောင်ကြလို့ကုန်တယ်ပေါ့တကယ်လို့ကိုယ်သားကလေးတမီးကလေးများမွေးလာလို့အဲသားကလေးများရှင်ပြရမယ်လို့ဆိုလို့ရှိရင်ကိုအိမ်ထောင်ကြပြီးနောက်သူ့ထောင်ခဲ့ရတဲ့ညကိုဒီကဆယ်နှစ်လောက်သူ့ထောင်ထားခဲ့ရတဲ့ညတော့လုံးဝကုန်သွားအောင်လောက်တော့ဒါပါတိုင်းလေးဝန်တာပြပါလေလို့ပြောရအဲ့လိုလေဒါရီဝန်တာလိုလည်းမဖြစ်ပါဘူးပြည့်ရလို့လည်းမဖြစ်ရပါဘူး။ဘာဖြစ်လို့လဲဆိုရင်တော့အဲ့ဒါဒီပဲနဲ့ကိုဘောကလိုလိုသိရနေကြောဖြစ်နေလို့။ကိုမသိရတော့ဘူးလို့ဆိုရင်လည်းအဲ့ဒါတွေလည်းမသိရလို့ပြောရမှာပဲ။ကိုလည်းပဲလူဆိုတာမနတ္တိဇာနာတိတိမနုဿောဆိုတော့သိတတ်တဲ့အတွက်လူလို့တော့ဒီလိုပြောရပါတယ်။မနတ္တိဇာနာတိသိကြတယ်။အဲဒုက္ခဒုက္ခမနတိဒါနာတိပေါ့နော်ဆန္ဒဆင်းရဲကိုသိကြတယ်။ဒါမို့ကုသလကုသလမနတိဒါနာတိအကောင်းနဲ့မကောင်းကိုခွဲခြားပြီးသိကြလို့မို့လူလို့တော့ပြောရပါတယ်။အဲလူလို့ပြောရရင်အဲ့လူလည်းသိမသိဘူး။အဲ့လူလည်းသိမသိဘူးလို့ဆိုတာဆောဘဲမှာပြောတဲ့အတိုင်းပဲဒါဟာငါ့မှာဘလို့အကျိုးဖြစ်မှာလဲဒါဟာငါ့မှာဘလို့အကျိုးနည်းမှာလဲလို့ဆိုတာကိုခွဲခြားပြီးသိတော့မကြည့်မိပါဘူး။ဒီလိုကြုံရင်ပြောချင်ပါတယ်လူဟာစီးစီးဆေးဆေးနဲ့ပဲကိုယ့်ကိုယ်နေထိုင်သွားရင်ကြုံရင်ဆင်းရဲစရာမရှိဘူးလို့ပြောအောင်လို့လူတွေပေါ့နော်လူတို့လည်းတာမန်ကပြောလို့ငေါမအောင်လူတွေဟာကိုယ့်ကိုယ်ကိုစီးစီးဆေးဆေးနဲ့တခါတည်းမကုံတဲ့နာမကုံအောင်ကုံတဲ့နာမကုံအောင်ဆိုတဲ့ဟာမျိုးလို့နဲ့
แล้วรุ่นนี้แท้ก็ไม่เป็นดูซิเนี่ยอย่างสิดูเอาไม่ไหวอ๋อจะได้ราတော့กาลานี้เนี่ยณีทาจะได้ราတော့ก็ได้ขึ้นจ๋าบ่ขึ้นได้มั้ยรู้แล้วเว้ยติติซีซีเนี่ยตะแกกูกูเน่นามากูกูอยู่ชื่ออ่ะมากูไอ้ตัวนี้รู้ล่ะเป็นดูซิเนี่ยจะไปรู้ไม่ขึ้นมาอูกูတော့ดูนี่แล้วเว้ยขึ้นได้จ๋าได้ครับขึ้นได้จ๋าก็တော့ကြလို့ပြေလို့ရတာနဲ့တုပ်ဖို့ဆွဲဖို့ဆိုလို့ရှိရင်တုပ်ဖို့ဆွဲဖို့ရကတုပ်ဖို့ဆွဲလို့ကုန်တာများနေတယ်လို့ဖြစ်ပါတယ်။ဈာန်ပြင်းနေတဲ့အားကဒါတုံးအားဆွဲအောင်မပြီးလို့ကိုဖြစ်နေအောင်ဆင်းတာပဲလို့ပြောရအောင်။အဲ့တော့အဲ့လိုထဲထဲကနေပြောခုနတော့အားဥကြောင့်များပြောသွားတယ်လို့ဆိုရင်တကယ်ဘာသာရေးနဲ့ဆက်လျင်းပြီးတော့ပြီးခတ်ရတာလေကိုဝန်တာဆန်းဆောင်ရတာတွေကညာပြီးတော့အကျိုးကြတော့တဲ့ဒါအရနေနေတယ်လို့သူတင်နေမှာလေတဲ့တကယ်ကျတော့အကျိုးကြတော့လေညာတို့ကိုယ်တိုင်သိကြည့်ကြမယ်ဗျာဘာသာရေးပြန်တို့ပါရတယ်လို့ဆိုတာပေါ့နော်ဘာသာရေးပြန်တို့ပါရတယ်လေလို့သိကြည့်ကြဘာသာရေးပြန်ကြတော့ပြောတော့တယ်မရဘူးဒါပေမဲ့လေသူတို့ဘုရားဘာသာတွေသင်ရပါတယ်ဘုရားဘာသာမှတော့ဟုတ်မှာမဟုတ်ပါဘူးပြဘာရာယောမွတ်စလင်ဘာရာယောစကားပဲဘာသာမဆိုလို့လို့ပါပဲကိုယ်ဘာသာကိုကောင်းတယ်လို့ပြညာပါပါပဲတကယ်လို့ညာကျုပ်တို့ဘာသာကြီးသူတို့ကိုယ်ဝယ်နေတဲ့ဘာသာကြီးသူတို့ကိုယ်ရနေဆွဲနှုတ်ပြလိုက်မယ်ဆိုရင်နဲ့အကျိုးသူတို့ရဲ့လူဖက်ပြီးတဲ့ကနေပြီးတော့သူတို့ရဲ့ကိုယ်ဝယ်နေတဲ့ဘာသာတရားကြီးဆွဲနှုတ်ပြလိုက်မယ်ဆိုရင်လူတွေရိုက်ကုန်မှာပေါ့လို့အဲဒီလိုများတောင်သူတို့ပြညာတယ်ကြာသူပြတော်တော်စောစောကကလေးတာပဲအဲဒီကြားရအောင်ပြောလိုက်ကြပါဘာသာတရားကိုဒီလူတွေရဲ့ကိုယ်ရကနေဆွဲထုတ်လိုက်လူတွေပုံကောင်းသားမှာပါလို့ကျင့်နေတယ်ဗျဒါလည်းပဲကျုပ်အချင်းချင်းမြင်တာမဟုတ်ဘူးတရုတ်ပြည်ကိုကျုပ်ကြည့်တယ်ယုတ်ကြီးရစီတစ်ချိန်လုံးကတန်း900လောက်ရှိတယ်လူကြီးတန်း900လောက်ရှိတယ်ဘုရားဘာသာတွေအလုံးမိဘတော်ဘုရားဘာသာတွေပြောရတယ်ပြေဘာသာကမထိုးသလောက်ပဲရှိတယ်ဒီလိုငွေဘာသာလည်းမထိုးသလောက်ရှိတယ်အဲ့တော့ဘုရားဘာသာတွေတန်း900လောက်ရှိတာကွန်မြူနတီပြတ်တာတော့ဘာမင်းတို့ဘုရားဘာသာတွေဆိုတာမျိုးပေါ့ဗျာဘုရားဘာသာတွေမှတော့တပါဘူးတခြားဘာသာတွေရောအကုန်လုံးပါပဲတော့ဘာမင်းတို့ဘာသာတရားတွေတော်တော့ဆိုတော့ဘုရားဘာသာဘုရားเจ้าမှာတန်း900လောက်ရှိတယ်ဆိုလို့ရှိရင်အဲ့ဒါ900လောက်ရှိတယ်10ဘာလောက်ကိုချပ်ပြီးကျန်နေ490လောက်ကိုကျန်ထွက်ကြအောင်ဆိုတော့ဘောတော့လှုပ်အားတွေထုတ်ထုတ်နေอ๋อไอ้ตัวนี้เนี่ยตัวเท่าไหร่เทบ้าหลอกฉันท่าราก็จ้องจ้องเลยไอ้เทบ้าหลอกฉันท่าราก็ไอ้จ้องนั่นกระนายี้โหไม่ต้องจ้องไม่สิแล้วเนี่ยวรุฒตรงนั้นแกซี้ต่อมาช่วยเองเนาะจ้องนี่ดิคือว่าเลยจี้เจเจก็ขึ้นมาบ่ทีนี้มวยฉะท่าราดิโหบาดิโหเนี่ยบ่เนาะตาอุดิเปยอุดิโหสายไอ้บุญนี่เทบ้าหลอกก็ไอ้จ้องนี่โหทิ้งๆนี่มียามมาเลยครับไอ้เบ้นี่ดิบ่นี่บ่าซ้ามาเลยดิบ่นี่นี่บ่าซ้าจักมาเลยลูกเนาะไอ้เจ้าเนี่ยมาชื่อนี่แหละติปิเนี่ยนี่ตีได้ติปี้วะล่ะนี่ยาวเนี่ยไอ้ไอ้ยาวพี่กะล่ะไอ้เนี่ยย่าได้หานี่เนี่ยซ้นซ้าจักตะเจลูกมาบะหลอกรู้สื่อเนี่ยเนบาวะทอดป่ะไอ้เนาะนี่ทอดป่ะดิเนี่ย10บาทก็ทอดป่ะป่ะแค่ไอ้ตะเจลูกมายาวโจ้โจ้โปด่าซุรู้ขึ้นน่ะတော့အဲ့ဒါလည်းပဲအတွေ့အကြုံပေးဖို့မလိုဘူးတဲ့အဲ့ဒါဗန်နဲ့ထည့်ထားရတယ်ဒီကြောင့်ရတာပေါ့ဘူးအဲ့တို့အဲ့လိုမျိုးလို့ကြည့်အောင်ယုတ်ကြည့်လို့လုတ်လိုက်တော့ဒါသာသနာ့ရဲ့ရက်သွားတာပေါ့အသာသနာ့ရဲ့ရက်သွားတော့တယုတ်ကြည့်ရဲ့ဒီဝနမ်းမှာယူနန်းလို့ပါလို့ဆက်ပြီးကြရတယ်ဒီလိုဆိုရယ်သူကြားနေတယ်ဗျာယူနန်းဆိုတာတယုတ်ကြည့်ဆိုရင်လည်းကြားနေတယ်ပြောတော့တိုင်းနေလို့ပါတယ်ဆိုတာကြားနေတယ်သူတို့ဘုရားဘာသာမှာကျုံတို့တဲ့သူမသားကိုမသားလို့ပြောရမှာပေါ့အဲသူတို့လည်းပဲရက်သွားတာပဲဘုရားဘာသာကိုမလုပ်ရတော့ရက်သွားလို့အဲ10နှစ်လူတွေကနေပြီးတော့အနည်း20ဖြစ်လာအနည်း30ဖြစ်လာ40ဖြစ်လာခုတေချောက်ပင်လက်ထက်ပေါ့ဗျာတေချောက်ပင်လက်ထက်ရောက်တဲ့အခါကျတော့ဟာတို့ဒီလိုကြီးတော့မဟုတ်ဘူးအဲ့တော့တို့တရားခွင့်တဲ့စနစ်ကလေးရှင်းတော့အောင်တို့ဘာသာရေးတွေလည်းလွတ်လပ်ဖို့ပြောအောင်ဆိုလွတ်လပ်ဖို့ပြီးတော့အဲ့လိုဆိုရင်တဲ့ဘုရားပွဲတွေလည်းပဲကျင်းပနိုင်ပြီဘာသာရေးကိုးကွယ်နိုင်ပြီလို့အတယုတ်တွေကိုပြောလိုက်တဲ့အခါကျတော့ဘာသာရေးပွဲကကျင်းပတတ်တယ်ကျင်းပတတ်တယ်လို့ရှိတော့ဆိုတဲ့အခါကျ
แล้วผู้นี้ตลอดตะกี้ผู้นี้เว้ยสิแล้วตัวเบลูจิมาเลยผู้นี้เบลูจิยาเลยละกวยเบลูจิยาเลยพ่อจ๋าแต่บามาเยอะล่ะแล้วอูรีเว้ยอ่ะเลยละกวยเว้ยอ่ะเลยผู้นี้อ่ะพอรู้สึกว่าตัวนี้มาพูดเอาไปบาไรเว้ยโหจิมาป่ะอ่ะตัวบาไรเว้ยจิมาราดาไม่ติดออกขึ้นตัวเสียแล้วเยอะดีมาบาไรโหสนุกดีขึ้นละดูเลยดูเลยโกกวยนี่ละบาไรโหดูเลยอย่างนี้แล้วสนุกတော့လည်းတော့တုံးပြီးရတဲ့ခါနဲ့စာရိကတွေပြက်ပြီးတော့သွားတယ်ဆိုတာမရှိဘူးသူတို့ကပိုးတော်ချိုးချံသွားတယ်လို့ပြောမလို့ပဲကြာအမျိုးသမီးတွေဆိုလို့ကျင်အပြားကြီးတွေဝတ်ကြတယ်သူတို့ရဲ့ဘောင်းပြီးတွေစကားတွေအပြားဘာလို့ဆိုတော့အပြားဆိုတော့နည်းနည်းလေးအသေးသေးလေးခံမယ်နဲ့တူပါတယ်အဲ့လို့ဆိုတော့တကယ်ကိုတယောက်ကြီးတွေလည်းအပြားကြီးရတယ်လို့ပြောတယ်အဲ့တော့သူချိုးချင်ကြမယ်လို့ပြောကြပါတော့မြို့သမီးတွေလည်းကားကြီးတက်မောင်းအဲ့လိုမိသားတွေပါဒီမောင်းတဲ့အဆင့်ပြည်သက်ရောက်နေကြတယ်တို့ဒီမှာသူမိသားတွေပါဆင်းတော့မြို့သမီးမရှိဘူးလို့ပြောအောင်ပါတို့ဒီလိုမြို့သမီးမိသားတွေပါတော့ရှိတယ်ပြောအောင်ပါနော်အဲ့တော့သူတို့ကတော့ပြက်မသွားဘူးစာရိကတွေပြက်မသွားဘူးပူပြီးတော့တောင်းမှလူတွေကချက်ကြွပြီးတော့လူတွေကဖြတ်လိုက်ပြီးတော့အကျဉ်းစရိုက်တွေတကောင်းသွားကြတယ်လို့ပြောအောင်ပါဗျာအဲ့တော့လူတွေကဘာသာရေးကိုနှုတ်ပြလိုက်လို့အဲ့ဒီလူတွေမှာပိုးပြီးရော့ကြမသွားဘူးအဖေကလည်းဖေမမသိဘူးအမေကလည်းအမေမမသိဘူးလို့ဆိုတာမျိုးอ่ะဘာသာရေးကရှိလို့တာသိနေတယ်လို့ပြောလို့တကယ်ဖြစ်နေကြအဖေကဖေမသိတယ်အမေကအမေမသိတယ်ကိုယ့်ရဲ့အမတွေနှမတွေညီမတွေကိုလည်းပဲအမနှမညီမမသိကြတာသူညာကောင်းမှထောက်ပံ့ကောင်းမှရဲတဲ့ကောင်းမှသိတယ်လို့ဆိုတာဘာသာရေးကပြောနေလို့လို့ဖြစ်နေကြเออเดี๋ยวพี่มาจะตบไหล่กันเออตรุษสุดแล้วตะแกงขึ้นๆมั้ยเนี่ยตรุษหลูเลี้ยงตื้อเลยไอ้เดี๋ยวพี่ก็นี่ก็จานละไอ้ตื้อเนี่ยตู้ส่วนเองเนี่ยด่าตื้อโหปွားหลอกตรงอ่ะคนนี้เดี๋ยวพี่ไม่ได้ขึ้นตรงอ่ะตรุษเนี่ยอู้อ่ะตรุษเนี่ยอู้อ่ะไอ้มาเนี่ยทันทีใส่ตัวเนี่ยยืนเนี่ยအဲ့ကံကြီးစိတ်တွေလူကြီးတွေကနေပြီးတော့တေယုတ်ကြီးကွန်မြူနီလက်တက်ကြရောကွန်မြူနီလက်အောင်တော့တို့မနေကြတော့ဘူးဆိုပြီးတော့တို့ဗမာပြည်ရဲ့ဆက်လာချိုးမှာနေဗမာပြည်ရဲ့ဆက်လာပြီးလာချိုးမှာနေတာဆိုတော့တို့ကလည်းပဲတစ်ချိန်ကကြီးနေတဲ့လူကြီးဖြစ်ခဲ့တာဆိုတော့သူတို့ပဲဆက်လာပြီးမယ်တို့နဲ့စေတကမျိုးစကားတွေကတော့ဟိုမှာကြံနေကြတာပေါ့နော်ကြံနေကြတော့ဟိုမှာတော့ဗာဂျီယူနစ်ကအဖွဲ့ဝင်နေတို့ဗားရီတို့ဖြစ်ပြီးတော့နေပြီးတို့လည်းပဲသူတို့ဘာဒီထဲမှာရောပြီးတော့လောက်ကြိုက်စားနေပါတော့သူတို့သွားတဲ့အခါသူခင်းလိုက်ကြတာတဲ့သူတကယ်ကိုမြန်နိုးလိုက်ကြတယ်ပဲအဲဒါပေမဲ့လူတွေကတော့ရွာထဲမှာလူသိမ့်မတွေ့ဘူးလေကိုကြီးတွေတို့ဖားကြီးတွေတို့နဲ့ကလေးတွေတို့ပဲတွေ့တယ်သူတို့လဲတော့ပဲသွားနေကြတာလဲတော့ထဲမှာလူတွေကိုပြေးကြရတယ်သူတို့ကဘာဒီလဲလိုက်တာမှလဲတော့ထဲမှာလူသိမ့်မရှိဘူးလို့ပြောရတယ်ไอ้เคยมาหมอบตรัวเบเคยพี่อเมรังกูกุฏิเป็นนี่โหอะไรงงจี้นี่โหลโกกองนี่ว้าก็นี่ซีเสียแล้วไม่ตั้งไหนตรัวเล่นน่ะต้องชอกกอกจ้ะไอ้พวกนี้แล้วตรัวก็เลยลุลุตัวแล้วครับเออยัวเเม่มาผู้ยี้นี่โหฟ้ายี้นี่โหไปชื่อเเละไอ้คลีนๆนี่ซีแล้วเเจ้าแตกจ๋าล่ะเด้ไอ้มาตองว่าซ้าบ่ตอกไปหมูซ้าเน่หมูเด้ถ้าคลีนเน่หมูนี่ว่านี่แท้ไปแล้วลั้นตัวให้มันตรัวซ้าตัวแล้วသူတို့ကတော့သူတို့ကတကယ်ကိုပဲအလုံးလုံးကြတယ်သူပြောမှာပေါ့သူတို့လည်းပဲရှင်းနေကြတယ်သူတို့လည်းတိုးတက်ကြပါတယ်သူတို့အိမ်မှာအိမ်တိုင်းအိမ်တိုင်းလိုလိုအထုတ်ချက်တလုံးရှိတယ်ဘိုင်းစကယ်ရှိတယ်ရေဒီယိုရှိတယ်သူပြောတာဒါဆိုသူတို့နိုင်ငံမတိုးတက်သေးဘူးခုလိုတိုးတက်တဲ့အနေအထားမျိုးတော့မရောက်သေးခင်တာနော်သူတို့နဲ့သူတို့နဲ့သူမသားကိုမသားအနေအထားတော့မှာပေါ့နော်သူကဒီကနေပြီးအဲ့ဒီသွားလို့မလို့သူအဲ့ဒီကပြန်လာတယ်ဆရာတော့ပြုတ်ပြောတယ်ပြောပေါ့နော်အကျိုးရနာရောကျင်တယုတ်တွေမရိုင်းသွားဘူးဒါပဲပေါ့နော်ဘာသာရေးမရှိတဲ့အတွက်ဘာသာရေးကိုမကိုးကွယ်ရတော့တဲ့အတွက်ရိုင်းမသွားဘူးပေါ့အဲကျုပ်တို့ဗမာရေးကထင်တယ်တို့ဗမာရေးဒီမှာဗုဒ္ဓဘာသာတွေကကွယ်သွားရင်တော့ကွာတို့ဗမာရေးတော့ပြက်ပြက်ပြီးကုန်တော့မှာပဲလို့အဲ့လိုထင်မှာပြထင်ရမှာအမေရအမေရကိုနှမလည်းနှမပဲဖြစ်မှာအဲ့တော့ကြံနေသူဘာသာသူရိုင်းနေတဲ့သူကတော့သူရိုင်းနေတယ်လို့ခုဘာသာရေးရှိတယ်ရိုင်းတာပါပဲဘာသာရေးမရှိလည်းရိုင်းမှာပဲပေါ့မရိုင်းနေတဲ့သူကဘာသာရေးရှိနေလည်းပဲမရိုင်းဘူးမရှိနေလည်းပဲမရိုင်းဘူးလို့ပြော
บาราเอโอนู้อยู่เชิงเยมุเนี่ยพะย่ะรอเชิงเยมุพะย่ะรอโกเรอะนี่นู้อยู่เชิงเยมุมะรออะคุโบธะบาราโกกะเรไอ้โบธะบาราโกมะรอโกเรอะนู้อยู่ไลนู้อยู่ไลเนี่ยงาเบลูเนี่ยลุ้มะโตอะคุโกงาโบธะบาราเนี่ยงาโอบามะลุ้ออชุบทาลุอะคุงามะลุ้อแค่เนี่ยละဘုရားဘာသာချုပ်ထားတာကိုငါနှုတ်လိုက်လို့ရှိရင်ငါဘာတွေလုပ်မှာလဲ။သွားခိုးမှာလား။သွားလိန်မှာလား။သွားပြီးအာယုငါးပါးတွေဖောက်ပြားမှာလား။ဒါကြတော့ဖောက်ပြားရင်လည်းသူကတော့ဘုရားဘာသာရှိလဲဖောက်ပြားတာပါပဲ။ခိုးရင်လည်းသူကလည်းဘုရားဘာသာရှိလဲခိုးတာပဲ။မခိုးရင်လည်းသူကတော့ဘုရားဘာသာမရှိလဲခိုးမှာမဟုတ်ဘူး။ဆရာတို့ဒီနေ့ယဉ်ကျေးလိန်မှာနေတယ်ဆိုတာဘုရားဘာသာရေးရှိလို့ယဉ်ကျေးလိန်မှာနေတာလို့မမှတ်ကြနဲ့လို့ပြော။ဘုရားဘာသာခန်းဆောင်ထားလို့ဆရာတို့ယဉ်ကျေးလိန်မှာလိန်မှာနေတာမဟုတ်ဘူး။ဒုတိယသူ့ဒီရာခင်ဗျားတို့ဖြင့်ဒီလေးလိမ္မာနေကြတာလို့ဟောအဲ့ဒီလိုပြောရပါခင်ဗျာအဲ့တော့ဒီလိုလားတော့တုတ်တို့ဘုရားဘာသာလေးဒီမှာဘုရားဘာသာကိုနှုတ်ကြည့်လိုက်လေသူရိုက်မသွားကြရဘူးဒီလေးရိုက်မသွားကြရဘူးတကယ်ခရိယဘာသာလေးဒီမှာလဲခရိယဘုရားတခင်ကိုနှုတ်ကြည့်လိုက်ဘာမှမဖြစ်ဘူးလို့ပြောကြတယ်မွတ်စလင်ဘာသာဟိန္ဒူဘာသာလေးပြောလဲမွတ်စလင်ဘာသာကြီးဟိန္ဒူဘာသာကြီးတွေနှုတ်ကြည့်လိုက်တို့နှုတ်မှောင်ဘူးတို့ကဘာလို့ဆိုတော့အဲ့ဒါလေးမိနေရတာလို့တို့ကထင်တယ်အဲ့ဒါကြောင့်လားအဲ့ဒါကတို့ရည်ကြည်မှုထိတ်ကြလားလို့အဲ့လိုထင်တယ်တကယ်ကတော့ဘုံပါတို့ရည်ကြည်မှုကိုအဲ့ဒါထိတ်ကြတာမဟုတ်ဘူးတို့ထင်နေတာတကယ်ကတို့ကဘာပေါ်ကနေပြီးတော့အဲ့ဘာသာရေးအကုန်လုံးဖြောက်လိုက်ဒီတိုင်းပဲနေမှာပဲတို့ကတော့အကုန်လုံးဖြောက်ကြည့်လိုက်ဘာသာရေးကိုအကုန်ဖြောက်ကြည့်လိုက်ရင်တော့ဘာမှမဖြစ်ဘူးခုတိုင်းနေမှာပဲဘာမှမဖြစ်ဘူးဆိုတာဖြစ်မှာတော့တခုပဲရှိတယ်။ဘုရားကျောင်းနေလို့လူရှိ။အဲ့ဒါတော့ဖြစ်မှာပေါ့နော်။ဘုရားကျောင်းနေတော့လူမရှိဘူးဖြစ်မယ်။နှုတ်ပြလိုက်ရင်ဘုရားကျောင်းလူမရှိတာပဲရှိမယ်။လူရဲ့ကုတီကုလေးဘာကြီးဘာတွေတော်ကြီးတော်လေးပေါ်မှာလေးစားဖို့ယူနေမှာတော့ငိုတိုင်းပဲ။လူတယောက်နဲ့တယောက်မှာသူကလည်းသက်သာမှုမပိုင်ဆိုင်ရလဲငိုတိုင်းပဲရှိမှာပါ။အဲ့တော့ပြောမတင်တော့ဘာသာရေးဟာပိုးနေတယ်လို့ဘယ်လိုပြောမှာဘာလို့ကျွန်တော်ဘာသာရေးပို့နေတယ်လို့ဘာလို့ပြောရတာတော့မဟုတ်သေးဘူးဘာသာရေးကလုံးဝမလုပ်ဘူးဘာသာရေးကလုံးမလုပ်ဘူးဟာဒီလားကနာနာပြေးနေတာပဲလို့ပြောတော့ဘာနာတိဘာသာဝိရောဟိသိက္ခာပဒံသမာဓိယာမိအဒိနာဒနာဝိရောဟိသိက္ခာပဒံသမာဓိယာမိနဲ့ပြောပါတယ်အဲဘာနာတိဘာသာဝိရောဟိသိက္ခာပဒံသမာဓိယာမိလို့ဆိုနေတဲ့အချိန်မှာတော့ဟာနာခြင်းတတ္တဝါတွေကိုတတ်ဖြတ်ခြင်းမှာကြောင်ကျင်းမယ်လို့ဆိုရဲစိတ်ထားမျိုးသိုးနေတဲ့သူတွေရဲ့စိတ်ထဲမှာမပေါ်ဘူးဒါကြောင့်မလို့လေအကျင့်တရားမကအကျင့်တစ်ထောင်မကအဲ့ဒီဘာနာတိဘာဒဝရမနိသိက္ခာပဒံသမာဓိယာမိကိုသိုးလာခဲ့တာပဲဘုညာနေပြီဘာနာတိဘာဒဝရမနိသိက္ခာပဒံသမာဓိယာမိနဲ့ထပ်ပြီးတော့မယ်ဒါကြောင့်မလို့ဘာနာတိဘာဒဝရမနိသိက္ခာပဒံသမာဓိယာမိနဲ့ဆိုတကယ်ဟောဒီသူ့သက်ကိုတပ်ဖြတ်ခြင်းမှကြောင်ကျင်းပါမယ်လို့အဲ့ဒီဒိဋ္ဌာဘုကိုသောက်တည်ပါတယ်ဆိုတဲ့စိတ်ထားမျိုးအဲ့ဆိုးနေတဲ့သူ့ရဲ့ခေါင်းထဲမှာမပေါ်ဘူးကြာအဲ့ဆိုးတာပဲရှိတယ်ပြောစိတ်ကနာမပါဘူးလို့ပြောတော့နော်စိတ်ကနာမပါဘူးလို့ပြောတော့သိစုဆွဲရောက်တယ်စိတ်မပါဘူးလို့ပြောနေနေပေါ့တယ်ပေါ့နော်တကယ်တော့စိတ်မရှိပါစိတ်မပါပါဘူးအဲ့ဆိုးတာစိတ်သာပါရင်ငါသူ့တက်ကိုတက်ပြခြင်းမှရှောင်ကျင်ပါဤလို့ဆိုတဲ့စိတ်သာပါရင်နှခါမဆူရဘူးတခါတည်းစိတ်ပါလက်ပါဆိုရင်အဲ့ဒီတခါတည်းနဲ့နောက်ဆိုရင်တော့တတ်တော့အခုတော့မတတ်ပါဘူးလို့တတ်မှုကိုကြောင်းကျင်ပါကြီးလို့သူသိုးနေပြီမလို့လည်းပဲတတ်ခွင့်တော့မကြုံလိုက်နဲ့နော်တတ်ခွင့်ကြုံရင်တော့တတ်ပါပဲသူကအဲ့ဒါကိုကြည့်ခြင်းအားဖြင့်တို့ဘုရားဘာသာကတို့ဘုရားဘာသာကစိတ်မပါပါဘူးလို့သူပြောရမှာပေါ့တကယ်လားဒီအသက်မဝင်ပါဘူးပေါ့အဲ့လိုပဲတို့မတိရဲ့စကားတွေဘုန်းကြီးတွေပြနေပြီးတော့သိုးသိုးနေတာတွေအများကြီးကြီးတယ်တို့မတိတဲ့စကားတွေဘုန်းကြီးတွေကနေသိုးသိုးနေတာတွေဆိုတော့ဒါတော့ရိုးရမှုပဲဆိုတာမျိုးလုံးနဲ့ပေါ့နော်အဲရိုးရမှုသိုးပြီးတော့နေတာပဲဘယ်လိုလုပ်ရင်တော့အာဟာရတွေလိတရဏိနာသဟဒိသဒီလန်နဲ့ပေါ့နော်ဒီလိုပါဠိလိုတွေပဲကိုယ်လည်းပါဠိတတ်တာမဟုတ်ပဲနဲ့တော့ဘယ်သိုးနေဖို့ကောင်းမှမလဲပေါ့အဲဒါပေမဲ့ပါဠိလိုတွေသိုးနေတော့ဘုံညာနေပြီးတော့နောက်ပါပြောဆိုရမဟာဝဒာမိတံဝရိသာလို့ဒီလိုဆိုလိုက်တယ်ဒါလည်းဘယ်တရားဓမ္မတွေပြီးမှာလဲ
ยามาหาวดามิตาวดีนะก็บาเจอแล้วก็เป็นนี่มาไม่ติดรู้บาลุรู้นี่อ่ะอามาบันดิแต่ก็ไม่ได้สู่จ้ะเนาะว่าบาลีหลุดออกเปียงานย่อนี่แหละดิเนี่ยพ่อนี่เนาะอามาบันดิว่ะครับเออตระณะลงนี่โหทอดที่ใครรู้ทอดที่ไปได้ขาจ้ะเนาะกัมมนาเตเนกัมมนาติลัมบริบุญนาบ่นี่ตระณะกัมมนาบริบุญนาบ่พ่อนี่ละขาสู่ละจ้ะบาลีบาเจอมาไม่ดิไอ้นี่ชาเจอแล้วการมาเนี่ยแม้ตรอบอย่างนั้นนี่แหละอามาบันดิสู่ไล่อย่างกันเนาะสู้ราจุตุไม่ห่มจุตุไม่ห่มรู้สึกจ้ะจุตุพุทธบาตรนี่ไม่ห่มรู้ไม่ติเว้นเล่นนี่ล่ะนี่โกก็ไม่ห่มดานี่ชิ้นเดียวชี้อาเนี่ยไอ้เราสู้ราแล้วจุตุเนี่ยมาอัตตมวนมารู้รู้สู้ราจุตุดิกนี้ยินดีนี่ล่ะจุตุอเมจุตุอเฟจุตุอุจิโตริแลอาคาชิเนี่ยตองเนี่ยหนีท้าอย่างนี้เนี่ยย้ายจ่าหลุไม่ย่าหลุนี้เนี่ยย้ายจ่ายไล่หลุเนี่ยลูกเนี่ยแม่กูยောက်ออกมาซวยหลุอะทีนี้ดิจี้ดิกะล่ะยีจี้นี่จ่าหลุกูบอกว่าไอ้นี่บาลายเนี่ยโสมโสมมาเนี่ยจ่ายีจี้นี่จ่าหมดหูหลุกูบอกเออคุณนารมาอุจจมะบอกตัวเดียวเว้ยพี่โหบาลายเนี่ยสัตว์ไปเบ็ดหาอะไรเนาะนี้โหอ่ะพี่ไปโสมเบ็ดหาหนีจ่ายาพี่โหပါရီးပြဒီလိုရတာချင်းဒါမရှိကြတော့ကိုနဲလာပါတယ်ဆိုတာမျိုးပေါ့နော်အဲ့ဒီတကားလွန်တယ်လို့ဒီထက်ကနေသင်နေမှာဆိုရင်လို့ဒါလေးလည်းပဲချင်းချင်းမင်းမင်းနဲ့ရှင်းပြရတာကျို့လို့ဒီကနေပါရီးကိုနှုတ်ကြည့်ဤတဲ့လူရိုင်းကြီးလူကလူကြီးဖြစ်မသွားဘူးလို့ဒီလိုဆိုလိုတာပေါ့နော်အခုတော့ပဲဖြစ်မှာဘာလို့လို့ပြင်တော့ဘာဆွဲမှလို့ရှိဘာဆွဲမှမရှိတဲ့အတွက်သူကနေလို့ရဲရဲချင်းချင်းသူလောက်သွားမှာပေါ့နော်ကျုပ်နည်းနည်းဆရာတော်ကျုပ်ကအကြောင်းကိုရောက်သွားတယ်ဆရာတော်ကျုပ်ကအကြောင်းကဘုန်းကြီးကဗာပြောတယ်ဆိုတော့ဆရာတော်ကျုပ်ကအဲဗကန်ဖြစ်ခဲ့ရတာပေါ့ခဲ့ဒီပမာတရားကြီးတဲ့ဒုတ်တဲ့လောက်တယ်ဒါဘယ်လိုလဲဗျာဆရာတော်ကျုပ်ကဗကန်ဖြစ်ခဲ့ရပေါ်ရင်နဲ့ကြီးတဲ့ဒုတ်တဲ့မှာတဲ့ဘာလို့လို့သူကလူသေးလူဖြစ်တယ်လို့ဆိုတာမျိုးလို့ဖြစ်တဲ့အတွက်လူရဲ့ရဲရင်လာတယ်ရဲရင်လာတာဖြစ်တဲ့အတွက်လုံးစင်တာကိုလုံးပါတယ်လုတ်တဲ့နာကိုလုတ်တဲ့အခါကျအနည်းဆုံးကိုချမ်းသာအောင်လုပ်ပါပေါ့တဲ့ကိုချမ်းသာအောင်လုံရင်လုံရင်နဲ့ကိုချမ်းသာသူကလည်းသူချမ်းသာအောင်လုပ်ဘူးသူကလည်းဘူးသူချမ်းသာအောင်လုပ်တော့အဲဒီလုတ်ကြရင်လည်းလူရတုံးွက်ပြီးအလုပ်တွေကိုကြိုးစားပြီးလုပ်တော့ပြောမစင်တော့ဝင်းမြောင်းမှလည်းမကြောက်ဘူးတန်းပြားမှလည်းမကြောက်ဘူးအဲပြောမစင်တော့ပေါ့နော်အဲဒီလိုတွေဖြစ်တဲ့အတွက်တဲ့သူချင်းစားကြရည်နာမည်သာသာဖြစ်လာအောင်ဝတ်ကြရည်နာမည်သာသာဖြစ်လာအောင်သူလုပ်ပါတယ်လုံတဲ့အတွက်တိုးတက်မှာပေါ့တဲ့သူကဒီလိုပြောတယ်ဒါသူကျူတော်ကနေပြီးတော့ဆရာတော်ကျောက်ကရဲ့ဒါလူတွေလူဖြစ်ကိုတွားနေပြီးတော့ရှင်းွားလိုက်တာပေါ့နော်ကျောက်ကတော့သူ့ကိုပြောခဲ့ပါတယ်အကျောက်ကပြောခဲ့တာကတော့အဲအဲဒီလူတွေလည်းမကပဲနဲ့ဒီတယ်ကံဆိုးတဲ့ဟာတွေလည်းမဖြစ်မလားမှမသိကြဘူးလို့ဒါလိုပြောရတာပေါ့နော်ဒီတယ်ဆိုးမလားမှမသိတာတွေဆိုတာကတော့အဲလိုမျိုးလို့ရှင်းွားနောက်ဘွားဆိုတာမရှိတော့တဲ့အတွက်မကြောက်ဘူးကွာဆိုပြီးတခါလာဘုလူတက်ကြဆက်ကြနေအဲ့လိုတွေများပိုးပြီးဖြစ်မလာနိုင်တော့ဘူးလားလို့ဆိုတာမျိုးအဲ့ဒီဘုန်းကြီးတော့ကွာနေပြောခဲ့တာပေါ့ဟိုလည်းပဲဘာသာရေးဆွဲတော်တော်ရှိနေသေးတဲ့သူအဲ့ဒီချိန်တော့အဲ့လိုမျိုးလေးပြောခဲ့ရတယ်ကွာအဲ့တော့သူတို့ကတော့ဝိညာဝိညာလို့သူတို့ဂျပန်ပြည်ပြန်လာပြီးစစ်သားထူထောင်တဲ့အခါကျတော့လူရဲ့စစ်သားမလုပ်ချင်ကြဘူးအဝင်နဲ့ပုံရပါတယ်အဝင်နဲ့တော့ဘုကျော်ဆန်းပြောတယ်တဲ့ဗမာပြည်ဟာတဲ့စစ်ထဲကဘယ်သူမှမလိုက်ချင်ကြဘူးတဲ့တကယ်တော့မိုက်တာတော့မိုက်တယ်။ကမ္ဘာပေါ်မှာလူအသက်ဆုံးနိုင်ငံဟာတဲ့။ဒီကါကိုလို့ဆိုတဲ့အမေရိကန်ရဲ့ဒီနယ်နဲ့ဗမာပြည်ဟာလူသားဖို့အများဆုံးနိုင်ငံ။အဲဒီကါကိုဆိုတော့သူတို့ဒါခရိယာနိုင်ငံခရိယာရဲ့ဒီနယ်တည်းပါ။သူတို့ဗမာဆိုတာဗုဒ္ဓဘာသာတိုင်းပြည်ဗျ။ဗုဒ္ဓဘာသာတိုင်းပြည်ကလူသားမှုအများဆုံးရှိတဲ့အထက်မှာပါတယ်လို့ဆိုတော့ကျုပ်တို့နေတဲ့ကျင်းကအာဖရိကတိုက်လို့ဘာလို့ဆိုတာလဲလူရိုင်းနေဖြစ်တဲ့အတွက်ပို့ပြီးတော့ရဲရဲဆက်ဆက်ရဲရဲနေနေတက်ကြဆက်ကြလိမ့်မယ်လို့ထင်တာဗျတကယ်တော့သမိုင်းထဲမှာကျုပ်တို့ကလူသားမှုအများဆုံးနေတယ်ဗျာပမာပြည်ကအဲ့တော့ကျုပ်တို့ကပါဏာတိပါဒဝုဒ္ဓမဏိကလည်းပွဲတိုင်းထိုးနေတာပဲဘသူသေးတယ်ဆိုတော့ပါဏာတိပါဒဝုဒ္ဓမဏိကတော့လိုက်ထိုးရတာပဲဘသူသုံးပြင်နေရက်လဲတယ်ဆိုတော့ပါဏာတိပါဒဝုဒ္ဓမဏိကတော့ထိုးရတာပဲဘသူလေးအိမ်ဖြစ်တဲ့တဲ့ကလေးပါဏာတိပါဒဝုဒ္ဓမဏိကိုရတာပဲဘသူလေးဘသူမင်္ဂလာဆောင်ပြန်ပြီဆိုတော့ပါဏာတိပါဒဝုဒ္ဓမဏိကတော့ကိုရတာပဲအမလေးကျုပ်တို့ရဲ့ပါဏာတိပါဒဝုဒ္ဓမဏိကရှင်ဝယ်တိုင်းကိုရ
ปานานี่บาดาเวรมณีโลสรตู้เตตาเจมาจองเจมาอีสรပြောနေတာသူတို့ကလူတတ်မှုအများဆုံးနဲ့အဲဒါကိုတိုင်းကိုကဘုရားဘာသာမအောင်မြင်နေရလို့ပြောရမှာပေါ့နော်တော်တော်ငယ်ငယ်လေးတော့ကသူတွေတိုင်းပြည်ရဲ့ထောင်နေတိုင်းပြည်ရဲ့သရင်ကိုကြည့်နေတယ်ထောင်တန်းကြတာတစ်နှစ်ဘယ်လောက်ရှိတယ်လဲအဲ့ဘယ်လောက်ထဲမှာခရိယံကဘယ်လောက်များတယ်လဲမွတ်စလင်ကဘယ်လောက်များတယ်လဲဒီသူကဘယ်လောက်များတယ်လဲသူတို့ကကောင်းကောင်းကြည့်ကြည့်ဘုရားဘာသာဘယ်လောက်များတယ်လဲအဲ့တော့ဗုဒ္ဓဘာသာရဲ့ရာထိုင်နှုန်းအရဟိုင်းထောက်ကြတဲ့သူကရာထိုင်နှုန်းဘယ်လောက်ရှိလဲအဲဒီနိုင်ငံမှာရှိတဲ့ခရိယမွတ်စလင်ဟိန္ဒူတွေရဲ့ဥယျာဉ်ထောက်ကြတဲ့သူခရိယဥယျာဉ်ခရိယမွတ်စလင်ဟိန္ဒူဥယျာဉ်ဟာရာထိုင်နှုန်းဘယ်လောက်ရှိလဲအဲ့ရာထိုင်နှုန်းနဲ့မှာဘယ်လိုများတယ်လဲဆိုတော့သူကြည့်တယ်အဲ့အဲ့တော့ကြည့်နေတယ်တို့ကရာနှုန်းနဲ့မှနဲရလားပေါ့အရာနှုန်းနဲ့မှနဲရလားဆိုတကယ်တော့မနဲတော့ဘုရားဘာသာဖြစ်ခြင်းကြောင့်မနဲတော့ဘူးလို့သူပြောအဲ့တော့ဘုရားဘာသာဖြစ်လို့ကိုယ်ယဉ်ကျေးနေတယ်လို့ဖြစ်တာဟာအဲ့လိုမျိုးသင်္ကြန်နဲ့တော့ကြည့်လိုက်ရင်တော့မမှန်ဘူးလို့ဒီလိုကြည့်ရမှာယဉ်ကျေးတယ်ယဉ်ကျေးတယ်ဆိုတာဘုရားရှင်မှာယုံကြုံကြုံလေးနေတတ်တာယဉ်ကျေးရတယ်မဟုတ်ဘူးအဲလူရင်းလူပေါင်းမြင့်သက်တဲ့ခါမှာယဉ်ကျေးသက်တာနဲ့တာယဉ်ကျေးတာလည်းမဟုတ်ဘူးယဉ်ကျေးရဲ့ဝတ္တသင်္ကတ်တာလည်းယဉ်ကျေးတာမဟုတ်ဘူးယဉ်ကျေးတယ်ဆိုတာဘာနဲ့ပြောရမှာလို့ဆိုရင်လူတွေပေါင်းစုပြီးနေတတ်တာနဲ့ပြောရမှာတကယ်တော့လူတွေပေါင်းစုနေတတ်တာနဲ့ပြောရမှာဆိုတော့ကျွန်တော်ဗမာပြည်ရဲ့ကျွန်းရင်လူတွေပေါင်းစုမနေတတ်ဆုံးထဲမှာပါမယ်လို့ထင်တယ်ကျွန်တော်ဒီမှာစုကြည့်စုရဟာကွဲတာပဲသမဝါယမသူကြီးကျုပ်တို့ထုတ်လိုက်တာသမဝါမဘသူညာသမဝါမအကျိုးခံစားဘူးလို့လည်းပြောရမှာပေါ့နော်အဲ့တော့ပြောမလို့နိုင်ငံရေးပါတီရဲ့သူအဲ့နိုင်ငံရေးပါတီကိုကွဲတာကျုပ်တို့လူမထုတ်တာဘူးကျုပ်တို့အဲ့ပြောနေပြောတတ်သူဆိုပြီးတော့ပုံကူးရမှာဆိုအဲ့လူကြီးကွဲတာပြောနေပြောစေဝန်းကွဲရတာပဲတတ်သူတော့မလုပ်လိုက်ခင်ဗျာအဲ့တော့ပြောလို့ဆိုကျုပ်တို့ပေါင်းမနေတတ်ဘူးလို့ပြောလူဟာတူဦးတူဦးမပေါင်းတတ်တာကိုယ်တိုင်းကိုကမပေါင်းတတ်တာဟာတကယ်တော့ဒါယဉ်ကျေးမှုမရှိတာပဲဘလောက်ပဲလှဝတ်တတ်ပါတယ်ဆိုနေနေဝါ့စားတတ်ပါတယ်ဆိုနေနေတုံးနေသူကောင်းကောင်းရောင်းရောင်းမနေတတ်တာဆိုရင်ကဒါတော့ပြင်တကယ်ကြိုင်းတာပဲကျွတ်တို့လူထဲမှာနေကြည့်တယ်အခုကျွတ်တို့ရဲ့မြောက်ဥဒလာပေါ့နော်လူထဲမှာနေကြည့်တယ်မင်းကြီးရှင်ရင်နဲ့ခေါင်းရင်းနဲ့လည်းမတည့်ဘူးနေနာသာရင်နဲ့ကိုယ်ရင်နဲ့လည်းမတည့်ဘူးနောက်ကရင်နဲ့ကိုယ်ရင်နဲ့လည်းဘယ်သူရင်နဲ့မတည့်ဘူးကိုယ်ရင်ကိုယ်ခါရင်နဲ့ပုံနေနေရကွာလေးနဲ့ကိုနေနေတော့ဟိုရင်ကလည်းသူ့ဟာလေးနဲ့သူ့လိုနေနေပြင်းကိုတဲအကောင်းချင်တာမဟုတ်ဘူးဒီထဲတော့မှသုံးနေနဲ့တိုက်လိုက်ရတယ်မတ်တွေနဲ့တိုက်လိုက်ရတယ်သူကတခါပြင်းနေနဲ့လည်းတိုက်လိုက်ရတယ်ဟာအဲ့တော့ဒီကွာကတက်တာပဲကြာတာအဲ့တော့အမလေးလူထဲမှာဘယ်တော့လဲလို့လူတွေရဲတဲ့ညတာပါလားလို့ကျုပ်သိမိရတယ်လို့ဘယ်လိုပြောရမှာပေါ့နော်ဒါဘာသာရေးရဲ့ဘာဘက်ကိုတုံညရအောင်ကိုပဲချွတ်ချုပ်ကြနေတာကိုပေါ်ပြနေတာလို့ဘယ်လိုပြောရမှာပေါ့နော်အဲ့တော့အဲ့လိုမျိုးလို့ဘာသာရေးကြီးဟာသူတို့ကြပြီးနေတာကိုကြည့်ရတယ်။ဒါပါလို့ဘာသာရေးရဲ့သူတို့ကြတယ်လေ။ဘာသာရေးဟာလူတွေပြီးတော့လူတွေကတော့ထောက်ပံ့နေရတယ်။ပြောမလို့ဗမာပြည်မှာသူတို့ကငါးသိန်းတော့အလဲလို့ရှိတယ်။ဗမာပြည်မှာတော့သူတို့ကငါးသိန်းတော့ရှိတယ်ကွာ။ကိုရင်ရောဦးစင်းရောပါတီလာရောပေါ့နော်။ငါးသိန်းကချော့ပြောရရှိသိန်းမှရှိမယ်လို့ဖြစ်တယ်။ဒါကြိမ်းနဲ့တကယ်တမ်းကတော့9သိန်းတော့ရှိပါလေ။အဲဒီ9သိန်းဆိုတဲ့လူတွေကသူ့ဘာသာသူလောက်တာနေတာမဟုတ်ဘူး။ကိုလောက်တာလောက်တာနေတာမဟုတ်ဘူး။အဲဒီ9သိန်းဆိုတဲ့လူတွေနေဖို့ရန်နေရာတရားသူထောက်တာမဟုတ်ဘူး။အဲဒီ9သိန်းဆိုတဲ့လူတွေဝတ်ဖို့ရန်လည်းဒီအဝတ်လည်းသူ့ဘာသာသူတို့တခြားဝတ်ဘူးဝတ်တာမဟုတ်ဘူး။ပြောမစင်တော့ဒီသူ့ကိုဝတ်ဖို့လည်းပဲထောက်ပတ်ထားရတယ်၊စားဖို့လည်းထောက်ပတ်ထားရတယ်၊နေဖို့လည်းထောက်ပတ်ထားရတယ်၊ကျန်းမာဖို့အတွက်လည်းထောက်ပတ်ထားရတယ်။ဒီလိုရဲ့တောင်းနေကြမှာရေအကုန်လုံးပေါ့နော်သူခိတ္တခတ်တဲ့ကိုထောက်ပတ်တာဘယ်နှစ်ယောက်ထောက်ပတ်ရတာလဲလို့မေးရင်ခဲယောက်လည်းမဟုတ်ဘူးတရားလည်းမဟုတ်ဘူးတထောင်လည်းမဟုတ်ဘူးတသိန်းလည်းမဟုတ်ဘူးငါးသိန်းငါးသိန်းတွေတယောက်ဘယ်လောက်လောက်သုံးမလဲတနေ့ကိုပေါ့နော်အခုပြမှာသမင်းတတ်တာလို့ရှိရင်အနည်းဆုံးတော့တရားနာတယ်တော့ကုန်တယ်နဲ့တူတယ်ကြနော်အဲ့တော့ပြောမှဆိုရင်နေနဲ့သားလို့ရှိဖြစ်300 500လောက်တော့ကုန်ပါတော့ဗျာတို့ရဲ့ဝတ်ရည်ရောနေရည်ရောဆိုလို့ရှိရင်တနေ့တနေ့ဘယ်လိုလဲ1900တော့ကုန်တော့တယ်လို့သူပြောနေတယ်ကတော့တောင်းနေမြောက်လိုက်လို့ရှိရင်ရလာတဲ့ငွေကြီးဟာတနေ့ကုန်တဲ့ငွေ
เอ้ยเราจีท่านท่าบาดเอ้ยหลุดรูปย่อมาบ่เนาะเอ้ยเราจีท่านท่าเอ้ยเราอันนี้เลยวันนี้ท่านท่าเราไม่รู้บ่เดี๋ยวจะการเรื่องอะไรมาบ่เนาะแกเดี๋ยวเป็นท่านี่ท่าบาดีท่านี่ท่าบาดีแต่เขาเรื่องตัวเยอะจุ๊ยก้าไอ้บาลานี่อันนี้ยานี่จุ๊ยอันนี้ตัวมาบูมยานี่เลยสิเนาะเอ้ยท่าอะไรนั่นนี่เราเอ้ยยานอะไรแต่เขาเรียกจีนเส้นนี่เลยแล้วที่เราเส้นนี่เลยสิเนี่ยแต่บ่เนี่ยแต่บ่แล้วก็ยานอะไรคุณอะไรจะไปยานปานาดีบาร์ดาวูเรมลี่ดาวมียาวปานาดีบาร์ดาวูเรมลี่เราดาวมียาวมียาวทุกประเทศดูเราไม่รู้กันหรอกนะเฮ้ยโอ้บ้าไหมยาวูพี่อาบังจะได้ได้ยานียาเลยพี่อาเย็นจะได้ได้ยานียาเลยพี่อาทรงจะได้ได้ยานียาเลยพี่อาบังจะได้ทรงจะได้เย็นจะได้รู้เลยพี่อาเช่นนั้นท่านเอาบีมาลาบ่าวเออยูดูพี่อาเลยปั้นลูกเช่นนี้ตัวเลยไม่ใช่บ่าวยูดูพี่อาทรงจะเช่นนี้ตัวเลยไม่ใช่บ่าวไอ้ทรงนี่ปั้นนี่เนี่ยตู้กูจะเรียกอะไรตู้เลยวันเนี้ยวันนั้นไม่ใช่บ่าวบางทีเราเออตัวเชี่ยตู้อ่ะปริมาณจังเลยเออตู้มาเอลูกมันไม่ใช่ละตัวตู้อะไรเอลูกปั้นกันเด็กสังกัดเด็กยีรังกันเด็กตู้ไม่ใช่จู่ว่ากูนั่นไม่จู่ว่าแต่ถ้าเอาพี่อารุอันนั้นพี่อารุสิเนาะตู้กูกูมีเรื่องอะไรเล่าเนาะตัวไม่จี้จู่ไม่สาวมาไหมนี่เป็นไงเอลูกเอลูกมีเรื่องตัวเราเบียวไปยูดูพี่อารุเบียวเอลูกเบียวไม่รู้เขาสงสัยเนาะพยายามมาเรียนตัวเบียวเออยูดูกระดาษมาเตรียมเนี่ยพยายามมาเลยมั้งพยายามหามาเลยมั้งไอ้เราจุดดูโบราณวัตถุดีฮะไอ้ลุงนี่ลุงโบราณวัตถุยินดีมูดูดีเป็นไอ้ตัวสุนกัดดาวน์เป็นอะไรปังกัดดาวน์เป็นอะไรยีจันกัดดาวน์เป็นอะไรชิคโคดาวน์เป็นอะไรเดี๋ยวเราจุดดูพี่อาไอ้ชิคโคกันพี่อาดาวเขาเดบุมาบอกอู้ยะงั้นเลยชิคโคนี่จะมาเนาะมุ่งแม่มาแม่ลุงนี่จะเนี่ยลุงเยอะเดี๋ยวเราจุดดูพี่อาชิคโคกันพี่อาดาวเขาเดบุสิบางทีเราเจอจุดโบราณสถานไปริพาร์อะไรพยานเล็กๆพยานลูกชายตัวลาบยศสูงเรื่อยๆไปเลยพยานอันนี้มีอะไรตัวนี้เด็กๆข้ามาซาอุดีมาชีเด็กๆข้ามาเจอยาจีโอสุดเด่นดีมาชีเด็กๆข้าเจอวิดาลีสุดเด่นดีมายาวนี่เด็กๆข้าบารันเนตีสุดเด่นดีอยู่ยาวซาอุดีสุดเด่นดีมายาวนี่เด็กๆมาวิดาลีโอบารันเนตีโอยาจีโอโรสุดเด่นดีมาชีนี่เด็กพวกนี้ยานี่มันจะการเรื่องมาเลยอ่ะยานี่แหละยานที่เขาเอามาดูแลที่เขาเรียนรู้กันโน้มว่าบ้านนั้นสิแต่จะการเรื่องมาเลยเราพยายามเลยนะครับจะการเรื่องมาเลยอ่ะพวกนี้ยานี่มันจะการเรื่องมาเลยอ่ะยานที่เขาเรียนรู้มันสิบลูกที่ว่าเราพยายามเลยนะครับจะการเรื่องมาเลยอ่ะยานที่มันเขาเรียนเนี่ยพยายามเนี่ยนิ่งเท่ามาเราเวรเลยจะการเรื่องมาเลยยานที่เขาเนี่ยเลยก็พาลูกยากาดูลูกเอาดูพี่ว่าแต่เราพยายามจะคุยยืมมือยาจุดูเลยพยายามยาวแล้วรู้ไหมที่เนี่ยยาวอะไรสิบีเลยยกว่าสิบีเนี่ยเราไม่รู้เหมือนกันสิบีเนี่ยพูดยิ่งพยายามคุยละรู้ว่าเล็กตรงนั้นเนี่ยรู้ยังสิบีเลยละสิบีเนี่ยพูดยิ่งพยายามคุยละทำไมเราพูดยิ่งเราเนี่ยดีมาพยายามจะไม่คุยหรอกพูดคุยสุดละหามิวบอกเนาะแต่เราดูเดียวกันสนักงานนี่ลาดีเนี่ยยกเจ้ามาไอ้เจ้าย่าไปมาสักการณ์ยิ่งเจ้าพูดยิ่งพยายามคุยละถ้าพูดยี่เวฮาลุงโคเวนี่ลองนะลุงเนี่ยโคระบอเลยพี่เอ๋ยมันยังมองพี่อะไรเอ้ยเมียเดินยังมาดูว่าลุงนายพี่อะไรกูร่าวเลยได้ไหมเมียมันยังน่าเล่นน้าพี่อะไรตัวพี่ตัวที่ตัวได้มาเดียวรอเลยเมียมันยังน่าบอเลยน้าพี่อะไรตัวที่ตัวได้มาเดียวรอลุงน้าเดียวรอกว่าหรือเปล่าพี่ลุงตัวที่ตัวได้เดียวรอลุงพี่อะไรผมว่าลุงมันดีกันแล้วดีกันแล้วจะข้าเดียวรอตัวที่ตัวได้เดียวรอลุงขอรำมาหรือเปล่าหรือเปล่าเขาบอกเลยว่าลูกตัวนี้ตัวดาวเดียวหรือเปล่าลูกนี้ตัวนี้ตัวดาวเดียวนี่ดาวเอ๋ยว่าลูกพี่อาจจะตัวเดียวถ้าเป็นลูกตัวนี้ตัวดาวเดียวเลยโอ้กาดาโอ้กาดาเนี่ยมันเดียวหรือเปล่าถ้าตัวนี้ตัวดาวลับใจไม่โอ้กาดาที่อยู่หลานลูกไอ้ตัวโอ้กาดาตัวบาลูกไม่ไอ้ตัวนี้ก็ตัวไม่ดีลูกโอ้กาดาตัวบาลูกที่อยู่ในบาลีสกาลูกนี่แบบว่าแต่กายกังวลที่กังมโนกันกายนั่งดีละพี่อาก็เดียวนั่งลูกใครอ๋อดูมันดีกว่าลูกวันนี้จานเลยดูมันดีกว่าน้องจานเลยดูมันดีกว่าลูกแต่การเป็นตัวอันนี้จะพูดว่าดีจานเนี่ยเป็นลูกที่เกียรติสันดูมันดีกว่าที่น้องลูกออกอะไรกันเหรอกันเหรอวันนี้จานเหรอมันน้องจานเหรอการเป็นตัวอันนี้ลูกเหรอแต่ถ้าลูกนี่ถ้าตู้เจนนี่ก็จะลูกมันดีกว่า
เจ้าบาลีเรียนจงอาพยายันนาพยายันนาพยายันนาก็บาลูติการจดยันพยายันนาบาลูที่ดูดีอาพยาบาลูจงนาที่ดูดีอาพยาบาลูจงนาก่อนเนาะยูดูที่ไปดูเนี่ยวันนี้ดูย้ายนี่ดูย้อมาเพราะยูดูแบบย้ายนี่ย้อมตัวพยาตัวตัวก็สังขีตัวพยาเนี่ยตัวพยาสังขีสังขีตัวอินเดียมาเจริญนามแห่งความรู้ไม่รู้จะพยาไม่รู้พยาสังขีโมหูรู้แล้วเปรมาเลยแล้วเปรมาเลยพยายามบอกว่าเปรมาเลยนามเอเวบบอกแล้วพยายามบาร์สก็เลยจะพยายามสุดาอันนี้ว่าตัวที่ว่าเป็นยาพยาหอดเป็นยาพยาพยาเจ้าไม่หอดพยาสุดาโอ้ประตูอันนี้พี่ว่ามวยละเป็นยามามวยละตัวบาสูงอยู่เราตัวนี้พี่ว่าดูเรื่องเดียร์ที่เจ้าไรจ้าลูกตู้เดียร์ที่ติดตัวอะไรขนาดว่าตู้พยาธิตัวอะไรบ้างอะไรตัวบาร์เรลโลกจะโดนเวลูกเอาอีเวกี้จะโดนเจ้าเจ้าเจ้าเนี่ยตู้พยาเอลูกโมอูเดพยาเนี่ยมันดูร้องเสียงเจ้าเนี่ยตัวเนี่ยนะแต่เราอ่ะเขาจีโร่เนี่ยจะนอนเนี่ยพยาอัดดูดูเนี่ยตัวเดียวจ้าเขาจีโร่เนี่ยจะนอนเนี่ยพยาอัดดูดูดูจ้าเจ้าดูเลยเทียนอาบอย่าเจ้าก็พยาเจ้าเจ้าอะไรก็แต่ขนาดเจ้าว่าอ่าเขาจีโร่เนี่ยจะนอนเนี่ยพยาไม่ดูเลยดูพี่ตัวอะไรบ้างเนาะเออมันดูบอกว่าเราไม่รู้พยาพยามาบอกว่าเราไม่รู้นามอะไรพยาเล่าอย่างเราคุณเลยว่าพยาดีกระไรเนี่ยพยาเยอะนามดีพยาดีกระไรไม่โบมดีกูพยาเยอะนะคุณรู้ไหมของเจ้าละนานี่ระดีอันนาระบอกลูกเจ้าเจ้ามาวันเนาะพยาสุราบุทำไมคิดดูเด็กอะไรว่าเรื่องมันดีอะไรของเราคนที่เราดีเนี่ยโบมสิบุปารีสเราเองเนาะแต่หมอสุเรปารีสกาลงโออุโบนี่มาว่าเออพยาเราอุโบอันนั้นเป็นเลยครับแต่โมเมลีรามโพลีรามไม่บางปริยาเทวารอเดียรอเมียดีนี่เขาเป็นอะไรถ้ามาเนี่ยเป็นแบบเมลีรามเนี่ยโพลีรามเนี่ยไม่บางเนี่ยปริยาที่เราโกนตะคุ้มมีตะคุ้มมีเจ้าวิญญาณลงในร่างดูเลยว่าไปอาลุ่มดีอยู่ถ้ามาไปอาลุ่มดีอยู่เมลีรามเนี่ยจะเดียวโพลีรามเนี่ยไม่บางเนี่ยปริยาเมลีรามเนี่ยโพลีรามเนี่ยจะทำบ่นิพพานคือเราพูดอันบอกปริยัติคือเราไปเทรนมันเรียนอันพูดเรียนนิพพานปริยัติเทวาโลกที่อารมณ์ยังดีอยู่เด้อเทวาคุณลุกเทรนเฮ้เทวาลุกยาวกว่านิพพานยาวกว่านิพพานแต่ยาวยาวได้สุดเลยยาวเด็ดที่สิ่งอะไรเช่นปริยัติอะไรยาวกว่าแต่เนี่ยเราพูดเรียนคือเราต้องยาวกว่าอยู่ยาวไม่เรียนไม่ได้ยาวไม่ก็ได้ยาไอ้มลีระตราတော့တမားရဲ့အမြင်တမားရဲ့အတွေ့တမားရဲ့အပြောအလုပ်အနေတမားရဲ့ကြိုးစားနှိုးကြစိတ်ထားဒီချက်လက်ရှိချက်ကလေးပဲတရားဗျအဲ့တော့တရားတော့မသိကြဘူးဗျအဲ့တော့ဩဃာရဘုရားရှိခိုးနေတဲ့သူတရားယရနာနဲ့တူတရားယရနာပြောတာကောက်ကြတာတရားယရနာဆိုဘုန်းကြီးတော်မကောက်တတ်နေမှာတော့ဗျာဘုန်းကြီးဆိုသာရမေကဘုန်းကြီးตายีนี่แหละบ่าวนี่ดอกบ่กอดตัดนี่มาแล้วบ่กอดตัดลงบ่รู้บ่ล้วยออกไปตัวปริยัติแท้ๆนิพพานแท้ๆโพลีดังแท้ๆแม่ลีดังแท้ๆที่ตู้นิพพานกอดเสียล่ะเอ้อสุรุษาတော့เบตามันรู้อ่ะติได้ครับเอ้อเตียะก็ไม่ติตันตาสุรุษาတော့เวยอไม่ติขึ้นมาบ่เนาะเอ้อตันตาแล้วไม่ติตันตายตนะตัวแล้วไม่ติกระโดวาหีเลยสระกะกระโดว่าบ่าลงอ่ะนิพพานကတော့လည်းဒီမှာမဟုတ်သကလုံးကြည့်လို့မလို့သူဆိုနေတာအဲ့တော့ဆရာကြီးခိုးနေတဲ့သူကသူ့ဘုရားကြီးခိုးနေရတဲ့သကလုံးနေမှာသူမသိဘူးလို့ပြောမသိတဲ့စကားတွေနဲ့သူပြောနေလို့ဖြစ်တော့မသိတဲ့စကားကတူတိတ္တတာစကားဖြစ်လာမှဖြစ်မလားတကယ်တော့အာကလေးတွေတူတိတ္တတာရှောက်ပြောနေတာမသိရနဲ့ရှောက်ပြောနေတာနော်အဲ့လိုမျိုးဖြစ်တဲ့အတွက်ငါဘုရားကြီးတူတိတ္တတာအားလုံးပြောဖို့ပါလို့မင်းအဲ့အကြောင်းလို့မင်းငါဘုရားကြီးမရှိဘူးကိုယ်ထင်လားလို့ပြောတော့အာဘုရားဒုတိယတာဆိုတာအဲ့ဒါလေလားတကယ်ပြောချင်ပါရဲ့ဒါတကယ်တော့ဒါလေးပဲဒုတိယတာပြောနေတာတကယ်တော့ဘုရားနဲ့ဆက်လင်းပြီးတော့မင်းငါချစ်ခိုးလိုက်တမချစ်ခြင်းကွာလို့ချစ်ခိုးတယ်ဆိုတာဟာလို့မင်းသိကွာလို့ပမာလို့တော့ငါလည်းမသိဘူးလို့ချစ်ခိုးဆိုတာလို့နမောလို့တာလို့နမောလို့တာနမတ်လို့တာကွာလို့နမတ်တို့နမောလို့ဆိုတာကလို့မြန်မာလူတွေညွတ်တယ်လို့ဒီလိုရတယ်ကွာနာဖျားကိုညွတ်တယ်ဖျားကိုညွတ်ပြီးဖျားကိုညီမှန်းပြီးဖျားကြီးကိုပဲဥထာဥတိုက်ရှားပြီးတော့နေတာလို့အဲ့တော့ဖျားကတုံးနဲ့နေလို့ငါလည်းကတုံးနဲ့နေတာဖ
เนี่ยญาติตะมีมตาเนี่ยงาละชินตาอูญาติตะมีตาอูเนี่ยแม้ว่าไม่อยู่เนี่ยก็งาละแม้ว่าไม่อยู่กว่าเนี่ยดีเตียะเลยฮ้อสุงาละไอ้เตียะฮ้อเนี่ยงาละยุติได้นี่ชื่ออ่ะล่ะกว่าสุงาตะเกี้ยกูอเมียนจิตโคเนี่ยแล้วပြောလို့အိမ်မှာတည်ရင်လည်းနိုင်ချေခိုးတာပဲပြောရမယ်ဒါဆုံးဆုံးပဲကွာလို့တည်ရင်လည်းနိုင်ချေခိုးနေတယ်မင်းတို့ပဲချေခိုးနေမှာလို့လို့ငားလောက်တယ်အဲ့တော့ငားနေချေမခိုးဘူးလို့မင်းတို့မလုံနေဘူးကွာဘယ်လိုပြောရတာပါနော်အဲ့တော့ဘုရားချေခိုးရလားလို့ပြောတယ်တကယ်တော့ခရိယန်တို့မွေးကလေးတို့ဘုရားချေခိုးတယ်ဆိုတာကဘယ်လိုမဟုတ်ဘူးလေတနည်းငယ်တွေတို့တောက်ကြတယ်ဆိုတာမျိုးလို့နဲ့သူကချေခိုးကြတာကိုဗျာချေခိုးတာတော့ပြောင်းပြင်တာပါပဲသူတို့ဘုရားကိုသွားချော့ကြတယ်သူတို့ဘုရားကိုဂုံတင်ညဂုံပြုကြတာပေါ့ရှင်းမွန်ညတာပေါ့ရှင်းမွန်တော့သူတို့ဘုရားကြိုက်သွားပြီကလားဒီကောင်းတော့တည်လို့ရှိရင်ကောင်းတယ်လို့တရားပြင်ရမယ်ကောင်းလို့သူမှတ်ထားတာပေါ့ဗျာနော်အဲ့ဒီကကြတာကောင်းတယ်လို့ဆိုတဲ့သူတို့ကတော့တောင်းမြေဘုံကိုမတင်သွားမယ်လို့ဆိုတာ哦အဲ့လိုဆိုတော့ဘုရားကမိုးစီလင်းတော့ရှင်းခိုးမှကိုဖြစ်မယ်ဘယ်သူတို့ကလည်းဘုရားကိုရှင်းခိုးမှကိုဖြစ်မယ်ရှင်းမခိုးလို့တော့မကြိုက်ဘူးသူတို့ကမင်းနဲ့ပုဂ္ဂိုလ်ဆိုတော့သူတို့ကောင်းအောင်နဲ့သူတို့ဆိုးအောင်ကိုတစ်ခါကလုံနေတဲ့သူဆိုတော့ကျခိုးရတာပေါ့နော်ကျုပ်တို့ဗုဒ္ဓကဒီလိုမျိုးကျုပ်တို့ဖန်ခဲ့တဲ့လူမဟုတ်ဘူးမင်းတို့ဟောရမဲ့လားဒီမဲ့လားနဲ့သွားရင်မင်းတို့နိဗ္ဗာန်ရောက်မယ်မင်းတို့ဟောဒီမဲ့လားနဲ့ဖဲ့သွားရင်မင်းတို့သမုဒိယနော်အဲဒီသမုဒိယလားနဲ့မင်းတို့သွားလို့ရတော့မင်းတို့ဒုက္ခပဲရောက်မယ်အဲကျဲရတာရေးပြီးတော့ဗျာလို့ဆိုရမျိုးပဲနော်ညွန်ပြသွားငင်းချမဲ့လားလဲပြောတယ်ဒုက္ခရောက်မဲ့လားလဲပြောတယ်လို့ဆိုတော့ဒုက္ခရောက်ရင်ဒုက္ခရောက်တယ်လားသွားလေနိဗ္ဗာန်ရောက်တယ်တော့နိဗ္ဗာန်ရောက်တယ်လားသွားသူကနေပြီးနိဗ္ဗာန်ရောက်အောင်ဆွဲဖို့လို့လည်းမရသူကနေပြီးဒုက္ခရောက်အောင်ဆွဲနှိမ့်လို့လည်းမရအဲ့တော့သူကဘာမှမလုပ်သူကလမ်းညွန်တာပဲဒေသကပဲဒေသကဖြစ်တဲ့အတွက်သူကနေပြီးတော့ဒေသနာတွေဟောတယ်လမ်းညွန်တွေကိုပြောတယ်ပေါ့ဒီကအဲ့တော့ယုတ်လို့ဗျာရှစ်ခိုးပြီးတော့တခါလဲမြောက်ပြင်နေရမယ်အသားတွေကမဟုတ်ဘူးဒါကြောင့်မလို့ယုတ်တို့ကတကယ်ကြတော့ဘုရားကိုဘာဖြစ်လို့ဒီနေ့ရှစ်ခိုးနေကြတဲ့ကိုမသိဘူးလို့ပြောရမှာဗျာနော်တို့တို့ကဓမ္မရေဒါလေးနည်းနည်းသင်္သပေးကြနော်။တရားကျမ်းတော့ဒီဒီရှိခိုးမနေကြနဲ့နော်။တော့ညာသူများရဲ့ကလေးတွေနာကြီးပုံရမယ်လို့ပြောရမှာကြ။နော်။တကယ်တော့နာကြီးမှာကြီးပဲလည်းမတတ်နိုင်တော့ကြာတော့ကိုယ်ဘေးမရလောက်တာဆိုတော့ကိုကတော့စိတ်ပိတ်ပြီးနေရတာပေါ့။နောက်ကြတော့ကိုယ်ဘေးမရလောက်တာလည်းမကဘဲကိုကတော့လောက်ရတဲ့အဖြစ်မျိုးရောက်တာပေါ့ဗျာနော်။အခုတော့ကတော့ဖြစ်လာရင်ရဲ့ကိုယ်အစစတင်တာဗျာ။ဘုရားတော်ကလည်းဘုရားတော်ကတော့ဖေတော့အရင်တင်ပါပါပဲတော့ဟုတ်ကဲ့ဒါဟုတ်ကဲ့လားနေငယ်ငယ်ရဲ့နော်တော်ပါအဲတော့ပါပဲအဲ့လိုသိုးလိုတာတော့ရင်ဒီကြီးခိုးအလေးကြီးကဘယ်ညာတာတို့အဲ့လိုမရပါဘူးကျုပ်ကတော့ဟိန္ဒူလေးပြန်ရလာတာလို့ဖြစ်နေဟိန္ဒူကလည်းဣန္ဒရဆိုပြီးတော့တို့လည်းပဲဓာတ်ပညာဖန်ပြနေတာတို့လည်းအနိဒာဆိုတို့ဘုရားကိုရှင်းခိုးရတာပေါ့အဲ့တော့အဲ့ဒီရှင်းခိုးတာရဲ့ကျုပ်တို့ဘုန်းသားလက်ထက်ကတရားရကမနဲ့ဘုန်းကြီးဟန်နေဒီမှာရှစ်ခိုးဆိုတာမရှိပါပဲနဲ့။ဟောဘုရားတွေ့ရင်တော့ဘုရားတွေ့ရဟိုအယုဒိသေးတဲ့နေနဲ့ရှစ်ခိုးတာပေါ့ဗျာ။ဘုရားမရှိပဲနဲ့ဘုရားကိုယီမန်းပြီးတကလားရှစ်ခိုးတယ်ဆိုတာမရှိတဲ့အကြောင်းပြောရတယ်။အဲ့တော့ဒီဟိုမှာရှစ်ခိုးသလားမခိုးသလားမသိဘူး။ပထမမှာတော့ရှစ်ခိုးတဲ့ပုံရှိဘူး။ပကံကြတော့လည်းဘုန်းကြီးတွေလူတွေရောတရားရကမတွေရောရှစ်ခိုးနေကြပြီဗျာ။တို့တို့ရောဖြစ်လို့ဂုံးပေါင်းဖြစ်လို့ခုလွတ်လိုက်ရင်ကျစ်တို့အင်္ဂလိပ်ကျစ်တို့ပေါ့ကိုလုံးဘုရားဗလာမှန်ရင်ဘုရားဗလာဟုတ်ကလားမဟုတ်ဘူးလားလို့ဆိုတာကိုပဲအဲဘုရားကျစ်ခိုးတာနဲ့ပဲတိုင်းခါနေကြပြီ။ဒီထဲမှာကျစ်ခိုးတရားဖျားပေါ့ဒီကဘာအိမ်လုံးဆိုတာသိတာဘူးရတယ်ဖျားရုပ်စုလေးလည်းပဲမအိမ်နိုင်နေခါကြတော့တာဗျာအခုကျုပ်တို့တရားတော်မတွေဟောမှနေကြတဲ့သူတွေအိမ်မှာဘုရားရုပ်မရှိတဲ့အိမ်ရှိမှမဖြစ်ဘူးအော်ဒီတော့ဒီတော့အဲ့လိုပြင်လဲတော့ကျုပ်ကြောင်းရတော့ကျုပ်ကြောင်းရတော့ဘုရားမရှိဘူး။ဘုရားမရှိတော့အဲ့ကျုပ်ကြောင်းသားတကာတော်မတရား။ဘုန်းကြီးကြောင်းလိုက်တယ်ဘုရားလည်းမရှိဘူးလေ။ဒီလိုမျိုးလို့ကျုပ်ကပြောတာပေါ့နော်။ဒါကဘုရားကြောင်းမှမဟုတ်ပဲဗျာလို့ဘုန်းကြီးကြောင်းမယ်လို့။ဘုန်းကြီးကြောင်းသူတော့ဘုရားဘုန်းကြီးပဲရှိမှာပေါ့လို့ဘယ်ဘုရားရှိပါမလဲလို့။အဲ့ကျုပ်ကဒီလိုပဲပြောတာ။အဲ့တော့လေသူတို့ဘာမှတော့ပြောတတ်ကြဘူး။သူတို့ရင်ရောဘုရားပြားလေးဝိသားနေအောင်ကြည့်တာအိမ်ကတော့ကုတ်ကုတ်ကြီးဖြစ်နေတယ်တခါစားတော့ကတော့ဘုရားတောင်းဦးတွေနဲ့ကိုပြည့်နေအောင်သူလုပ်တာဗျအဲ့လိုဆိုတော့ဩဘာမှမသိလေဘုရားလည်းပဲပို့ပြီးတော့တခါတည်းဒါပြင်းပြင်းလေးနဲ့တွေ့တယ်လို့အဲ့ဒါလေးပြည့်ပြည့်ချာလုပ်ကြနော်ဘုရားဘာမှမပြင်းပြင်းတော့ဘူးသူလည်းသူကတည့်ရလူဟဲ့ကြနော်ကိုတားပြင်းပြင်းထားတဲ့သူကဘာမှမသိတဲ့လူပဲဘုရားဝိသားလှပနေအောင်ပြင်းပြင်းလေးဘာမှမသိလေလို့ဒီလိုမျိုးပြောရမှာကြနော်
ไอ้รอพญายุอ่ะไม่เป็นไอ้มาชื่อบ่ก้าวมาดอพญาเจ้าแม่พญาชื่อบ่ก้าวนะวะตะแก่แน่ตัวพญาเล่นแต่ก็แล้วตัวพญาเบ้ไอ้ไอ้เดี๋ยวจะไปตัวแรกมาแล้วตัวอ่ะดูตะคาแล้วติเป็นที่ติเป็นเจ้าไม่ชื่อโดติเป็นไม่ชื่อโดไอ้นี่ติเป็นเอาไปไอ้ตาเนี่ยไอ้มาတော့ไม่อยู่ไอ้มาไม่อยู่บาเว้ยไอ้มาญาติเนี่ยนี่กูพญาที่ใต้ท่าได้สู่เนี่ยพญาเนี่ยတော့ไอ้เนี่ยတော့ไม่ตามกูလို့ดูပြောออกมาวะเนาะไอ้တော့พญายุคกูเวลาแล้วไม่หามากูလို့ดูပြောออกมาอ่ะไอ้တော့พญายรณาแล้วไม่ดีกูพญายรณาแล้วไม่ดีกูสังฆายรณาแล้วไม่ดีกูกูบาจีอ่ะบุญนี้ชื่นขึ้นมั้ยกูเนี่ยแหละบุญนี้ชื่นขึ้นมั้ยอุจิบุญนี้บาจีบุญนี้ล่ะที่มาสังฆายรณาတော့ไม่ดีก็คือสังฆายรณาชื่นที่ขึ้นมาไม่หุดาสุดอไอ้တော့คุณอ๋อกาลพญาชื่อกูมาอ๋อกาลแล้วไม่ดีกูกายกาลแล้วไม่ดีกูสีกาลแล้วไม่ดีกูโนกาลแล้วไม่ดีกูကံတိန်တော့အပြစ်တို့ကိုဆိုလည်းမဖြစ်ဘူးဘုရားရဲ့နာလည်းမဖြစ်ဘူးတရားရဲ့နာလည်းမဖြစ်ဘူးသံဃာရဲ့နာလည်းမဖြစ်ဘူးဘာတိလားကြည့်လေဒီကံတော့မလို့ဘာတိမှာပလုံးရင်းတော့မတိရင်အဲ့ဒီစကားတွေကိုစက်ရအောင်ပါစက်စက်လိုက်တဲ့အခါဘိုးမကြည့်ဘူးရစက်စက်လိုက်တဲ့အခါဘိုးမကြည့်ဘူးအဲ့ဒီဩဃာရဘုရားရှိခိုးရဲ့စက်စက်တွေကိုဩဃာရဒီပဏီတို့ဘာလို့တို့အခွင့်ချမ်းတွေကိုကြည့်လိုက်ဖျားကိုကျိုးလို့ရတယ်ပြီးတော့ကာယကံဝတိကမနောကံနဲ့ပြမမိလို့အပြစ်မကြီးရလေအောင်ကျိုးလို့ရတယ်ချစ်ခိုးရတာလို့ခွင့်နာရရများတယ်ဗျာအဲ့လိုပဲတရားကိုကာယကံဝတိကမနောကံနဲ့ပြမမိလို့အဲ့ဒါအပြစ်မကြီးရလေအောင်ကျိုးလို့ရနေပြီးတာလားချစ်ခိုးရတယ်လို့အဲ့ဒီအခွင့်ညာနေရခွင့်တယ်ဗျာအဲ့လိုဆိုတော့ဖျားတရားတန်တာဘယ်သူမှပြမမှာလို့ဘုရားတရားတန်ခါဘယ်သူမှပြမားတာမဟုတ်ပဲနဲ့ဘုရားတရားတန်ခါကိုပြမားမိလို့ကျုပ်တို့အစ်စ်တွေကြီးပြီးမနေရလေအောင်ကြတော့တာလို့အဲဩဃာရအခွင့်သာဟုတ်ပြေးကြတယ်ဗျာဥပါတော်မျိုးအရှင်ဇနကာပြီးတော့သားတယ်ဟောအဲ့ဒီလိုရေးထားလိုက်တခြားတခြားဩဃာရအခွင့်ကြမ်းနေရေးကြတဲ့ပုံစံတွေဒီဖြစ်တင်မှလည်းများပါတယ်ဟေးအဲ့ဒီလိုပဲတွေ့ရတယ်ဗျာဒါပါလဲလို့သာသာမားတာသာသာမားတော့တကယ်တမ်းကတော့ဖျားကိုပြမမှုလို့မဟုတ်ဘူးတရားနဲ့တန်တာကိုပြမမှုလို့လည်းမဟုတ်ဘူးကို့အလုတ်တိုင်းနေလောက်တိုင်းနေရင်ပေါင်းရင်ပင်ရင်နဲ့လောဘလျောက်ဒေါသလျောက်ပြမတာတွေတော့ရှိမိကြတာပေါ့ဗျာအဲဒီလိုပြမမှုကြတယ်ပြမမှုချက်ကြီးတဲ့ဓာရှိထားတဲ့လူကြီးရယ်အတိုးတွေပွားရင်းပွားတွေနဲ့ပွားပြီးတကလားအပြစ်တွေညာလာပြီးတော့ဒုဒက်လာမှာတွေ့ရင်လို့ဒါကိုကျွတ်တော့တယ်ပြောကြတော့ခိုင်းတကယ်တော့ဘုရားပြမလို့ကြတော့တာမဟုတ်ဘူးမဟုတ်ဘဲနဲ့ဘုရားပြမလို့ကြတော့တာဒီဘုန်းကြီးတွေရေးတဲ့စာရင်းသာတပေတဲ့ဘုန်းကြီးတွေရေးတဲ့စာသာမဏေပေတဲ့ဘုန်းကြီးရေးတဲ့စာတော့မဟုတ်ဘူးအဲ့ဒီသာတတော့မမှန်ဘူးလို့ပြောတော့ဒါကလုံးမသိတာလည်းမကဘဲနဲ့သာတလည်းမမှန်ဘူးလို့ဆိုတော့ဘယ်မှာဒီစကားနဲ့ဆက်ရင်းလို့သူပြီးတွတ်တာမဟုတ်ပဲဒီပါမလို့လို့ဘယ်လိုပြောရမလဲကြာအဲ့တော့ဒီသူပြီးတွတ်တာတွေရတော့ရင်ဒါပြောနေကြတာလို့ဘယ်လိုပြောရမလဲကြာနော်အဲ့တော့ကျုပ်မသိဘုရားနဲ့ဆက်လင်းလို့လည်းပဲကျုပ်တို့ကမသိတာတရားနဲ့ဆက်လင်းလို့လည်းမသိတာဆိုတော့ကျုပ်တို့ကနောက်ကနေပြီးတော့ရှေ့ကနွားသွားလို့ရှိရင်နောက်ကနွားတွေတခါတည်းကုတ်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 နဲ့နောက်ကလိုက်နေတယ်လို့မျိုးပဲဘာမှကျုပ်တို့မသိကျုပ်တို့ကလည်းဘုရားဘာသာကိုဘာမှမသိဘူးလို့ပြောရမယ်အဲ့လိုဘာမှမသိပဲနဲ့လိုက်နေတော့အကျိုးကြမှာမျောဝိုးတို့တော့လည်းဘယ်ရပါမလို့ပေါ့ကိုမဟုတ်ပတ္တိကြီးကတ်တာမှမဟုတ်တာဟုတ်ကိုဟုတ်ယောဂိပတ္တိမကြီးကတ်တာပဲနဲ့အကျိုးလုံးကျင်တယ်လို့ဆိုတော့ဘယ်ရပါမလို့ပေါ့အဲ့တော့ဘုရားဘာသာကျင်းတွေကတော့ပေးရမယ်အခုနပြောခဲ့တဲ့လူမှုရေး၅ဒိန်းလောက်ရဲ့စောင့်ဝတ်နေလေးကိုအခုပမာဏပြမှာဆိုတော့လူမှုရေးတန်း50လောက်ရှိတယ်ပေါ့နော်တန်း50လောက်ထဲမှာတော့ဘုရားဘာသာကတော့အဲတန်30လောက်ပဲဖြစ်မလားပေါ့နော်တန်30လောက်ဆိုရှိမယ်ဒီမှာဗုဒ္ဓဘာသာဥည်တန်30လောက်ပေါ့ကျန်နေတန်20လောက်ကတော့ဗုဒ္ဓဘာသာမဟုတ်တဲ့သူတွေလို့ထားလိုက်ပါတော့ခေယံတို့မူစလင်တို့ဟိန္ဒူတို့နတ်ကျော်တို့ပေါ့နော်အဲ့တော့အများဆုံးဗုဒ္ဓဘာသာသူတွေတန်30လောက်ကနေပြီးတော့ဟောဒီ9ဒိန်းလောက်ဝင်မှထမ်းနေရတယ်ပေါ့အဲ့ဒီတန်30လောက်ထဲမှာလည်းပဲအဖိုးကြီးတွေလည်းဘွားကြီးတွေလည်းမလုံနိုင်တဲ့သူတွေလည်းပါသေးတယ်ဒီကမှာကလေးတဲ့နယ်လေးပဲအများပြပါမယ်အဲ့လိုဆိုတော့လုံနိုင်ကြနေတဲ့သူကတော့အဲ15တန်းလောက်ပဲများဖြစ်မလားပေါ့နော်အဲ့ဒီ15တန်းလောက်ကဟောဒီ9ဒိန်းဝန်ကိုထမ်းနေရတယ်လို့ဘယ်လိုပြောရမှာပါနော်
ไอ้หลุดท่านเนี่ยတော့เนเน่တော့วนแตกล่ะดิวนพี่ล่ะดิบ่วนแตกล่ะแล้ววนพี่ล่ะดิแม้คือว่าแต่มันไม่ดีหรอกจนๆป้าๆหลุดบาย่าหลุดเลยยามันไม่ดีบาไม่ย่าหลุดแล้วไม่ยามันไม่ดีบาตုံหลุดแล้วตုံมันไม่ดีบาไม่ตုံหลุดแล้วไม่ตုံมันไม่ดีไอ้หลุดတော့พุทธบาตาฮะเด้ปิสสารานี่တော့ปิสสารเนี่ยไปกันล่ะอโจชิวาจ้ะတော့ยัดชิล่ะแน่บาเด้အဲ့ဒါတော့ပြင်အဲ့ဒါလို့မဖြစ်ရလေအောင်ပေါ့ပြောပေးပါလို့ဆိုတာမျိုးကျွတ်လို့ပြောတယ်။အဲ့ဒီထဲမှာနောက်ပါပြောတယ်လေလို့ဆိုတော့အဲ့ဒီလိုဘုရားကိုသိပြီးပွဲတယ်လို့ဆိုတဲ့စကားလဲရှင်းခါရှိပါတယ်တဲ့။တရားကိုမိဋ္ဌကကပွဲတယ်လို့ဆိုတဲ့ရှင်းရစကားလဲရှိပါတယ်တဲ့။တဏှာကိုကြတော့ဘုံကြီးကပွဲတယ်ဆိုတဲ့ရှင်းစကားလဲရှိပါတယ်တဲ့။အဲ့ဒါတွေကဘယ်လိုတုံးလို့အဲ့ဒါလိုလဲပြောပါ။ပြီးတော့လည်းပဲအဲ့ဒီဘုရားယုံကြည်တော်ဆိုတာတွေဟာတဲ့။ဘုရားမရှိတဲ့နောက်နေ့တွေကိုလင်းခါရကြာမှပဲစပေါ်တယ်လို့ဆိုတယ်ကြာမှုပါတယ်တဲ့ဒါပြောတယ်တကယ်အဲ့လိုလဲကျွတ်လို့လဲဖတ်ရဖတ်ရဘူးပါတယ်တရားရဲ့ရုပ်ပုံရုပ်တုဆိုတာတရားမရှိတဲ့နောက်ကိုရှိခဲ့တာမဟုတ်ပါဘူးလို့ပြောတာတရားမရှိတဲ့နောက်နှစ်ပေါင်းလင်းခါရကြာမှပဲအိန္ဒိယမှာကြောက်ဖြစ်တဲ့အတ္တပညာတွေဟာကိုယ်ဂရိဘတ်ပြန်နေပြီးတော့ဆင်းသက်လာတဲ့ပုံရှိပါတယ်นิพพาน900ဆိုတော့လေนิพพาน100လောက်ကလေးကတိတိမတော်ကဖြစ်ဂရိကိုဂရိနိုင်ငံသာသနာပြုစေလို့လို့သာသနာပြုဘုံကြီးကြွသွားတယ်ကြွသွားတော့ဟိုမှာကြတော့ဗုဒ္ဓသာသနာနဲ့ဘုဘကဂရိရဲ့ရည်ရွယ်မှုနဲ့ဂရိရည်ရွယ်မှုကိုဗုဒ္ဓသာသနာနိုင်တဲ့ပုံမပေါက်ဘူးဂရိရည်ရွယ်မှုကပဲဗုဒ္ဓသာသနာကိုနိုင်သွားဖို့ပေါက်တယ်ကြရင်ပါဗုဒ္ဓဘာသာအမှားဒါဒီကနေ့မတွေ့ရမတွေ့ရပါနဲ့သူ့တီတော့တော့လေအတန်ရံတော့သူ့တီတဲ့ပုံရှိတယ်ကြရိရတော့သူကရုပ်တုထူးတဲ့လက်ကအသိရှိရဆိုတော့ဥပမာသူကလေးကြီးရုပ်ကြီးဒီလေးကြီးရှိတယ်အဲဒီလိုပဲတခြားတခြားပြည်နာပြောင်းတို့ဘာလို့ဆိုင်လဲပဲကြောက်ရှင်းသူ့ကြောက်သူ့ရုပ်ကြီးရှိတယ်အဲ့တော့ဗုဒ္ဓဘာသာရုပ်တုလည်းပဲရှိမှာပေါ့လို့ဘယ်လိုပြောရမှာပေါ့အဲ့ဒီကြရိရနေပြီးတော့ဗုဒ္ဓဘာသာခေယုခေယဗုဒ္ဓဘာသာလေးอ่ะအဗုဒ္ဓယုတ်တုကိုတွေ့တဲ့အခါမှာတော့ဗုဒ္ဓယုတ်တုရဲ့တော့ဟုတ်ပါမလားပေါ့ဗုဒ္ဓကဲဆိုတော့သူတော်ကျေတူရဲ့ရင်ဘူးတဲ့ယုတ်တုကိုမှတ်မိတွေ့တဲ့အခါကျတော့ဗုဒ္ဓကောင်းမွန်မှလည်းသရုံကြီးလိုကပါနေတာပေါ့နော်အဲ့တော့လေဝိညာဉ်လည်းတုတ်တုတ်ကြီးနဲ့ပေါ့နော်ဆရာယုတ်တုဆိုတာလေဝိညာဉ်လည်းတုတ်တုတ်ကြီးနဲ့ဆိုတော့လေဝိတုတ်တုတ်ကြီးကဂရိရရဲ့ဒါကြောက်စီရဲ့အချိုးလို့သူပြောမှာပေါ့ဗျာနော်အဲ့တော့အဲ့ဒီကစတာတော့ပြီးကြတယ်ပေါ့အဲ့လိုမျိုးနဲ့ပဲကျုပ်တို့ဒီမှာပြင်အိန္ဒိယကြီးကြီးရုပ်တုတွေရောက်လာတော့ဒါဗုဒ္ဓရုပ်တုတွေဆိုတော့လည်းမျက်နှိုးကြတာပေါ့ဗျာအဲ့လိုကနေပြီးတစ်ဆင့်တစ်ဆင့်ပြန်ပွားပြီးသွားလိုက်တာဂျပန်ရောက်တော့ဂျပန်ရုပ်တုဒေယုရောက်တော့ဒေယုရုပ်တုဗမာပြည်ရောက်တော့လည်းဗမာပြည်ရုပ်တုကလားပြည်ရောက်တော့ကလားပြည်ရုပ်တုဒီဟိုမှာရှိတော့လည်းဒီဟိုရုပ်တုအဲ့လိုမျိုးလို့ရုပ်တုတွေအင်ဒိုနီးရှားတွေလို့အာဖဂန်တွေစံတွေလို့ဆိုရုပ်တုတွေမျိုးမျိုးရှိတော့တာပေါ့လို့ဒီလိုပြောရမှာကျွန်တော်တွေကတော်များလာပြီနော်သာသနာနှစ်230လောက်ပါဒီသင်္ခါရဏပြင်တဲ့အခါမှာတတိယသင်္ခါရဏပြင်တဲ့အခါမှာဘုရားရဲ့တရားကိုအနိုင်ယူပြီးတကလားဘုရားတရားမဟုတ်တဲ့ပရမတ္ထသစ္စာတရားဘုရားရဲ့တရားကအရိယသစ္စာတရားနော်ဘုရားရဲ့အရိယသစ္စာတရားကိုကျော်လွန်ပြီးတကလားပရမတ္ထသစ္စာတရားဒီသာသနာတော်ရဲ့တရားနေရာကိုယူပြီးတော့သာသနာတော်ရဲ့တရားဗရမတ္ထသစ္စာတရားပဲလို့ပြညာနိုင်ခဲ့တယ်။ဒါတတိယတရားကပါ။အဲဒီလိုပြညာတော့ဘုရားတရားနောက်ပေါက်ကြပြီ။ဗရမတ္ထသစ္စာတရားကသာသနာတော်တရားတာဝန်ကိုသူယူလိုက်တယ်။အဲဒီလိုယူလိုက်ပြီလို့ဆိုကြတဲ့ကသာသနာတော်ကတော့အဲဒီမှာငုတ်ခဲ့ကြောက်ခဲ့ပြီလို့သူပြောမှာပေါ့။ဒါလေးလည်းပဲနှစ်သက်ကြီးလေးလည်းပဲစိတ်ထဲမှာမှတ်မှတ်သားသားလေးနဲ့မှတ်ထားခြင်းနဲ့ဆိုရင်အဲ့ဒီတတိယတင်နိုင်တာသာသနာ235မှာပါဗျာသာသနာ235ဆိုတာဘယ်တော့မှမကြသေးဘူးနော်ဘုရားပြည်ပြီးတာနှစ်ပေါင်း235နှစ်ပဲရှိသေးတယ်အဲ့ဒီတင်နိုင်တာမှာအရိယသစ္စာဆိုတာငုတ်သွားပြီအရိယသစ္စာဆိုတာပျောက်သွားပြီအဲ့ဒီတင်နိုင်တာမှာပရမတ္ထသစ္စာဟာခြေတိုင်းရောက်သွားပြီသာသနာတော်ရဲ့သစ္စာဟာပရမတ္ထသစ္စာဖြစ်သွားပြီအဲ့ဒီနောက်ရောက်တဲ့အခါကျဘယ်တော့ဒီဖြစ်သွားတယ်လဲဆိုရင်အထာတရာဆရာကြီးအောင်ပိပိသကပြောတယ်ဘယ်လိုပိပိသကပြောလဲဆိုတော့ဒုဝေသစ္စာတိအခါတိသံဃုတ်တော်ဝရတံဝရောဆိုတယ်အဲ့လိုတဲ့ကားရဲ့သစ္စာနှစ်ပါးပဲရှိတယ်လို့ရသော်ဘုရားဟောခဲ့တယ်ဟ
โอ้ไอ้กาถาပြောเลยนะอนาคราจะยืนก่อนนิสันนะบาบาบาลงก็คือตมุไดปรมัตถิสาตมุไดตมุนี่จิตตาละก้อปรมัตถิสาปรมัตถะจิตตาละก้อบ่ตติยานุบาลัพพีเนี่ยตติยาဖြစ်တဲ့อริยจิตตาဆိုတာอนุบาลัพพีမရကောင်းဘူးဟုတ်ဒီတည်းကဒီဘုရားတော်လည်းခဲ့ကကြားတယ်ခင်ဗျအရိယသစ္စာကပြောက်အဲ့တော့ဘယ်တော့မှပြောက်ခဲ့တာလို့သာသနာနှစ်230ကနေပြောက်ဖြောက်ခဲ့အဲ့တော့သစ္စာနှစ်ပါးပဲပြောတယ်ပရမတ္ထသစ္စာတစ်ပါးသမုဒိသစ္စာတစ်ပါးဒါပဲပြောတယ်ဒီနှစ်ပါးပဲနဲ့ကဘုရားဟောခဲ့တယ်ခင်ဗျအရိယသစ္စာဆိုတာတတိယသစ္စာဆိုတာမရှိဘူးတတိယဖြောက်သစ္စာမရှိဘူးလေအခုကျုပ်တို့လည်းတက်မှာရောက်တဲ့အခါကျတော့အရိယသစ္စာလို့ဆိုရင်တတိယသစ္စာကိုခေါ်နေရတာနော်တတိယသစ္စာဟာပရမတ္ထသစ္စာလည်းမဟုတ်ဘူးတတိယသစ္စာဟာသမုဒိသစ္စာလည်းမဟုတ်ဘူးဟောတတိယသစ္စာဟာအရိယသစ္စာအရိယသစ္စာဆိုတာပရမတ္ထသစ္စာလည်းမဟုတ်ဘူးသမုဒိသစ္စာလည်းမဟုတ်ဘူးအဲဒီလိုသမုဒိသစ္စာလည်းမဟုတ်ပရမတ္ထသစ္စာလည်းမဟုတ်တဲ့ဘုရားတဲ့တတိယမြောက်သစ္စာပေါ့ဒီသစ္စာကိုကျုပ်တို့ကခေါ်နေရအဲအတ္တကရာကြာတော့ရေရေပြင်းပြင်းကြီးကိုပြောနေပြီးပြောခဲ့တယ်ဗျာတတိယအနုပါလဝတိတတိယတတိယမြောက်ဖြစ်တဲ့အရိယသစ္စာကိုအနုပါလဝတိမရအပ်ဘူးမရကောင်းဘူးမရနိုင်ဘူးလို့ဟောဒီလိုမျိုးလို့ပြောခဲ့တယ်ဗျာအဲ့တော့ပြောမစေရင်ဒီလိုမျိုးလို့အရိယသစ္စာတရားမြတ်စွာဘုရားတရားပြောက်ပြီဆိုတော့မြတ်စွာဘုရားသစ္စာတရားသာပြောက်တာမြတ်စွာဘုရားရဲ့တရားသာပြောက်တာဘုရားယုတ်တုတွေကတော့နောက်ညနေရလောက်ပြီပေါ်ပြီရယုတ်တူတွေပေါ်နေတယ်တကယ်မြတ်စွာဘုရားကျွတ်လို့ပြီဘယ်လိုလုပ်ပေါက်ပါလဲဗျာကြောက်ခဲပေါက်လာရင်တော့အကုန်ကွဲကုန်ပါဘောနော်အဲ့လိုပဲစိတ်သားတွေကလည်းဘယ်လိုလုပ်ပေါက်ပါလဲဗျာနော်ရေးတွေကြီးဆိုပြီးကလာကြတဲ့ခါလဲအစိုးရတွေကြွလာရင်ပြန်ပေါက်ပေါက်ပေါက်လေပေါ့နော်အဲ့တော့အဲ့ဒါလဲခရီးနဲ့စက်လင်းလို့လူတွေခယူးမဆိုင်ကြဘူးကိုအပေါ်လင်းလုံးသက်တွေတက်ခါရပဲလို့ပြောတော့ဘယ်လိုပြောနေလဲသူတို့ဘုရားကြီးရင်ပေါက်တယ်လို့ဆိုတာပြောတာနေစပြီးတော့ပေါ့ဗျာကျုပ်တို့ဘုန်းကြီးရပါလေဒီကကျေဘယ်လိုလဲဒေါ်သိတဲ့ lain ပေါ့နော်အမဲတို့ရိကဘုရားလေးရေမောက်တယ်ဆိုပြီးတော့သူလည်းပဲလျှောက်သေးတာသူလည်းလည်းလွတ်ကြဘုရားကောင်းကိုကျိုးတော်ပါလေရောပြောသူတို့ကတော့ဗျာသူဘုန်းကြီးဥက္ကရာကြီးလိုက်ပြီးပြောပါတယ်နော်အဲ့လိုပေါ့သူတို့ကတော့ဘုရားကိုဂရုစိုက်ရအစတုန်းကကိုယ်ဝယ်ပဲဘုရားဆိုရင်ဘယ်မှကြံကောင်းမကြံအကုန်လန်တော့ကြည့်ရမှာပေါ့အခုမကြည့်ဘူးသူတို့ဆရာဘုရားပြရမယ်ဘုရားဆိုရဆိုတာအဲ့ဒီထားရတဲ့သဘောဗျအဲ့တော့ရေသူများရင်မောက်တယ်ဆိုတော့ကိုဘုရားဒီကကြည့်တော့ဒီကကြည့်ရင်လည်းမောက်နေရမှာကိုရှင်းပါလားအဲ့တော့ဟုတ်တယ်သူတို့ဘုရားလေးရင်မောက်တယ်ဆိုတာမျိုးလို့ဖြစ်တော့တာဗျအဲ့ဒါတော့ကျွတ်လို့ဘုရားဘာသာတွေဗုဒ္ဓဘုရားကိုကိုယ်ပဲခုနဲ့စက်လင်းလို့အမှုဝင်မှာပဲဘလောက်နိုင်လဲသူတို့ကတော့ပြည့်စက်ကဘလောက်နိုင်လဲလို့ဒီလိုဆိုတာပေါ့နော်အဲ့တော့ဘုရားကိုပြည်ပြီးပွဲတယ်လို့ဆိုတာမျိုးပါပြောရပါလေ။ဘုရားကိုသိပြီးွယ်လို့သိပြီးပဲသူတို့ရှိခိုးမယ်။ယုတ်တုပဲသူတို့ရှိခိုးမယ်။ဘာလို့သိပြီးလို့ယုတ်တုလို့ဆိုတာတွေကဘာလဲလို့ဆိုတော့သူ့အထင်အမှတ်တွေကိုဥဒိဋ္ဌတွေကိုဗျာ။ဥဒိဋ္ဌလို့ဆိုတဲ့ပါဠိတွေကဗမာပြည်တွေတော့ယီမတ်ပြီးတော့လောက်ထားတဲ့ဟာတွေပေါ့။သိပြီးလို့လည်းဘုရားကိုယီမတ်ပြီးကြလား။ဘုရားအထင်မှကြောက်တယ်ပေါ့သိပြရတော့။ဘုရားအထင်မှယုတ်တုပေါ့။အဲတော့အထင်မှဖြစ်တဲ့အတွက်ယုတ်တုကလည်းဒီဥဒိဋ္ဌပဲ။အဲ့ဒီရလည်းပဲဥဒိဋ္ဌပဲပေါ့အဲ့တော့ဥဒိဋ္ဌတွေပေါ့ဒါဥဒိဋ္ဌတွေကိုယီမတ်ချက်တွေပေါ့ယီမတ်ချက်တွေလို့ဆိုတော့ယီမတ်ချက်တွေဆိုတာအဲ့ဒီယီမတ်ရတဲ့ပုံကိုသိယီမတ်အဲ့ဒီယီမတ်ချက်ကအိမ့်လေရှိတာဥပမာအခုနားနေကြောင်းနေတော့ရှိတဲ့ကလေးလေးမန္တလေးနန်းနေနဲ့ကြောက်တယ်လို့ခေါ်သွားကြွာလာလွတ်လိုက်ရေးကြောက်တယ်ဒါကြီးကဘာကြီးလို့ခေရဒါကြီးကဘာကြီးလို့ဘာတယ်မေးပါပေါ့ဒါလွတ်လိုက်ရေးကြောက်တိုင်းပေါ့သူလွတ်လိုက်ရေးကြောက်တိုင်းလာပြီးတော့ဘာမှမသိမှာမဟုတ်ဘူးတကယ်တော့ तू လွတ်လိုက်ရေးဆိုတာမှသိမှသိတာမှမဟုတ်တာဟုတ်အဲလွတ်လိုက်ရေးဆိုတာသိမှသိတဲ့အခါကျတော့လွတ်လိုက်ရေးဆိုတာလည်းမသိဘူးအဲလွတ်လိုက်ရေးကြောက်တိုင်းဆိုတာလည်းဒါဟာလွတ်လိုက်ရေးကြောက်တိုင်းကြီးတယ်လို့သူဒါပဲမှတ်တယ်လွတ်လိုက်ရေးသူမသိဘူးဟိုလွတ်လိုက်ရေးကိုတကယ်တိုက်ခဲ့ရတဲ့သူတွေကတော့ဒီလွတ်လိုက်ရေးကြောက်တိုင်းကြီးမြင်လိုက်တဲ့ပြင်မဲ့တို့လွတ်လိုက်ရေးကိုဘယ်လိုပြင်ပန်းခြင်းရဲ့ကောင်နဲ့တို့ထောင်ရပြီးတော့လာခဲ့ရတာဆိုတာမျိုးလို့တို့လွတ်လိုက်ရေးကိုထီကြပြီးအောင်းမိတ်မှာပေါ့အဲဒီလိုအောင်းမိတ်နိုင်အောင်အတွက်အောင်းမိတ်ရေခြင်းလို့အဲဒီပုံစံတွေကနေအဲဒီကြောက်တိုင်ကြီးတည်ထားရတာတည်ထားရတယ်ဆိုတော့နောက်ကလူတွေလွတ်လိုက်ရေးပြီးတော့တာမဟုတ်ဘူးဆိုတော့ဒီကြောက်တိုင်လည်းဘာမှတိတ်မရှိတော့ဘူးလို့ပြောရမှာပါနော်
เอ๊ะนอกตะไม้ไล่กินในตุ๋ยเสร็จแล้วเจ้าได้เนี่ยไม่เปี่ยวไม่เปี่ยวที่นี่มามาชื่อนี่ล่ะဖြစ်တယ်အတွက်ဘယ်တော့ကဒုစုလိုက်ရတာဆိုတာမျိုးပေါ်ဝရအတွက်အမှတ်တကြီးကဟောတာကြီးရှိတယ်ဆိုတာမျိုးနဲ့ဒါတမိုင်းဖြာလေးအတွက်ပဲရှိတော့ဒီနေ့လူလေးတွေအတွက်ကတော့ဘာမှမသိဘူးဘယ်လိုပြောလို့ပြောရအောင်အဲဘုံကျောင်းခန်းရဲ့ကျေးဟုတ်ကြည့်တွေ့တယ်ဆိုလည်းဒီတိုင်းပဲဒါကြီးကဘာကြီးကြီးတော့ခေရတဘုံကျောင်းခန်းနဲ့ွားတယ်ဘုံကျောင်းခန်းဆိုတာဘာလို့ဘုံကျောင်းဆိုတာဘာလို့လဲမေးရမှာသူဘာမှမသိဘူးလို့ပြောကြတယ်ပေါ့နော်အဲ့တော့ဘုရားကံဆိုတာပြီးတော့လဲဘုရားကဘယ်လိုကျေးဇူးများလို့သူတို့ကနေဒီလိုယုံကြည်ထားတာတော့ဘာမှသိမှာမဟုတ်ဘူးဒီတည်းမှာလောက်အောင်ဆိုပြီးတော့လုပ်တာဒီမှာပဲလို့ဒီလိုပဲတင်မှာပဲအဲ့တော့သူတို့တွေကတရားကပြောက်ခဲ့တော့ဒီ230လောက်ကတရားကိုအချောက်ခံခဲ့ရတော့အဲ့တရားပြောက်တာပေါ်မှာနေပြီးကြလားတရားလည်းသူတို့ကမသိတော့ဘူးတရားပြောက်တာဘုရားမသိတော့ပေမဲ့လို့လည်းပဲစီစီတွေကိုသူတို့ကရှင်းခိုးနေကြအဲ့လိုပဲကျုပ်တို့ရဲ့ဒီသင်္တူတွေကိုလည်းရှင်းခိုးနေကြစီရီကမှားတာလည်းမဟုတ်ဘူးဘယ်ပုံကံနဲ့တည်ထားတာစီရီကမမှားဘူးကြောက်တယ်ဆိုတာကိုယ်တိုင်ကလို့တည်မှာပေါ့အဲ့လိုယုတ်တုဆိုလည်းကိုတို့ရည်သလိုထူမှာပေါ့မမှားဘူးယုတ်တုတော်ရရလည်းအလကားယုတ်တွေမဟုတ်ဘူးစီရီတော်ရရလည်းအလကားစီရီတွေမဟုတ်ဘူးဘုရားထိတ်မှယုတ်တုဘုရားထိတ်မှစီရီတွေပဲဒါပေမဲ့ဘာဖြစ်လဲမမှားတဲ့ယုတ်တုနဲ့စီရီကိုကိုယ်ဝယ်ကြတဲ့ကျုပ်တို့ရဲ့ခေါင်းနေရတော့ဘုရားမသိကျုပ်တို့ရဲ့ခေါင်းနေရတော့ဘုရားမသိတော့ဘူးလို့တော့အဲ့ဒီဘုရားမသိတော့တာဖြစ်တဲ့အတွက်ဘယ်ကမှမဘုရားကြီးသိနေတာဖြစ်တဲ့အတွက်စီရီကိုလည်းပဲကိုးဝဲတာလည်းမမှန်တော့ဘူးကျုပ်တို့ကိုးဝဲတာလည်းမမှန်တော့ဘူးလို့ပြောရအောင်ကျုပ်တို့ကမှားတာမဟုတ်ဘူးစီရီကမှားတာမဟုတ်ဘူးကျုပ်တို့ခေါင်းနေရဘုရားအကြီးကမှားတယ်ကျုပ်တို့ခေါင်းနေရဘုရားအကြီးကဘယ်လိုမှားတော့လို့ဆိုတော့အဲ230လောက်ကသာသနာပြောက်ပြီးတော့ဘုရားရဲ့တရားပြောက်ပြီးသွားတော့ဘယ်လိုပြောက်တာပေါ်မှာပြီးပြီးတော့ဘာဖြစ်တယ်လဲဆိုတော့အေးဒုဘုရားကဣတိကျင်းတဲ့ကဘာတသိမ့်ပါရမီဖြည့်ကြရတာအဲ့လိုဖြည့်ပြီးမှဒုဘုရားဒီဘက်ဘောကမွေးလာပြီးဘုရားဖြစ်တာဟောဘုရားအဲ့လိုမျိုးလို့ပြောတယ်လို့ဖြစ်သွားပြီတကယ်ဘုရားရဲ့တရားလဲကိုရှာကြည့်လိုက်ရင်တော့ဘုရားကတော့ဖြည့်ဘောကဖြစ်တယ်လို့ဆိုတာမျိုးတော့မယူရဘူးတဲ့ဖြည့်ဘောကမဖြစ်ဘူးလို့ဆိုတဲ့တရားမျိုးတော့မယူရဘူးလို့ဆိုတဲ့အခါကျတော့ဘုရားရဲ့တရားတော်နဲ့ဘုရားရဲ့ဘဝတရားဖို့ချက်နဲ့ကလွဲဘုရားရဲ့ဘဝတရားဖို့ချက်ကလွဲနေပြီမလို့လည်းလူတွေကတရားအရင်သိတာမဟုတ်ဘူးဘုရားအရင်သိတာအဲ့ဒီတရားဖို့ချက်ဘုရားပဲသိရကြတယ်ဘုရားလည်းလွဲနေနေအဲ့ဘုရားလွဲနေတဲ့အခါကျတော့ဘုရားကိုသိပြီးွယ်တယ်ဆိုပြီးဒီနေ့တော့သိပြီးလေးကိုရှင်းဖို့နေတဲ့အခါကျသိပြီးွယ်လို့ဖြစ်တော့တာလို့ဘယ်လိုပြောရမှာပေါ့ဒါကြောင့်ကျုပ်ရဲ့အောင်းမိတယ်ကျေကောဘုရားတို့တနေ့တနေ့ရှင်းခိုးကြတဲ့သူတွေဟာထောင်ကနန်းတောင်းကနန်းသိဒ္ဓနာဖြစ်ပါလို့အဲ့ဒီရှင်းခိုးနေတဲ့သူတွေကိုငါပြင်မှတ်တမ်းယူရှင်ပါတယ်လို့ယူမဲ့မှတ်တမ်းကလည်းဘယ်လိုလဲလို့ဆိုရင်ခမည်းဘုရားရှင်းခိုးတဲ့အချိန်မှာခမည်းစိတ်ဘယ်နှမှာရှိတော့အဲ့ဒါလေးကိုစာလေးတစ်ကြောင်းရေးပေးခဲ့ပါလို့ဒါကြောင့်ကိုရှင်းခိုးနေတာလည်းကိုယ့်စိတ်ဘယ်နှရှိတော့လို့ဆိုတာအမှန်တိုင်းပြောရရင်သိမှာပေါ့အမှန်တိုင်းမပြောရင်တော့မကြည့်ဘူးပေါ့နော်။နောက်ပေါင်းပြောရင်တော့ဒီမျိုးဖြစ်မှာပေါ့။အမှန်တိုင်းပြောလို့ရှိရင်ခင်ဗျားဘုရားရှိခိုးနေတော့မှခင်ဗျားစိတ်ကဘယ်မှာရှိတော့။ခင်ဗျားစိတ်ကဘုရားရှိခိုးနေတော့မှဘုရားရှိခိုးစာထဲမှာရှိနေသလား။သို့မဟုတ်တခြားကိုယ့်ရင်ကိုယ်ရာပဲတခြားလည်းအိမ်မှာကြံနေတဲ့ကြည့်ကြည့်လို့ပါလို့ဒါပဲရှိနေသလား။သို့မဟုတ်ဒီသေးသေးကြီးကြီးကိုပဲခင်ဗျားစိတ်ရှိနေသလား။သို့မဟုတ်ဒီသေးသေးကြီးကိုအထိတ်မှလုပ်ပြီးတဲပါတယ်လို့ဆိုတဲ့ဘုရားကိုပဲဒီမှနေလာဒီပါဘုရားသိသလားဟုတ်ပြီဘုရားကြီးကိုဒီမှမိနေပါတဲ့ခေတ်ကတော်တော်မင်းနဲ့တူကြတယ်အဲ့ဒီတော်တော်မင်းနဲ့တာခင်ဗျားဘုရားကိုဘယ်လိုဒီမှနဲ့လဲပြောတာဘုရားကိုခင်ဗျားဘယ်လိုသိနေတယ်လဲအဲ့ဒါတွေနဲ့ဘုရားကြွယ်ဟုတ်ပါအဲ့တော့ဒီလိုဘုရားကိုတနည်း1000ကျစ်ခိုးရင်1000လွယ်လောက်ပြောမလို့1000ကျစ်ခိုးနေပြီဒီခိုးနေလို့1000ကဘုရားကြီးကိုသိမရောက်ကြရသူဘုရားရှင်ခိုးတဲ့စိတ်ကဘုရားကြီးကိုမရောက်ကြရဘူးလို့သူတို့ပြောရတယ်။အဲဒီတော့အဲလိုမျိုးလို့ဘုရားကိုရှင်ခိုးကြတယ်ဆိုတာလည်းပဲပြောမစင်တော့တောင်းကြည့်ယုံတော့လုံးကြတဲ့သဘောပေါ့ဗုဒ္ဓဘာသာရဲ့ဒီနာရလက္ခဏာရကလေးသိယုံတော့လုံးတဲ့သဘောအဲလိုလုံးတာဖြစ်တဲ့အတွက်ဝိဇ္ဇာတန်းကြီးလောက်ပဲလုံးတာလို့သူတို့ပြောရတယ်။ဝိဇ္ဇာတန်းကြီးလောက်ပဲလုံးတာလို့ဆိုတော့ဒါမကောင်းဘူးလားဝတ်တော်ကြီးမှပဲတန်းတော်ကြီးမှပဲမကောင်းလားလို့ဆိုတော့ကောင်းတယ်လို့တော့ရှိတယ်ဒါပေမဲ့ဝိဉ္ဇဉ်တန်းကြီးဆိုတာကတော့သူစိတ်မပါဘူးလို့ဒီလိုဆိုတာ
တကယ်သိမပါပဲနဲ့ဘုရားရှိခိုးတော့လေဘုရားရှိခိုးတဲ့အကျိုးဆိုတာလေဘယ်ရပါမတော့လို့ပြောမှာပေါ့တကယ်သိပါနေဘုရားကိုသွားချစ်ခိုးမနေပြီမဲ့လို့လေဘုရားပြောတဲ့အတိုင်းကြီးလိုက်နေနေပြီဆိုတဲ့ကအကျိုးတွေကတော့အနန္တရတော့မှာပေါ့ခုဘုရားပြောတဲ့အတိုင်းလိုက်နေတာမဟုတ်ဘုရားရှိခိုးနေတယ်ဆိုတော့ဘုရားတိုင်းကြီးရှိခိုးနေတာဘသူရှိခိုးနေရမျိုးလဲလို့ပြင်ကျုပ်တို့ငယ်ငယ်ရှိခိုးနေတာမျိုးလို့ပြောရမှာကျုပ်တို့ငယ်ငယ်ဘုရားရှိခိုးရတဲ့အချိန်ကြီးအများကြီးပဲအဲ့တော့ရှိခိုးနေတိုင်းတော့ရှိခိုးရတာဘုရားတိုင်းကြီးပဲရှိခိုးတာဘုရားတိုင်းကြီးပဲရှိခိုးတယ်ဆိုတော့ဘုရားကြီးကျုပ်တို့သိမ့်ရှိတခါမှဘုရားကြီးကိုရအောင်ကျုပ်စိတ်မဟုတ်ဘူးအဲ့ကြောင့်မလို့ဘုရားတိုင်းကြီးရှိခိုးရဲ့လို့ဘယ်လိုပဲပြောရမှာပေါ့နော်အဲ့တော့ကျုပ်တို့တည်းလည်းလူတွေမပူတော့ပါဘူးသူလည်းဝိညာဉ်တိုင်းလေးပဲရှိခိုးမှာပါပဲသူကတော့ guide တွေ site တွေကြာနေရင်တော့ကျုပ်တို့လည်းပူကြကြည့်ကြမှာပေါ့ဩတခါတခါဆိုရင်ဘုရားရှိခိုးတာကြားရတယ်မနေ့ကတော့ဒုက္ခတော့မှာအိမ်ကြီးကနေပြီးဘုန်းကြီးပြောက်ရှိခိုးတာကျတော့ဩဃာဒဩဃာဒဩဃာဒလို့မယ်စိတ်ကိုဟန်ပါတာတော့ဒါတော်တော်ကို guide ဆိုင်ပါတာပေါ့စိတ်ပါလက်ပါကြီးကိုရှိခိုးနေတာလို့သင်ပြကြကြီးပေါ့မသိမှန်ပါဘူးသူတည်းအဲ့ယူဘယ်ဘုရားဒီမှာမပြောဘူးဘုရားသူလည်းတိလည်းမသိဘူးလို့ပြောပြောရမှာပေါ့နော်။ဘာလို့လဲဆိုတရားမှမသိတာဆိုတော့ဘုရားဘယ်လိုပြောတယ်လဲ။ तू မသိဘူး။ဘုရားဘာတွေလုပ်တယ်လဲ။ तू မသိဘူး။ဘုရားဘယ်လိုနေတယ်လဲ။ तू မသိဘူး။ဘုရားနေတာလည်းမသိဘူးဘုရားပြောတာလည်းမသိဘူးဘုရားလုပ်တာလည်းမသိဘူး။ဘုရား तू မသိဘူး။ဘာလို့ဘုရားပြောတာကိုမသိတာလဲဘုရားလုပ်တာကိုမသိတာလဲဘုရားနေတာကိုမသိတာလဲဆိုသူ့အလဲလမ်းကိုမသိဘူး။ဘုရားအလဲလမ်းနဲ့စကားပြောလိုက်ဘုရားအလဲလမ်းနဲ့အပြုမူတွေကိုပြုမူလောက်ကြတယ်။ဘုရားအလဲလမ်းနဲ့အနေတိုင်းတွေကိုနေတိုင်းလိုက်တယ်။ဒါလို့ဆိုတော့ဘုရားရဲ့အပြောဆိုအပြုမူအနေတိုင်းကိုဘာလို့မတူမသိဘူးဖြစ်မှာ။ဘာလို့လဲဆိုတော့သူ့ဘာအလဲလမ်းမသိတာဖြစ်တဲ့အတွက်ဘုရားပြောတာကိုသူမသိဘူး။ဘုရားဘယ်လိုပြောတယ်ဘယ်လိုလုပ်တယ်ဘယ်လိုနေတယ်ဆိုတာသူမသိဘူး။ဒီကြဲကဘုရားမသိဘူးလို့သူပြောမှာပေါ့နော်။ဘုရားကြီးကိုယ်တိုင်တွေ့နေတဲ့ဝက်ကလေးကိုတောင်ဘုရားအမင်းကားမသိဘူးလို့သူပြောတာပဲနော်။ဘာလို့လဲသူ့ဘတ်တရားမသိတာဆိုတော့ဘုရားရဲ့အလယ်လတ်လှုပ်ရှားချက်ကိုသူမသိဘူးကိုအဲ့တော့ဒီကနေကျုပ်တို့လူတွေကလည်းပဲတရားမသိတာဖြစ်တဲ့အတွက်ဘုရားမသိပါဘူးဘုရားမသိတော့သူတို့ကိုယ်ဝယ်မှုကဘယ်မှာဆုံးနေလဲဆိုသေဒီမှာထုံနေတယ်ဒါကြောင့်မလို့ဘုရားကိုသေဒီပွဲတယ်လို့ပြောတာပါလို့ဘယ်လိုပြောရမှာပေါ့ဗျာနောက်တရားကိုဘိက္ခာပွဲတယ်လို့ဆိုတာလေးလည်းပဲပြောအောင်တရားဘိက္ခာပွဲတယ်ဆိုတာတရားတင်တယ်တရားတင်တယ်ဆိုဘိဓိကတည်းကညတာပဲဗျဘိဓိကတရားအေဟုဘေတုတ္တရာဧကသမယံဘဂဝါတာဝတိယံ ਨੇ ဘယ်လိုပြောလဲဘဂဝါတာဝတိယဝိရတိအဲဒါတရားလားပေါ့အဲ့ဒါလေကျုပ်တို့ရဲ့အရိယသစ္စာကထာဆိုတဲ့စာအုပ်လေးထဲမှာဒါလေးတော်တော်ဝေဖန်ပြီးတော့ရေးမိတယ်ပေါ့ဗျာတကယ်တော့ဘိဓိကတရားတရားလို့ပြောဖို့မကောင်းဘူးပေါ့ဘာလို့ဘိက္ခာတိတရားမို့တရားလို့ပြောဖို့မကောင်းဘူးလို့ဆိုလို့ရှိတယ်။တရားဆိုတာကတကယ်လူတယောက်ကသိနေတဲ့အာဃာတည်းပြီးတော့နောက်ကသိဖို့အတွက်လိုအပ်တဲ့လူတယောက်ကိုတင်ကြားပေးနေတဲ့ဟောဒီလိုတရားရပါကွာဒီလိုတရားရပါကွာဆိုပြောသူချက်တွေကသာသိတရား။ तू ကဘက်တွေကိုလမ်းညွှန်နေတာ။ကိုယ်တစ်ဖက်ကိုလမ်းညွှန်နေတာတစ်ဖက်ကိုလမ်းတဲ့နဲ့သွားနေအောင်တဲ့လမ်းညွှန်နေတာ။တကယ်လို့ကိုယ်တစ်ဖက်ကစကားကိုမိတ္တဘာပฏิဝဒာနဲ့မပြောပဲနဲ့ပြောလို့ရှိရင်တော့အတ္တဤလပဒာနဲ့ပြောနေတယ်အတ္တဤလပဒာနဲ့ပြောနေတယ်ဆိုမိစရာလွန်နေတယ်ဟောသူတရားဥပ္ပဒေအားနဲ့ပြောမင်းအဲ့ဒါလွန်နေတယ်ကျော်မင်းဟာကလည်းလွန်ကြီးဖြစ်နေတယ်တကယ်လို့ကာမသုခံလိကံယောဂနဲ့ပြောနေတယ်အဲမိစရာယော့နေတယ်မိစရာနှင်းဟုတ်အဲ့ဒီလိုမျိုးလို့သူ့ကိုလမ်းညွှန်နေတယ်အဲ့ဒီလမ်းလာတာလည်းတရားညာညွန်ပြရခံရတဲ့လမ်းလာတာလည်းတရားဟိုအားရအဲ့လိုညွန်ပြရတဲ့ဟာတွေကမှတ်တမ်းမှတ်ရတယ်ဒီတကတရားအဲ့ဒီညွန်ပြခံရတဲ့ဟာတွေကမှတ်တမ်းမှတ်ရတယ်လို့ဆိုတော့ဒါကြောင့်ဘဂဝါတာဝတိယဝိရတိဒိဋ္ဌောတေဆိုပြီးတော့ဒီလိုမျိုးလို့ပြောတာပေါ့ရှင်းတကားရှင်းတကားဆိုတာအေဝမေတုတ္တဆိုတဲ့တကားနဲ့သိပြီလားပေါ့အေဝမေတုတ္တအေဝဒီတိုင်းဝေနာသူတံကြားဘူးပါတယ်ပေါ့။ငါကြားဘူးပါတယ်လို့ဆိုတဲ့စကားကိုသူပြန်ပြောမှာ။အဲဒါကြားဘူးပါတယ်လို့ဆိုတဲ့စကားပြန်ပြောတာရှင်းစကားပေါ့။ကျုပ်တို့မြင်ငယ်တော့ကျုပ်တို့အမေတို့ပြောတယ်။အမေရှင်းစကားပြောတော့မှလေ။ဟောကျုပ်တို့အမေတို့လည်းရှင်းစကားပြောတော့ဟိုးရှင်းရှင်းတော့ရတယ်။သူကတော့ဗမာလူစင်းတော့ဟိုးရှင်းရှင်းတော့ရတယ်ပြောတာပေါ့
อะพุทธะพิริกะนี่จ้ะเหรอเอวเมตุตังบาลีโหบอกน่ะบ่เนาะเอวเมตุตังคืองากิโลတော့จาผู้เด้บ่เอาล่ะจุตุเมโลแลตรุแลดีโลတော့จาผู้เด้ลูกสระอะนี่เชษฐกาบอกน่ะเว้ยโหชีชีทุกข์เด้ลูกสระดีโลတော့จาผู้เด้ลูกจะบอกน่ะมาเว้ยไอ้นี่ชีชีกะแลอลกาတော့บ่หุบป่าวบุตุตะတော့ย่าล่ะบ่อะกูแลเอวเมตุตังเนี่ยแลอลกาတော့บ่หุบป่าวบุตุตะတော့ย่าล่ะบ่ဒီကတည်းကတက်ပြီးလို့ဆိုလို့ရှိရဲ့ဒီပုဂ္ဂိုလ်ကိုတရားတွေတက်ပြီးလို့မမှတ်ပေးကြတယ်เนาะမြတ်စွာဘုရားဒီကတက်တဲ့သူကိုဘူတုဒ္ဒရပုဂ္ဂိုလ်လို့ပြောရတယ်။ဗါရဲ့လေတရားတော်မှာဘူတုဒ္ဒရဘူတုဒ္ဒရှိတယ်ဆိုပေါ့เนาะအဲ့ဒါကိုပြောတယ်ရတာဘာဟုတ်သစ္စာဝိဟာရဟုတ်ပြီเนาะဘူတုဒ္ဒရနေတဲ့သူဘာဟုတ်သစ္စာဘဟုလောဘုဒ္ဓကများတဲ့သူဒိဋ္ဌကတတ်တဲ့သူကိုဘာဟုတ်တစ္စဘဟုလောဘဟုလပုဂ္ဂိုလ်ပေါ့ဘဟုလဆိုတာများတာပြောတော့ပါပဲဘာဟုတ်တစ္စဆိုတာဘဟုဒ္ဓကိုပြောတော့ပါပဲဒိဋ္ဌကတတ်တဲ့သူကိုကျုပ်တို့မြတ်စွာဘုရားကဓမ္မဝိဟာရီလို့မပြောဘူးတရားနဲ့နေသူလို့မပြောဘူးဘယ်သူလို့ပြောတယ်လို့ဆိုတော့သူ့နာမည်ကြီးကားလေးပေးခဲ့တာဘာဟုတ်တစ္စဘဟုလောဘာဟုတ်တစ္စဘဟုလပုဂ္ဂိုလ်ဘုဒ္ဓတာကြားတဲ့ပုံပေါ်လို့စိတ္တရားတွေအများကြီးတတ်တဲ့သူဆိုတော့လည်းဘုဒ္ဓတာမကြားဘူးလားဗျာကြားပါတယ်ကြားတယ်ဗျာဒါကြောင့်မလို့ဘာဟုတ်တစ္စဘာဘုဒ္ဓတာဘုလားပုံပေါ်လို့ဒါလိုပြောတယ်ဗျာတချို့စာရိပုတ္တရအများကြီးရွတ်ဖတ်တယ်ကြာစာရိပုတ္တပြနိုင်တယ်ပေါ့ဗျာတချို့ကကြမ်းပြနိုင်တယ်ဥပါဟေတုဟေတုတာမြုပ်တကာနာဓမ္မနာတာတမုဒ္ဒရာမိစ္ဆာရူပနာဟေတုကိစေနာပြပြောတယ်ဒါရွတ်တာဖတ်တာဟုတ်လားမဟုတ်လားဟုတ်ပါပါဗျာအဲအဲ့လိုမျိုးလိုပုဂ္ဂိုလ်ဟာတရားတွေကိုထောက်နေတဲ့ပုဂ္ဂိုလ်လို့ဘယ်လိုများတော့ဘုရားမပြောဘူးကြာတရားတွေလုံနေတဲ့သူတို့မပြောဘူးဓမ္မဝိဟာရီလို့မပြောဘူးအဲ့ဒီပုဂ္ဂိုလ်ကဘာပြောလဲဆိုဘာဟုတ်ခုနကအဲသစ္စာယဘဟုလပုဂ္ဂိုလ်သစ္စာယတရဇေမှုတွေဘဟုလညာပြတဲ့ပုဂ္ဂိုလ်လို့သစ္စာယဘဟုလပုဂ္ဂိုလ်လို့ပြောတယ်ကြာအဲအဲ့လိုမျိုးလိုသာရိပုတ္တရကိုသင်္ချာပို့ချပေးနေတယ်။သင်္ချာပို့ချပေးနေတဲ့ပုဂ္ဂိုလ်ဆိုလို့ရှင်ကတော့ဘယ်လိုဆိုရင်တော့သူပြင်တရားတွေကိုသင်္ချာပို့ချပေးနေတဲ့သူပဲလို့ကျုပ်တို့ကမှတ်ချင်တတ်ကြတယ်။တကယ်တော့အဲ့ဒါလည်းမမှတ်ရဘူးလေကြာတာ။သင်္ချာပို့ချပေးမှုများတဲ့သူလို့ဆိုပြီးတော့ပရိယတ်တိဘုလပုဂ္ဂိုလ်လို့ဘာလို့မျိုးလိုပြောရမယ်လဲ။သင်္ချာပို့ချပေးမှုများတဲ့သူလို့လားပြောရမယ်တဲ့။ကျေးဇူးတော်မြတ်စွာဘုရားတော်ပြည့်ပြည့်ချာချာပြောတာတရားတွေဟောပြောနေတဲ့သူတွေတော့ဒီပုဂ္ဂိုလ်ဟာတဲ့ဒါတရားပုဂ္ဂိုလ်ပဲဒါတရားတွေပဲလို့ဒီလိုမျိုးလို့ပြောမလားလို့ဆိုရင်တော့ပုံမှုတဲ့ဓမ္မကတိကဘဟုလပုဂ္ဂိုလ်လို့ပြောရမယ်တဲ့ဓမ္မဝိဟာရီလို့မပြောရဘူးလေဓမ္မကတိကဘဟုလလို့ပြောရမယ်တဲ့တရားတွေပို့ချပေးမှုဟောပြောပေးမှုမှာများတဲ့သူလို့ဒီလိုသာပြောရမယ်တဲ့ဆိုလိုတာတော့ပြိဋကတ်တွေကျုပ်တို့ကတရားတွေဒီကတည်းကပြေးယူနေတဲ့သူတွေအမေတရားတွေပြေးယူနေတဲ့သူတွေအဲအဲ့လိုမျိုးလို့ပြောတာမှတ်ကျင်တတ်တယ်။ဒါကဘုဒ္ဓတာတွေပြေးယူနေတဲ့သူလို့ဒီလိုပြောရမှာကြာ။အဲအဲ့လိုမျိုးလို့ပြောတာမှတ်ကျင်တတ်တယ်။ဒါကဘုဒ္ဓတာတွေပြေးယူနေတဲ့သူလို့ဒီလိုပြောရမှာကြာ။အဲ့လိုပြေးယူတာတွေများတော့လေသူတော့ဘုဒ္ဓတာရှိရလို့ဖြစ်တာပေါ့။ဘုဒ္ဓတာဘုလားတော့ဖြစ်တာပေါ့။ဘုဒ္ဓတာဘုလားပုံကိုဖြစ်တာပေါ့။တကယ်တော့တရားဆိုတာကအဲ့ဒါပုံပဲနဲ့ကျုပ်တို့ရဲ့သမားရဲ့အမြင်အတွေ့သမားရဲ့အပြောအလုပ်အနေသမားရဲ့ကြိုးစားနှိုးကြစိတ်ထားဟောဒီသမားရဲ့အချက်အလက်လေးကိုကျွတ်လို့တည်းကသမားရဲ့အချက်အလက်ရှိနေတဲ့ပုံကိုကိုဒါဓမ္မရှိတဲ့ပုံကိုသမားရဲ့အချက်အလက်တွေကိုတရားရည်လို့ဒီလိုပြောရမှာတရားဆိုတာအများကြီးမဟုတ်ဘူးအခုနောက်တော့ဆရာတော်ဦးမို့တို့လို့မဲ့လေးတာနဲ့တရားခိုးလေးတာနဲ့တရားနိဗ္ဗာန်ကလည်းတရားပရိယဘာတော်ထည့်ပြီးတော့တရားဆိုတော့တရားကိုဆယ်မျိုးကြီးတော်ပြောထားလိုက်တာမျိုးဘယ်လိုမဟုတ်ဘူးအဲ့တော့တရားကိုဗိဓိကကွယ်တယ်လို့ဆိုတာကတကယ်တရားကဗိဓိကတော့ဘုံကြီးဆိုရင်ဘုရားသူဘောဓိပင်ကနေထလာပြီးအရှင်ဘုဏ္ဏညတို့ဆိုတဲ့သစ္စာရည်ကြီးကိုဟောပြောတယ်ဟောပြောတော့ဒီဟောပြောချက်ကလေးကဓမ္မကကဘောဓနာတုတ်ကလေးပဲရှိတယ်ဒီတုတ်ကလေးကတရားဆိုဘယ်ဗိဓိကတော့ဘုံကတရားဆိုရင်ဒီတုတ်ကလေးနဲ့ဟောဘုန်းကြီးတရားရပါမလားဗျာအခုတော့အဲ့ဒီဘုန်းကြီးတွေကသူတို့ရဲ့တရားကိုသိသွားပြီနော်။ဟောသူတို့တရားရသွားကြ။အဲ့တော့တရားဆိုတာကဗိဓိကသုံးပုံမဟုတ်ဘူး။တရားဆိုတာက
ก็เดี๋ยวตมาเนี่ยอภิโสอภิมุอณีไทยนี่โหอภิโสอภิมุณีไทยโหด้วยญาณปะเนี่ยลุท่องเสียกะเลยเว้ยเสียหลุดบ่รู้ย่อมาบ่ลุอ่ะท่องเสียมหุฑาฤาโตท่องนี่တော့มะเตียฤาท่องเลยบ่มะตมาเนี่ยอมีนี่โหมีนะมะตมาเนี่ยอตวยฤาโตตวยเลยมะตมาเนี่ยอภิโสฤาอลุฤาอณีฤาโหเปล่าเลยลุเนี่ยณีเลยตวยอะล่ะมะเตียมะตมาเนี่ยကျူသားမှုတွေကိုကျူသားတယ်မတမာတဲ့နှိုးကြမှုတွေစိတ်ထားမှုတွေကိုနှိုးကြသိတယ်နှိုးကြတဲ့စိတ်ထားတယ်ပဲအဲ့ဒါမတရားဘူးတကယ်တော့တမာတဲ့အမြင်တွေအတွေးတွေမြင်မိတွေးပြီးတယ်အဲ့ဒါတရားပါဗျာတမာတဲ့အပြောတွေအလုပ်တွေအနေတွေကိုပြောပြီးလုပ်ပြီးနေပြီးဆိုရင်အဲ့ဒါတရားတမာတဲ့ကျူသားမှုနှိုးကြမှုစိတ်ထားမှုတွေကိုနှိုးကြနေပြီးကျူသားနေပြီးစိတ်ထားနေပြီးအဲ့ဒါတရားเสียไอ้ชิชิชะเป้ดีใจจิตะอ่ะดูท่องอ่ะแม่เนี่ยดูท่องอ่ะแม่ห่าก็ดูว่าท่องไปเลยเตียะนี่มีรู้สึกเหรอก็เตียะโหดูฤาโหติงจ้าดีกะล่ะดูเนี่ยท่องยากเอ้ยท่องยากนี่สุบาท่องมารู้สึกด่าไว้ท่องมาด่าเตียะบาเลยรู้เปล่าด่าไปแม้รู้เตียะโหตลอดเอวเมตุดาเนี่ยอายาจี้ยาไหนในปุ๊กโหอ้าเอวเมตุดาเนี่ยมงคลตกเอวเมตุดาเนี่ยมิตรตกเอวเมตุดาเนี่ยธรรมสัจกโพธนะตกเอวเมตุดาเนี่ยอนัตตลักษณะตกเอ้อสุเอวเมตุดาบางอย่างว่าย่าได้ตู่รู้รู้สิเองฐานีหาเตียรี่บ่ลูกอจุตุอ่ะมัดกินตัดจ๋าตะเกเรอไอ้ห่านี่อ่ะเตียไม่รู้อุปมาธรรมสัจกโพธนะตกดาดิธรรมสัจกโพธนะตกดาจุตุฮ้อดาแล้วไม่รู้จุตุပြောดาบ่ได้ด้วยตูญะပြောดาผิดได้ด้วยตูญะด้วยเป็นเตียแหละตูญะสู่ดาปิสาโรนี่หาอูบ่ပြစ်သားကြီးနာဟုဟောနေတယ်ပြစ်သားကြီးနာဟုဟာဟောဒီဓမ္မသက်ကဘုရားနာတုတ်တာတရားပဲကျွတ်တို့ဟောတာမဟုတ်တဲ့အတွက်ကျွတ်တို့တရားမဟုတ်ဘူးအဲ့ဒီတရားကိုကျွတ်တို့ကဒီပြစ်သားကြီးနာဟုတို့ဟာသူတို့နောက်ကျော်ပို့ပြီးကြလားဆဲလာလို့ကျွတ်တို့ကြီးပြီးတော့ရောက်လာဘုရားကတော့ဘယ်လိုပြောဆိုအဲ့ဒီတရားတွေတဲမနေနဲ့လို့ပြောတဲမနေနဲ့လို့ပြောတယ်ဆိုတာဖောင်ဥပမာနဲ့တရားပြောတယ်ငါတရားတွေဟောတာအဲ့မင်းတို့ကဖောင်လိုဥပမာထားပြီးတော့တရားကိုမင်းတို့သာထောင်ရတယ်ထောင်သူရားတယ်ဒီမိเจ้าကြီးကကိုသွားပဲလာမှာပြိတ်ပြီးနေတယ်ဆိုရင်သွားလို့မရဘူးသွားလို့မရဘူးဆိုလို့ချင်းမျက်နေကြီးကြီးထောင်လို့ပါတယ်တင်သားကြီးကြီးကြီးထောင်လို့ပါတယ်အဲ့ဒီမျက်နေကြီးသားကြီးကြီးကြီးထောင်လို့ရပြီလေအဲ့ဒီထောင်နဲ့ကြီးကြီးဟိုကန်းကိုကူးတယ်ဟိုကန်းရောက်တဲ့ဆိုဒီထောင်ဖြစ်ခဲ့ဒီဘောဟိုကန်းကြီးပဲတုံးကြခြေနဲ့လှော်သွားဖို့ပဲအကျိုးရှိတာဆိုတော့ကုန်းပေါ်ဆက်သွားတော့မယ်ဆိုရင်တို့ဒီမိကြီးကိုဖြတ်နိုင်အောင်ဒီဘောင်ကပဲကျင်းလူပြူတာဆိုပြီးဒီဘောင်ကြီးကိုတော့ကြောက်တဘိုးဘိုးနဲ့လုံနေနေတယ်ဘယ်လိုခကြီးရောက်မှာမဟုတ်တော့ဘူးပေါ့ဒီဘောင်ကြီးကိုခေါင်းပေါ်တိရွတ်ရွတ်နဲ့လုံနေနေပေါ့ပကုံးပေါ်တခါနားနဲ့လုံနေနေပေါ့ဘယ်လိုဆိုမင်းတို့ခကြီးရောက်မှာမဟုတ်ပေါ့ဒါကြီးကလေးနေရတယ်ဒီဘောင်ကြီးကမင်းတို့ခကြီးရောက်မှာလေမြတ်စွာဘုရားအဲ့လိုပြောပြီးသားရှိတယ်ပြောမယ်ဆိုရင်တော့ဒီသားကြီးငါဦးလို့ဟောတဲ့ဓမ္မစကားဒီသားကြီးငါဦးလို့ပဲပြရကျုပ်တို့ဒီဓမ္မစကားအားတော့ပြင်ဒီသားကြီးတို့ကပြောတဲ့တရားပဲကျုပ်တို့ရောက်အခုတော့မဟုတ်ဘုရားတရားကျုပ်တို့ရောက်နေတယ်ဘယ်လိုပြောရမှာပေါ့နော်အဲ့ဒါလိုပဲမင်္ဂလာတုတ်တံတရားမင်္ဂလာတုတ်ဟောတဲ့သူတွေဒီမှာပဲရှိရတယ်ကျုပ်တို့ဒီမှာမင်္ဂလာတုတ်တံကတော့အတိပဲပဲရောက်ပြောမယ်ဆိုရင်ခင်ဗျားတို့ကလည်းရှင်းစကားကြားမှုတယ်ကိုမီကိုဖားတွေကြားပြီးရှင်းစကားကြားတယ်အဲ့ရှင်းစကားကြားတာကိုအဲ့ရှင်းစကားကိုကိုကနေပြန်ပြောရမယ်ဆိုလည်းပဲကိုကြားခဲ့ရတဲ့အတိုင်းပြန်ပြောတာမဟုတ်ဘူးไอ้ชี้สึกาเนี่ยจ้อยูเลยไอ้จ้อยูเลยก็ไปโกสราลงเนี่ยเปลี่ยนเยอะมาโกติยุพอเจกะนี้เนี่ยเปลี่ยนเยอะมาท่องน่ะไอ้นี่โหท่องมาตะเกเรอธรรมสัจจะโพธนะตุฏฐาฮ้อได้โหอริยติสสา4บาเตียจ้อยูเลยมีอริยติสสา4บาเตียจ้อยูเลยก็ไปอยู่ปีกะล่ะน้องตุฤโหติเนตัวนี้จ้อเอ้าเมตุฏฐาเอกตมยาเนี่ยดิโหลเยอะมาหมดกูเอ้าชี้สึกาเลยดิโหลเยอะมาบ่เนาะไอ้นี่โหตรอအခုတော့အဲ့ဒီရှင်းစကားကိုပဲတရားလို့ရှင်းပြီးနေပြီလို့ဆိုတဲ့အခါကျတော့တရားကိုဝိသကွက်ရဲလို့ဆိုတာမျိုးဖြစ်တော့တာဘောလို့ပြောကြတယ်။ဘုန်းကြီးတွေဝိသကနဲ့ပြီးလိုက်တာထားကိုမထားနိုင်တော့ဘူး။ပြောလို့ဆိုဟောဒီဝိသကအောက်ပါပဲကြားရမောက်ပြီးကြလား။ဒီဝိသကကိုကြွအောင်တော့သူတို့ရုပ်ကံနိုင်တဲ့အဖြစ်ရှိတယ်။အဲ့လိုဆိုတော့သူတို့ကညာညာတက်တက်လို့လည်းပဲမပြီးဘူးရ။တက်တက်လို့လည်းမပြီးလို့နှစ်တက်လောက်ဆက်လို့တော့ပြန်ပြီးမှဆိုနှစ်တက်ဆက်လို့လည်းပြီးမဲ့ပုံရှိဘူးလို့သူပြောကြတယ်နော်အဲ့တော့အခုဗိဓကတော့မဟုတ်တော့ထောင်းနေဆိုတာတော့ဗိဓကတည်းအကုန်လုံးထောင်းတာမဟုတ်ဘူး
นี่เกณฑ์นายยาชีเรศกาธรรมบิดกานี่เกณฑ์นายยาชีเรศกานี่เกณฑ์เตยาเตถองธรรมบิดกาเนมานี่เกณฑ์นายยาเนมาเตยาอกั่วบ้าง5000จ่อหลอกชีเรศกาတော့ยาအခုသူတို့ထောင်တာ30ကျော်လောက်ကလေးပဲထောင်30ပဲလို့ပြောရင်တော့ပြည့်နေပါလေဒါပေမဲ့30နဲ့300လောက်သူတို့ထောင်ဒါတွေကအတူတူထုတ်တရားလဲပါသေးတာဆိုတော့30ပါပဲလို့ပြောရပါဝက်3ဝက်ပဲရှိတယ်အဲ့ဒီဝက်3ဝက်ပဲရှိတယ်ဆိုတော့ဝက်မှာ10လောက်တုံ30ပဲထောင်တာလို့သူတို့ပြောရပါအဲ့တော့သူတို့ကတော့ဖြင့်5000လောက်ကဲက30လောက်ပဲထောင်းနေတာဒါပိဋကတုံးကိုလူအချွန်ဆုံးပုံကိုအချွန်ဆုံးပုံကိုတောင်မှတုံးကလေး30လောက်ထောင်း5000ဘိုင်း30ဘိုင်းပေါ့ဗျာဒါသာပဲရှိတယ်လို့ပြောရမှာပေါ့နော်အဲ5000ဘိုင်း30ဘိုင်းဆိုတော့900ဘိုင်း3ဘိုင်းပေါ့ပိဋကတုံးပုံရဲ့900ဘိုင်းဒီဓမ္မပိဋကရဲ့900ဘိုင်း3ဘိုင်းနဲ့သူတို့ထောင်းတာလို့သူတို့ပြောရမှာဗျာအဲ့တော့ဒါအချွန်ဆုံးပုံကိုအဲ့ဒါတော့မှအယုဂျီမတအယေခမတသူတို့ကလည်းထောင်းရရတာပေါ့အဲ့ဘိဓကကဘုန်းကြီးကိုဖြစ်တာဖြစ်တော့ဒီဘိဓကကိုသရုပ်မလန်နိုင်တော့သရုပ်မလန်နိုင်တာမော်လာမီပြီးတော့ဒကာရင်ဝါတွေလည်းဒီဘိဓကပဲသူတို့ဖြစ်ထားတာဆိုတော့အဲ့တော့တရားကိုသိတတ်ခြင်းတဲ့လူကဘိဓကနဲ့ပဲတရား क्वे နေတယ်လို့တရားကိုဘယ်သူ क्वे ထားတယ်လဲလို့ဆိုတော့ဘိဓက क्वे နေတယ်လို့ပေါ့ရှင်းရဒကာပြောရတော့တာပေါ့အဲ့တော့ဒကာရင်ဝါတွေကလည်းပဲတော်ကြတယ်ဆိုလို့ရှိရင်အနည်းဆုံးပြည့်ကြီးဆက်တတော့လောက်တော့ရွတ်တက်ကြတာပေါ့နော်အဲ့ဒါဆိုလို့ရှိရင်တော်တော့လူတော်ပဲတို့အိမ်မှာတခါတည်းမနဲ့တိုင်းမနဲ့တိုင်းဝေကြီးဆက်တဲ့တုပ်ကိုရုပ်ဖတ်ကြရတယ်တဲ့လို့ဆိုရင်အဲ့ဒီလူတော်လူတော်ပဲတကယ်ကတော့ဒါဗိဓကကသူ့ကို क्वे နေတာလို့ဒီလိုပြောရမှာပေါ့နော်သတိတကားကျုပ်တို့ဆောင်ထားမှာမဟုတ်ဘူးကျုပ်တို့ဆောင်ရမယ့်အားကိုအဲ့ဒါဆောင်ထားနေရတာနဲ့မအားဘူးကိုမအားတော့အဲ့ဒါဆောင်ထားနေတာအဲ့ဒါမအားတော့တောင်းပြငါဆောင်နေတာပဲကွာဆိုပြီးတော့ဒီရတဲ့ကဲဆောင်ရဖြစ်တယ်တမာတဲ့အမြင်ဟာဘယ်လိုတော့ဟာငါတမာတဲ့အမြင်မှနင်းရလားတမာတဲ့အတွေ့ရဘယ်လိုတော့ဟာငါတမာတဲ့အတွေ့မှငါသိရလားတမာတဲ့အပြောမြန်ငါပြောမိရလားအလုံးမြန်လုံးမိရလားတမာအောင်တမာအောင်အနေနဲ့ငါနေမိရလားလို့ဖြစ်တော့မသိမိဘူးလို့ပြောရမှာပေါ့တမာတဲ့အပြောအလုံးအနေတမာတဲ့ကြိုးစားမှုနှိုးကြမှုစိတ်ထားမှုတွေညာငါထားမိရလားလို့ဆိုတာမျိုးသောကြောတော်မကြည့်ဘူးသောကြောတော်မကြည့်မိနေမှတော့တမာကျင်လဲတမာမဲမတမာကျင်လဲမတမာမဲပေါ့ရောပြုံးတပြောပေါ့လို့သုဘာသာဒီတမာကျင်တမာလေးရောမတမာကျင်လဲမတမာလဲနေရောလို့ဆိုတာမျိုးဆိုကျွတ်တော့လည်းပဲတခါလဲဇလုံးတစ်ခုပြစ်ထားလိုက်တော့တာလို့သူပြောကြတယ်ဇလုံးပြစ်ထားလို့တော့လဲသုဘာသာဒီတမာလာတယ်ဆိုတော့ဘယ်ရှိပါမတော့လို့သူပြောရမှာပေါ့ဒီတော့တတ်နိုင်ရင်တမာနေတယ်လို့ဆိုတဲ့သူကြီးကသမာနီးတော့တင်ရမှာပေါ့ဗျာသမာအတုတော့ခိုးရမှာပေါ့သမာဘုံအတုခိုးလိုက်လို့ရှင်တော့ဖြင့်အဲအမြင်သမာလဲဆိုတာဘာလို့မြင်ရမှာတဲ့တော့ကွာဘယ်လိုမြင်ရမှာတဲ့တော့ဒါလိုမျိုးပေါ့နော်အတွေးသမာလဲဆိုတော့တို့ကတို့တွေးတာကဘယ်လိုမသမာနေလို့တဲ့လဲတို့ကကာမဒုက္ခလိကာနိယောဂလို့ဆိုတယ်ကာမကုသိုလ်တွေနဲ့စပ်ပြီးပဲတို့ကတွေးနေရဲ့တို့တွေးမသမာဘူးတဲ့ယူပါယူပါအတွေးတွေနဲ့ပဲတို့ကတွေးနေရင်ဟာဒါလည်းမတမာဘူးဆိုပါလားဘယ်လိုဆိုရင်ကာမယူပါအာယူပါနဲ့လွတ်အောင်ဟာတို့ကဘယ်လိုတွေးရမှာတော့ဘယ်လိုမြင်ရမှာတော့ရှင်းဘူးကြဖို့ဒီလိုတရားတွေမှာတော့လုံးမပေးကြနော်လုံးမပေးကြတာအဲ့ဒီလိုမျိုးလို့အမြင်မင်းအတွေးတွေမှာတမောင်းကိုလွတ်အောင်အသာကိုကိုကိုပြင်းနေတာကိုယ်ကိုယ်ကိုပြင်းနေတယ်ဆိုတာအခုခေတ်မှာလူလေးတွေဟာပြင်ရတယ်နော်ပြောမစင်တော့ပြင်းပြင်းပေးတဲ့ခိုင်နေတော့အများကြီးဖြစ်နေတယ်လို့ပြောပြရတယ်ဗျာကျွတ်လို့ငယ်တော့ဗန္ဒလေးတစ်မျိုးလုံးအလားပြင်ဆိုင်ဆိုလို့တစ်ခိုင်မှမရှိအခုဒီခိုင်နေရတော့ပြင်တော့ညာလောက်တော့ရှိမလားလို့ရှင်းနေရနော်ပြင်တော့ပြင်တာနော်ပြင်ရတော့ဘာပြလာတာဗျာကျွတ်လို့ငယ်တော့ကိုယ့်ဟာကိုယ်ပဲပြင်ရမယ်ရှင်းတယ်ပြင်ပေးတာရှိမယ်လို့မထင်ဘူးအဲအဲ့လိုမျိုးလိုသပင်ကလေးလောက်အလှပြင်တာမျိုးမျက်နှာလေးလောက်အလှပြင်တာမျိုးမဟုတ်ပဲနဲ့တကူလုံးအလှပြင်တာလေးရှိသေးတယ်ဗျာဒါခင်ဗျားတို့မန္တလေးတော့ရှိတဲ့ပုံမပေါက်ဘူးပြောကြပါစို့ဗျာတခါလေမော်ရယ်ကဲလို့ဆိုတဲ့ဟာလေးနေစေအတို့တကူလုံးအလှပြင်တာပြောမစလို့လှုပ်ပုံရှားပုံဆံပါဟာစပြီးတော့သူက
ม่ละกินน่ะตู้เจ้าบอกว่าเบลูเมียไม่ชมไม่กันเลยตู้ยุบบอกว่าเบลูเมียไม่ยืนกันเลยตู้เล่าจ้าบอกว่าเบลูเมียทัวร์นี่กันเลยตู้ตัวบอกว่าเนี่ยเบลูมันลาบานี่กันเลยเบลูตัวมันลาบามาเลยเออเบลูเล่ามันลาบามาเลยเบลูเมียน่าทำอ่ะลาบามาเลยเบลูก็จะโกรธกินอะไรอย่างมาบอกเออเบลูเมียลูกจะโกรธกินอะไรสักตู้สวยเนาะจะแก้ชู้ทำดีเนาะเลยเว้ยทำไมตามันไปยุ่งตุ๊กขาหนีท่าหนีจ้อช่วงนี้คิดว่าทำยังช่วงนี้คิดว่าทำเขาอยากรู้เรื่องนี้มาฟังให้เอาคิดมาเขาอยากรู้กูจะย้ายที่ดีมาด้วยเนี่ยเลยเนาะการละก้าวดูเรื่องพวกนู้นตู้ตรงนี้เล่นนี่หรอกเล่นกี่ท่าเลยดูดิตาลีเล่ายาวเนี่ยเนาะกูท่าเล่าลงเนี่ยยาวไปเลยตัวมันเนี่ยตู้ท่าเนาะตู้จะเป็นยังท่าละจะเป็นยังเนาะจะเป็นที่เดียวอ่ะคู่จุดตัวเลยเนี่ยบาเบลเลยเนาะจุดตัวเนี่ยตั้งยังเลี้ยวตั้งมาเยล่ะมาตั้งมาเยล่ะลีโร่จุดตัวยิ่งยาวกว่าเนี่ยจ้ะจุดตัวเนี่ยตัวเล็กเลยตั้งมาเยล่ะมาตั้งมาเยล่ะตั้งมาองนาเบลูด้วยมั้ยนาดูเนี่ยเบลโบสูบโบยูโบกูโบเนวไทยโบงาโบตั้งมามาตั้งมาลีเนี่ยล่ะลูกสาวมิวเบลูเบลเนี่ยมาตั้งมาอุเลยเอ้กามาแค่เนี่ยเบลเนี่ยมาตั้งมาอยู่บ้านกันเนี่ยเจ้าเองเลยมันจะมาอู้อายุบ้านกันไปเสียยันเนี่ยเจ้าอีกเลยมันจะมาอู้กามาอยู่บ้านอายุบ้านเนี่ยเจ้าเองมันจะมาอู้กามาอยู่บ้านอายุบ้านเนี่ยเอริอันนี้เนี่ยกามาดัชนีกามาอันนี้อยู่บ้านอายุบ้านดัชนีอยู่บ้านอายุบ้านอันนี้เนี่ยอยู่วีมูวีเรื่องเนี่ยเอร่ามลาวเอร่ามันจะมาอู้ยาเอริเลยกามาอยู่บ้านอายุบ้านอันนี้เนี่ยมีลิขานีแต่เดี๋ยวนี้ตู้บ้านเราดูสถานะมันจะเอาตู้บ้านเราดูบาปมาแล้วมันเลวหนีท้ายนี่เลยฮะไอ้ยังอ่ะตู้ว่ากามาอยู่บ้านอยู่บ้านเราเนี่ยสิตู้เย่ไอ้ยังหนีไปอ่ะมันจะมาหูเลยจ้ะเป็นรู้ตัวเนาะจงเย่ที่โมเดลที่เป็นไม่นี่นะตู้เรียกว่าอะไรดอกย้อยเช่นอะไรพี่เองก็เนาะตาลีย้อยเห็นตาลีตู้ลงมาเปล่าแต่เด็กวัวถ้าบาปแค่ดามาบอกไปตู้ดาวยังไม่อายาตาลีรู้มันย้อยจริงไหมก็รู้เลยการมาดูเนาะหัวเราเป็นยังไงเนาะเน้นเลยบริษัทยาเลยดูเยอะมากอ่ะเบี้ยวเลยที่ยามาเว้ยเบี้ยวเลยที่ยามาเว้ยเนี่ยเลยที่ยามาเว้ยที่ยามาแต่ทำไมนี่ยานี่ทำไมนี่ยองเลยที่ยามาบ้าเบี้ยวเลยที่ยามาด้วยเลยที่ยามาเว้ยแต่ทำไมนี่ยานี่ก็ทำไมเนี่ยเบี้ยวเบี้ยวด้วยเบี้ยวมีแต่ด้วยเราเนี่ยจูดามุยอนูยามุยอติขามุยอุเลยเว้ยมันจะมาได้อันนี้ท่านี่จะมาได้จูดามุโนจามุสิขามุเชียวนี่ฮะมาเลยเอ้ยอยู่นิวเลวดาราบ้างเตยาเลยเออเตยาโอ้จูดว่าดีกันเนี่ยกูเอลาดีกูรอสาเวียนเตยากูอเมียนโอ้สมาเอางั้นไม่ได้เอาสาเวียนเตยาเลยอตุยรู้อตยอรู้อเลวดูสมาเอางั้นจูดว่าดีกูไม่ได้เอาเออรู้ไม่ได้เอาเลยก็จะอันนี้มีด้วยเรียบย้อนลงนี่เลยไหมจุดว่ามันจะมาอุบจุดนั้นดูใจติดขาดเลยมันจะมาอุบอย่างที่มันจะมาอย่างนี้เนี่ยไหมตาบีรีโอติดขาดติดใจเนี่ยจริงๆก็โน้ตรู้เชียงลาบีกันละเจ้าชายงาหรือบาลูกาหรือลูกยาละก่อนเนาะไอ้ยูสุรตัวลิจิเนจิมูโดลิจิเนจิมูเนี่ยเขาจะตู้ที่มันจะมาได้อับย้อนเรียเลยที่มันจะมาได้อับยูเรียเลยที่มันจะมาได้อันนี้เรียเลยที่มันจะมาได้อันนี้เนี่ยด้วยเรียเลยที่สุรแต่เจ้าบุญยานี่ยังเจ็บอยู่เลยตุ้มมันจะมาได้ยังไงเนี่ยด้วยที่รู้บ่พวกนั้นละแต่เจียนลายยานี่ว่าไอ้ยานี่ว่าบุญเลยอ่ะแต่ก็ต้องเดาสิมันจะเยอะเลยตุ้มมันจะมาได้ยังไงด้วยเลยที่มาไอ้ยานี่นี่สงครามยังสงครามอะไรกันจ้ะกูยังเลี้ยงสงครามอะไรนี่อะไรไม่ก้าวมือเลยจ้ะแต่นี่ไม่ก้าวมือดูแล้วติดยันเป็นอะไรบ้างเลยนั่นเองกูยังดูบ่เอริเห็นเลยอ๋อเอริคนเลยอ๋ออากงลุงจะลงตะคุระบ้าแค่กว่าเลยจวนเรื่องก็ตัวตัวกว่าดูอ๋อจวนเรื่องก็ตัวตัวนั่นเองตัวตัวนั้นจวนที่เรียนเดียร์เดียร์ลูกก็ไปกูรอรู้ยาที่ขายที่พูดที่เรียกว่าข้าให้จ่าละถ้าอันนี้มันจะมาลูกบ่เนาะอันนี้มันจะมาลูกบ่อันนี้เนี่ยอันนี้เนี่ยจะมาแค่ยังตู้อันเดียวเนี่ยเราเดียร์เนี่ยจะมามาบ่ตู้อ๋อเจ้าไทยพูดที่สุดเลยเจ้าเนี่ยก้องไก่ก้องนี้บ่เนาะตูเลุด่าเนี่ยดีวาเอ้อูนี่อูไก่เลุด่าบ่อูนี่อูไก่ဆိုတဲ့သူอ่ะအမြင်လည်းမရှိဘူးတမာအောင်မရှိဘူးအတွေ့လည်းတမာအောင်မရှိဘူးဆိုတော့အပြောလုံးနေတယ်လည်းမတမာတော့သ
ูเนี่ยเนี่ยอะไรก็ต้องเนี่ยหาได้หาไม่ใช่แล้วตรุษที่ตัวตัวเนี่ยสุดาเนาะฉะนั้นแล้วเนี่ยนะดิเด้ทันได้มาเราอย่าเนาะตัวนั้นเนี่ยไม่ทันได้มาได้ขาจ้ะเนาะตัวลูกเนี่ยนี่ภิโรยะก็ยกเตียด้วยอะไรรู้จ้าเลยจ้ะเตียก็บางทีก็เลยเนี่ยต้องมาอยู่ว่าจ้าเลยรู้ที่อ่ะเออดูพี่ต้องมามาเลยสว่าမျိုးบ่ล่ะအဲ့ဒါလွန်နေအောင်လို့ပြောလိုက်တာပါကြီးရရော့ရော့ဒီနဲ့ကြီးလို့ပါလို့ပြောအောင်ကြောက်တဲ့ပုံကြီးတွေလည်းပေါ့နော်ဘာလို့လဲဆိုရင်သူတို့မှာသင်ကြားချက်ကြီးကိုတော့ဆယ်နှစ်ဆယ်ပိုးလောက်သူတို့လုပ်ခဲ့ရပါတယ်တချို့လည်းအနည်းနဲ့ဆယ်နှစ်အနည်းနဲ့ဆယ်ပိုးလောက်ကြာအောင်လုပ်ခဲ့ရပါတယ်သူတို့စားခြင်းနေရတယ်အေဥဝေဒုတာနေခြင်းနေရဒီအေဥဝေဒုတာနေရစားရော်လာဆိုစားလက်ကတာရေလို့တော့တဲမဟုတ်လားစားတဲ့သူကတပြောင်းမြောက်ဆရာပြောအောင်ပေါ့နော်အဲ့တော့အေဥဝေဒုတာလည်းမတတ်ဘူးတင်တာဒါရင်ခုနကပြောခဲ့တဲ့တရားရောတရားလားလို့ဆိုတရားလည်းမတောက်မတောက်တော့အမြင်လည်းမတမာဘူးအတွေ့လည်းမတမာဘူးအမြင်လည်းမတမာလို့အတွေ့လည်းမတမာလို့ပေါ့ရှင်းကဘုန်းကြီးကြောင့်နေကြောင်းသားမှာအယက်သမားအမှုသမားနှစ်ယောက်ကနေပြီးတော့တခင်အော်ဆိုကြောက်ပါဘူးတို့ဘယ်လိုနေမလဲလို့ဆိုတော့ဘုန်းကြီးကြောင်းသားရောက်တဲ့အခါကျသူကနေပြီးတော့တခါတည်းတခင်အော်ဆိုတာပေါ့ဗျာအော်ဆိုတော့သူကြောင်းသားမှာတခင်အော်ဆိုတာဟာသူ့ကိုတော်ကားတာပဲဆိုတော့ဘုန်းကြီးကနေပြီးတော့ဒုတ်ဆွဲပြီးလိုက်ရိုက်ရတယ်အမှုသမားနှစ်ယောက်ကပြောတယ်လေအေးအေးတို့လည်းမူတယ်သူကလာညာတော့တော့သူတို့ကပြေးကြတယ်လေဆိုတော့ဘုန်းကြီးကပြောတော့တော့တို့လည်းမူတယ်တဲ့ဟုတ်တယ်ဗောတို့ကပြောမှဆိုအရင်ကလေးပဲမူတာတော့ဟောမဟုတ်ဘူးဒုစရိုက်တော့ကိုဒေါသနဲ့လာမူပြီးတော့ကိုယ်ထံတော့မလို့လို့ဆိုတော့တို့လည်းမူတယ်သူကလို့ပြောတယ်ကြောင်မှဖြစ်ပါသူပြောအဲအဲ့လိုမျိုးလိုလုပ်နေတယ်ကပြောမှသိတော့ကျွလို့ဘုန်းကြီးတွေလည်းပဲအမြင်လေးအတွေ့လေးတမာဖို့ဆိုတော့ဒီကျင့်ဖို့ရလုံးဝမကြည့်ဘူးဘာလို့လဲဆိုတော့ဘိဓကကွယ်တရားဘိဓကွယ်တယ်ဆိုတော့ဦးကျော်ပြပြောတာလို့ပေါ့နော်တရားဘိဓကွယ်နေတာသူတို့ဘိဓကနဲ့ပဲအတိတ်ကုန်းနေတာဗျာဒါအဲ့လိုဆိုတော့သူတို့တွေကအပြောလည်းမတမာဘူးအပြူလည်းမတမာဘူးအနေလည်းမတမာဘူးတချို့ဘုန်းကြီးနဲ့ဆဲလိုက်တာတခါတည်းကိုအထက်နိုင်ဆုံးအထက်အကျန်းဆုံးသူကကြွားချောင်းဖို့ဖြစ်တယ်ဟာဒါမျိုးဆိုတော့ဘယ်လိုလုပ်ပြီးတမာသေးတော့တယ်ပေါ့ဗျာနော်ဒီတော့အဲမတမာဘူးအပြောမတမာဘူးလို့ဆိုတော့အမြင်နဲ့အတွေ့ပဲတမာလိမ့်မလို့ဒီတော့ကြိုးစားမှုညှိုးစားမှုသိစားမှုမတမာခဲ့လို့ဘောလို့သူပြောရမှာပေါ့နော်ဒါကသူတို့ဘာလို့လဲဆိုရင်သူတို့မလေးကျင့်တာမဟုတ်ဘူးသူတို့ဥပိ္ပေနဲ့ဘာနဲ့မရှိတာလည်းမဟုတ်ဘူးနေတိကြီးနဲ့ဘုတခါနဲ့ဓမ္မစရိယာနဲ့မရှိတာလည်းမဟုတ်ဘူးသူတို့ကရှိကြပေမဲ့ဒီတကကပဲသူတို့ကွဲနေတော့တရားသူတို့မသိတော့တရားကိုလေးကျင့်တော့မှမသိတော့လေးပြင်လိုက်ရင်တော့လွယ်လွယ်ပါအစောပိုင်းကပြောတယ်လို့ပဲကိုယ့်ရဲ့ဓာတ်ကြီးဓာတ်ပေါင်းပြုတ်တက်ပူတတ်တဲ့အနေနဲ့ကြည့်တဲ့ဝင်းကလေးတွေတောင်မှပဲနှစ်နှစ်သုံးနှစ်လောက်တခါတည်းမော်ဒယ်ကဲဆိုလေးပြင်လိုက်တော့အမလီရင်သေးလိုက်တော့ပါသိချင်းဥပမာပါလဲကျန်ယိုးမတို့ဘာလို့ဆိုတာမလဲကြောညာတွေတွေ့အဲ့ဒီကမှမဲလက်ကလေးတလုံးလေးတစ်ခုလှုပ်ပြီးတော့သူကပြတာကောက်လိုက်တာဟာလို့သူကလို့ဒါတို့တော့အလေးမတော်ရတာမဟုတ်ဘူးဒါလေးလောက်တက်ဖို့ကြတယ်ကျွတ်လို့လောက်ကြည့်လို့ပြင်မယ်မပေါအောင်မင်းနဲ့ကသူ့တင်ကြလေးပြင်ထားတာအဲ့တော့လေးပြင်တော့ဖြစ်တာဗျာပယ်သူ့လေးပြင်တော့ဖြစ်တယ်စေကျွတ်လို့ရညင်တာလေးတွေးတာလေးပြောတာလေးလောက်တာလေးလေးပြင်လို့တော့ဗျာဘယ်မှာမဖြစ်ဖဲရှိပါမတော့ဘောဒါလေးများဖြစ်လိုက်ရင်တသက်သာကုန်တော့မကုန်တော့ဘူးဟောဒီကုန်တော့နှလုံးကြီးဟာတရားသွားပြီလို့ဆိုရင်တော့တကယ်လုံးဝဒုက္ခဆိုတာမရောက်တော့ဘူးပြည်အဲ့ဒီဒုက္ခမရောက်တော့အောင်မဲ့ကိုယ်လည်းကျွတ်လို့လည်းတရားကြီးပြောပြရပါတယ်အဲ့တော့ပြောလို့ဆိုရင်တရားဘိဓကကွယ်တယ်လို့ဆိုတာလေးပဲကျွတ်လို့ဒါလေးဒီဟုတ်ကျောက်အောင်ပါနော်ကျန်တန်တာကိုဘုန်းကြီးကွယ်တယ်ဆိုတာလို့အောင်တန်တာဘုန်းကြီးကွယ်တယ်ဆိုတာတန်တာဆိုတာပါလေတန်တာဆိုတာတကယ်ကတော့ဘုရားရဲ့တရားတွေကိုလူလူလေးပါးတွေရောက်အောင်တယ်ဖို့ပေးတဲ့တန်တမန်တွေပဲဘုရားကနိုင်ငံတိုင်းကလူတွေကနိုင်ငံတိုင်းကဆိုရင်ဘုရားရဲ့စကားတွေကိုလူတွေရဲ့နားထဲမှာကြားပြီးတကလားလူတွေရဲ့လိုက်လာပြီးတော့လုံဆောင်ပြအောင်လုံဆောင်ပေးနေတဲ့အတွက်တန်တမန်လိုပုံကိုပေါ့အဲ့ဒီလိုတန်တမန်လိုပုံကိုတွေကတန်တာအခုတော့တန်တာဆိုတဲ့သူကအဲ့ဒါပါမရှိတော့တန်တာအဖြစ်လည်းမမြင်တော့ဘူးဒုဥကြီးတို့ဒုပါကြီးတို့အဲ့လိုမျိုးလုံနေပဲကျွတ်တို့လည်းဘုန်းကြီးကိုလည်းပဲအေးစားကြတယ်စေတနာမျိုးစားဖြစ်နေလေးသားကြတာပေါ့ဒါသူရွာကြောင်းဘုန်းကြီးဒါတော့ဟိုဘက်ရွာကြောင်းဘုန်းကြီးဆိုတဲ့အမျိုးနဲ့သူတို့ကဘုန်းကြီးပဲမြင်တော့တာဆိုတော့တန်ခါးရဲ့လုပ်ငန်းတန်ခါးရဲ့ကိစ္စကြီးလည်းပဲတန်ခါးကိုပူဇော်ရတဲ့အဖြစ်ကြီးအဖြစ်လည်းပဲမရောက်တော့တန်ခါးလည်းတန်ခါးအနေနဲ့သူတို့တွေကိုထောင်ရမယ်တာဝန်ကိုသုံးပြိပ္ပံတော့ဘုရားတော့တာဝကတန်ခေါ်လို့
จะได้พยานที่อะไรกินอะไรไม่รู้ดอกกูจะไปได้บ้านโน่ตามิชิไปได้บ้านโน่ยายาไปได้บ้านโน่เนี่ยจะรู้ได้เลยไม่รู้ดอกกูจะไปได้มาจากโน่ตัวไปได้บ้านอะไรสุดเลยจะได้อะไรกินสักที่อะไรกูจะไปได้บ้านโน่กูจะไปได้บ้านโน่ยายาไปได้บ้านโน่ตามิชิไปได้บ้านโน่เนี่ยรู้จักอะไรสุดเลยไม่รู้ดอกตัวเนี่ยบ้านโน่ดูคุยนี่เลยเว้ยเนี่ยคุยนี่อ่ะจะได้อะไรสุดเลยจะยามาไม่รู้ดอกจะไปได้บ้านโน่โอ้คุยนี่เจนน่าดูไม่ได้ปะนะโอ้คุยนี่ไม่เลยเจนน่าแล้วดูไม่ได้ปะนะจอดูจิ๋วแต่แกพยายามพยายามชอบมาเดี๋ยวดูเจนน่าพยายามพยายามอยู่ดีอยู่นู่นดีเจนน่าพยายามพยายามที่อย่างนี้เจนน่าเอร่ามาตั้งกายที่เจดอยหรือที่เราบอกมาบ่ที่เจนน่าไม่จริงพ่อหนี้ก็จะตัวกูก็จะเจนน่าตั้งกายกูพ่อหนี้ก็เลยรู้สึกจะได้เลยนี่ก็ได้ตัวนี้ด้วยวิริยะนี่ถูกตัวละคิดได้อะไรคือรู้ยอมอ่ะบ่ไอ้หลอไอ้หลอมีหลอคิดนี่หรอเตียะเตียะเตังกาเยหลอคิดนี่หลอแล้วเว้ยตะแกพยาหลอสุเรอติเตียะสุเรอติมาคิดนี่ตังกาสุเรอติมาคิดอยู่ตุ๊ดว่าไม่ติเอ้อน่ะติออกอ่ะเบยอ่ะนี่ซ่ามาเลยเตียะติซ่าเตียะนี่ซ่ามาจนเตียะบาติออกมาจนเตียะเยมิติมาปฏิบัติหลอสุเรตุ๊ดโหပြောเลยกามยาญญมุเนี่ยเจอไม่ได้รู้เจอแต่ตุ๊ดอ่ะตูเมียกระดิยาพวกด้วยเจอไม่ได้รู้เจอแต่บาลุพวกเจอได้ล็อกกูสร้างชอบกูมังกานาโอเจอเองดิมังกานาโออเส้นเส้นติดอยู่ล่ะมังกาจ้าเลยแหละไอ้หลุมมังกาเนี่ยอยู่ได้นี่ทั้งจ้าเลยนะต้องหยอกจ้าเลยแล้วสุดยอดกูอ่ะนี่ทีเดียวแต่ก็เจอไม่ไอ้หลุมเมียวโหลมีดีมาปฏิบัติเนี่ยตุ๊ดอ่ะเจออ่ะเมธีมาปฏิบัติเนี่ยပြောนี้ဆိုจุดุติတော်ติมาหมอบุလို့ပြောอ่ะเมธีมาปฏิบัติเนี่ยလုံนี้ไก่นี้ဆိုရင်လည်းပဲติတော်ติมาหมอบุตูๆๆโกตูๆလုံนี่ดาပဲဒီလိုပါပဲလို့ဖြစ်มาอ่ะตะเกรော့ကိုယ့်ရဲ့ပြောนี้လုံนี้နေนี่อပြောอလုံอนี่ဟောဒီ300ကလေးอ่ะကိုယ်လည်းနေတိုင်းနေတိုင်းပြောတယ်နေတိုင်းနေတိုင်းလည်းလုံတယ်နေတိုင်းနေတိုင်းလည်းနေတယ်ငါပြောတာအောင်းနှမ်းနဲ့ပြောတာလားကိုယ့်ကိုယ်ကိုစောကြောပါလို့ဘယ်လိုပြောอ่ะငါပြောတာအထက်လမ်းနဲ့ပြောနေတာလားအထက်လမ်းနဲ့ပြောတယ်ဆိုတာယူပါဓမာအာယူပါဓမာတွေရဲ့စိတ်ထားမျိုးအမြင်မျိုးနဲ့ပြောတာလားအဲဒါဆိုရင်ငါတော့နေပြီအောက်လမ်းနဲ့ပြောတာလားကာမဓမ္မနဲ့ကာမအမြင်ကာမဒါသနာနဲ့ပြောနေတာလားဒါဆိုရင်တော့ကိုရဖို့ကိုယူဖို့အဲ့ဒီလိုပြောတာကျင်းလောကကြီးကတော့ကိုရဖို့ကိုယူဖို့တော့တော်တော်များပါတယ်လို့ဒီလိုပြောရမှာပေါ့နော်ဒါဆိုရင်တော့ကိုပြောတာကာမနဲ့ပြောတာကိုပြုတာလည်းကာမနဲ့ပြုတာကိုနေတာလဲကာမနဲ့နေတာဒါလို့နေရင်တော့ပြုပြောရင်တော့ပြုရင်တော့ဒါတော့အောက်လမ်းနဲ့ပြောနေတာအဲတို့ကအောက်လမ်းသမားမဟုတ်ဘူးအကုန်ကုန်ပြောရမှာပေါ့တို့ကအောက်လမ်းသမားရဲ့တပည့်မဟုတ်ဘူးတို့ကမြတ်စွာဘုရားရဲ့တပည့်မြတ်စွာဘုရားဆိုတာအလေလမ်းသမားအလေလမ်းသမားဖြစ်ပြီးတို့ကအောက်လမ်းသမားရဲ့တပည့်လို့အောက်လမ်းစကားတွေပြောတယ်အောက်လမ်းပြုမှုတွေကိုပြုမှုတယ်အောင်လန်းအနေထိုင်မျိုးနေထိုင်နေပြီတို့ကအောင်လန်းသမားရဲ့တပည့်ပဲဒီအပြောဆိုပြုမှုမျိုးတော့ဖြင့်တို့ပြင်ရမယ်အဲ့ဒါမျိုးခင်ဗျားတို့ပြင်ပြကြပါလို့ဘယ်လိုပြောရလဲတကယ်လို့အထက်လန်းသမားဖြစ်နေမယ်အထက်လန်းသမားဖြစ်နေလဲဆိုတော့တို့ဒီနေမရရှိမရလို့တဲ့သူကိုလင်လို့တဲ့သူကဖြစ်တယ်ဆိုရင်မရလို့တဲ့သူကလည်းလင်လို့တဲ့သူပြောရင်တကယ်ရောရှင်းနေတော့မယ်ဆိုပြီးတော့ငြိမ်းနေလိုက်ငြိမ့်နေလိုက်တဲ့ဒိန်တော့တကယ်တော့ဒါအထက်လမ်းသမားပဲငြိမ့်နေတယ်ဆိုတာယူပါသမားတွေအာယူပါသမားတွေရဲ့လုပ်ရတယ်တချို့မရလည်းတပ္ပတန်တခါလဲသောတာမရနာတာတဲ့အခါကျတော့မရကိုပြောလို့မရသူဒီလိုမျိုးမလုပ်တည်ခြင်းဘူးဒီလိုမျိုးမလုပ်တည်ခြင်းနေမှာလို့လည်းပဲမရပြောလို့မရပြောလို့မရလွတ်ထားတယ်ကွာဟောယောက်ျားမိန်းမလွတ်ထားတယ်လည်းရှိကြတယ်မိမယောက်ျားလွတ်ထားတာလည်းရှိကြတယ်။သာသမီကိုမိဘကလွတ်ထားတာလည်းရှိကြတယ်။မိဘကိုသာသမီကနေပြီးတော့လည်းလွတ်ထားတာလည်းရှိကြတယ်။အဲ့ဒါကြီးကအထက်လမ်းသမားတွေလို့ဘယ်လိုပြောရမှာပေါ့။တကယ်ကတော့မပြောလို့ရှိဘူး။မပြောဘဲနေရင်အထက်လမ်းသမား။အဲ့လိုမဟုတ်ဘဲနဲ့ကိုယ်အကျိုးရှိအောင်ပြောတယ်။ရဖို့ယူဖို့အတွက်အခွင့်အလမ်းပေါ်လာအောင်ပြောတယ်ဒါအောက်လမ်းသမားပဲ။အပြင်ဟန်ကြည့်ပြီးပြောပြီးလို့ရှိရင်အောက်လမ်းသမားဘေးကင်းအောင်ရန်ကင်းအောင်ဆိုပြီးလွတ်သားပြီးလို့ရှိရင်အထက်လမ်းသမားအဲ့တော့အဲ့ဒီလိုမျိုးများတော့မလုပ်ပေးကြပါနဲ့ဒါကတော့အောက်လမ်းသမားရဲ့တပည့်တပန်းကြီးလည်းမဟုတ်ဘူး
อาจารย์ล้างทำไมจะไปทำไมนี่แหละหมอกูเอาล้างบาราโก้ไปเลยนี่แหละหมอกูอาจารย์ล้างบาราโก้ไปเลยนี่แหละหมอกูกูโก้ไปแล้วกูพยายามไม่ดีมาไม่ดีมาทำไมกูพยายามอะไรล้างเนี่ยจะทำเยอะเลยพยายามกูพยายามอะไรล้างเนี่ยจุ่มเลยพยายามกูพยายามอะไรล้างเนี่ยมีใครเนี่ยพยายามถ้าดูพยายามอะไรเยอะอยู่เนี่ยอะไรล้างเนี่ยฮะแต่เราดูดูว่าเอาทั้งยานี่ละดูว่าแค่นอนนี่ละไอ้ก็เอาทั้งยาละเบลุเลยกล้วยเปล่าตีจ้าจ้าละเนาะกล้วยเปล่าตีจ้าจ้าละกล้วยเปล่าตีจ้าละกัตมาตัวหน้าละเบลุละก็กัตมาลุสุระกูเอาแล้วเอาแล้วมันดีอ๋อตีจ้าหน้าละกัตมาตัวหน้าเดี๋ยวลูกกูเอเดนจ้าละเอเดนจ้าละมันดีอ๋อตีจ้าหน้าละกัตมาตัวหน้ากูอะไรละอะไรละน้ำที่เด็กอับย่ออยู่อันนี้อ่ะเบลุกี่เดือนสามเดือนที่อย่างที่จะทำอะไรตั้งแต่มาตัวน้าเอ็งอยู่ตั้งแต่มาตัวน้าที่หุ่นด้วยตั้งบุรีตาเล็กนี่รู้ไหมที่ตั้งแต่มาตัวน้าโอ้พี่อาจจะเด็กตั้งบุรีตาเล็กนี่รู้ไหมบ่หมอมีเวียเอ็งรู้บ่หมอมีเวียอะไรรู้สิเอ็งตั้งแต่มาตัวน้าเล็กนายะเดี๋ยวกูจะจีนายะมาลงหัวมิจฉาเอาดังจานี่เลยมิจฉาลงอ่ะแค่ดังจานี่เลยรู้แต่ลงไม่จบอยู่วะเบลูเอาดังคิดอะไรรู้ขมยาเบลูเอาดังคิดอะไรรู้ขมยาเบลูอาจจะดังคิดอะไรรู้ขมยาเบลูอาจจะโน้มบีโร่นี่อะไรรู้ขมยาลูกกวนนี่เราพยายามไม่เห็นตู้เชื่อมาบอกเบลูตัวเองอะไรละเปี่ยวเบลูเปี่ยวมาดูอะไรละเปี่ยวเบลูเปี่ยวมาดูอะไรละเปี่ยวกูเปี่ยวตัวอันนี้ไงเบลูนี่ไงมาดูเบลูเองอะไรละเปี่ยวมาบอกเปี่ยวเองกูเล่นดูเบลูนะตัวดูกระนั้นเปี่ยวรู้เลยกูน้ำเลยเว้ยที่บ้านเราบอกดาเลียลิ้นเนี่ยดังเลียจริงกูลิ้นเนี่ยจับปุ๋ยโดเลยเนี่ยเอลูเนี่ยลิ้นเนี่ยจะตัวยิ่งเบ้เอาล้างเลยเบ้เบ้เจ้ามีดอกมาหรือเปล่าเอาล้างเนี่ยสกัดเลยเบ้เจ้ามีดอกมาหรือเปล่าเอาล้างเนี่ยอี้อุ้มมือเลยนี่ไทยนี่เลยเบ้นี่ไทยมีดอกมาหรือเปล่าไอ้เจ้าล้างเนี่ยเจ้าดูพิมุนี่ไทยนารีเลยเบ้เบ้เจ้าดูพิมุนี่ไทยดอกมาเลยเปล่าเอ้ยอันนี้ลักยาจ้าเบ้เจ้าดูพิมุนี่ไทยนาเกลี่ยกว่านี่ตีดีตัวยิ่งเอ้ยเราลิ้นเนี่ยออกมาเปล่าเด็กยังมีตัวเยอะแต่ตัวไอ้หนูอาเจียวเลยกูรู้กันนะในที่ใจดีเลยไปที่เด็กตูนยาวกูเด็กยังไงเด็กอาจารย์อ๋อโมเรวายเมโมเรแกลิชิลาเกลูพวกนี้รู้คิดมาจากมาเนี่ยถ้าเจ้าไม่เด็กเล็กๆเนี่ยเด็กชิ้นใหญ่เลยที่อาจีที่ที่อาจีเราเอามาจุดดวงวันนี้เดียวเขาได้เจ้าพี่กันละฮูลูลูทิลูลูมอดอมอดอเนี่ยนี่เนี่ยเราเขามาฮูลูที่เราเจ้าไอ้เราเด็กเกเรพวกใจเย่ขอเบี้ยเย่ตบอดมาริโกจ้ายากาเนี่ยม่อบีเนียเลยอภิกันนี่นากูไดจิเนี่ยนากูไดตีเลยโดนเอานาตีเลยย่อเราเลยนาตีเลยถ้าจงมานาเอาเลยนาตีเลยนาเจ้าไม่ยังนาจิเลยไม่ยังนาหนีเลยไม่ยังนาอันนี้ย่อนาตุยย่อนาจูรามุย่อโทจามุย่อติจามุย่อไม่ยังที่เจ้ากลิ้งชิดเจ้าเลยเนี่ยนาลีโกนี่แค่กลิ้งที่แค่กูมันดีเห็นดีออกเลยมันดีเห็นดีออกนาจ้าตาลิ้วกวนท้าบีนาจ้าตาจะยาวเลยเนาะเอร่าลิ้วกวนท้าบีนาจ้าลูกกวนท้าบีเลี้ยลูกเอร่าดีดีลูกเด็กดีเลยฮะแต่กูกูกูดีเนี่ยมาลูกดูเบี้ยวไหมเป็นโมเดลเจ้ามุมมาตัวบีดีเนี่ยมาบอกกูลูกดูเบี้ยวไหมกูยิ่งมากูไปดีจะไม่มากูเลยจะได้เนี่ยเจ้าเนี่ยอะไรกูเลยพิมพ์โมเดลพิมพ์โมเดลอะไรกูนี่ทำไงนี่ได้ยินไงนี่อะไรเว้ยกูมีเนี่ยด้วยจูดามุนีโนจามุนีติชาดูดีเลยเว้ยอันนี้เล่าเนี่ยอะไรเว้ยลูกเพราะเราหาเราพี่ดิจิ้งกวัดกูว่ามาบอกว่ารู้ลูกไม่รู้บ้านเนี่ยดิจิ้งกวัดกูว่าเลยจะแก้ดีๆบ้างที่ว่าเนี่ยไอ้ลูกมีลูกที่เด็ดเว้ยดิจิ้งกวัดได้กับกูว่าดิจิ้งบ้านไหนสิเขาไม่รู้สึกอะไรเลยว่าสิเล่าเองไม่ยากรู้สึกอะไรหรอกแต่ยากที่จะพูดยากที่จะกูละยากกูยากลูกยากเลยพี่ยาลูยาเนี่ยเดียวมาหูลูกเด็กยาเดียวมาหูเจ้าแม่เจ้ามาหรอเดียวแม่สิวังนะบ่เดียวเดียวตัวเจ้าเดียวไม่ใช่เดียวมาหูเจ้าเดียวใช่เดียวเอ้ยเจ้าแม่สาเลยไม่ดีเนาะเจ้าลูกยาวไอ้ดอกไม่ดีแล้วไม่ดีแล้วมาบ่เนี่ยตีกูเลยตีลูยาเนี่ยเดียวเด็กยาเดียวตีลูกูไม่ยาวหูลูกเด็กยาเดียวมาหูไอ้ดอกตีเด็กสาเลยไหมนามาหรอตีมาบ่นาลูกูยาเนี่ยเดียวใช่เด็กเว้ยนาลูกยาเนี่ยเดียวเลยพยาธิยานาลูกโกไม่ยาวุลุสินอ่ะพยาธิยาบอกว่าไอ้เรื่องนาเรนายนี่เนี่ยนี่เนี่ยเจ็บเนี่ย
ကျင့်လို့ရှိရင်လည်းကိုယ့်ဒီမှာရလာအဲ့လိုမျိုးလို့မြတ်စွာဘုရားရလာတယ်လို့ဆိုပြီးတကလားဘယ်လိုပြောလဲဆိုတော့တိသိကာတ္တံတိသိကတံဟောဒီလိုမျိုးလို့ပြောရနော်တိသိကာတ္တံတကယ်တော့မျက်မှောက်ပြုတ်တဲ့အရာပေါ့မျက်မှောက်ပြုတ်တဲ့ကိစ္စကိုလုပ်တယ်တိသိကတံသူမျက်မှောက်ပြုတ်ပြီးတယ်ဟောဒီလိုပြောရအာပရိဇာဏနပရိဇာနေတ္တံကဟောနောက်တကပရိဇာပရိဇာနေတ္တံဆိုတော့ပရိညေယံဆိုတယ်ဒီလိုပြောတယ်ပိုက်ကြပြီသိရမယ့်အရာကိုပိုက်ကြသိအောင်လုပ်တော့ပိုက်ကြပြီသိပြီးသွားပြီလို့ဆိုတာဖြစ်တယ်လို့ဒီလိုမျိုးလို့ပြောပါတယ်ဗျာအရိယသစ္စာတွေမှာသုံးချက်သုံးချက်ပြောတယ်အသုံးချက်သုံးချက်ဆိုတော့ပါတ္တံသိနာဟောအဲ့ဒီလိုမျိုးလို့ပြောတယ်ပေါ့နော်တကယ်ပင်အပ်တဲ့တရားသဗ္ဗေဇာတရားအဲအဲ့လိုပဲဇာတရားကိုပိနံပယ်ပြီးသွားပြီဟောဒီလိုမျိုးလို့ပြောရကြပယ်ဇာဆိုလဲပယ်ပြီးသွားပြီရဇာဆိုလဲရပြီးသွားပြီသိဇာဆိုလဲသိပြီးသွားပြီဆိုတာတကယ်ကျင့်လို့ရတဲ့တရားပါပေါ့အခုလဲခင်ဗျားတို့တွေမှာကိုပြောတာလေးကိုပြတာလေးကိုနေတာလေးမှာမဖြစ်ဘူးဖြစ်တယ်ကိုတည်ဆုံးတကယ်ပဲအလဲအလာလမ်းနဲ့ကိုပြောတာပြတာနေရပြီလားအလင်းလားလက်နဲ့ပြောတာပြုတာနေတတ်ပြီဆိုရင်ဒါတော့ပြင်ကိုပါကိစ္စပြီးဗာကိစ္စပြီးတာတရားအားထုတ်ခြင်းကိစ္စပြီးတရားပွားများခြင်းကိစ္စပြီးတရားပွားများရတယ်တရားကိုယ်ွယ်ရတယ်ဆိုတာတရားပွားများခြင်းကိစ္စပြီးတော့ကိုယ်ွယ်တယ်အဲ့တရားပွားများခြင်းကိစ္စလည်းပဲအနည်း90ကျောက်အနည်း80ကျောက်လေးကျင့်ရမှာတော့ကောင်းလို့ရတာဆိုလိုတာတော့ပြင်လေးကျင့်တယ်လေးကျင့်တယ်ဆိုတာဟာလုံဆောင်ဖို့အတွက်လေးကျင့်ရလုံးဆောင်နေတဲ့ကာလအကြာကြီးလေ့ကျင့်တဲ့ကာလတူတူလေးတွေအဲ့ဒါမြတ်တာပေါ့လေ့ကျင့်တဲ့ကာလအကြည်ကြီးတကယ်ရရှိလုံးဆောင်နေတဲ့လုံးဆောင်ရမယ့်ကာလတူတူလေးဖြစ်နေအဲ့ဒါရှုံးနေတာဥပမာသဘိကြီးကလေးတင်ပြီးသဘိကြီးတင်ရတာကအနည်း20တင်ရမယ်နောက်ထပ်သဘိကြီးနဲ့က9မိနစ်လောက်ပြောတယ်ရှုံးပြီပေါ့အနည်းငယ်တကယ်တော့သဘိကြီးတင်တယ်ဆိုတာ9ရက်လောက်3ရက်လောက်ပဲတင်ရတော့ရအောင်9ရက်လောက်တင်ပြီးရနောက်ကျလင်းကတော့ဗျာအမြင့်အသိ30ကြီးပါလေရောဒါဆိုတင်ရတဲ့ကာလလေးကျရတဲ့ကာလရဲ့တူတူလေးတကယ်ကြီးနေရတဲ့ကာလအခြေကြီးလို့ဆိုတော့အဲ့ဒါညက်တယ်အခုလည်းတရားလေးကျရတဲ့ကာလမရှိကြကြပါသေးနဲ့ဘယ်လိုပြောရလဲတရားလေးကျရတဲ့ကာလစိတ်အခြေကြကြီးတယ်တရားရတဲ့ကာလကတော့တူတူလေးလို့ဆိုတော့ဒါဆိုကျုံးတယ်လို့ပြောရတယ်ကျုံးရင်ကျုံးတို့ဗျာတော့ကျုံးတယ်လို့ပြောတယ်ကျုပ်တို့ဗျာဘုရားကိတ္တလေးက45နှစ်ပဲကြာတယ်ဗျာဘုရားအဖြစ်နဲ့တင့်တယ်စံတယ်ပြီးတော့အပူဇော်တွေအမျက်နိုးတွေခံနေတာ45နှစ်ပဲကြာဘုရားကြောင့်လေ့ကျင့်ရတာကတော့ဘယ်လောက်ကြာတော့လေးပင်ကြီးနဲ့ကဘာတသိန်းနဲ့ဗျာအဲ့လိုဆိုတော့အမလေးလုံးနေရတာပါလားပေါ့အဲ့ဒါတော့ကျုံကြီးကြီးကိုကျုံတကယ်ဗျာအဲ့လိုမဟုတ်ပါဘူးဒါပြောမယ်ဆိုရင်တော့စိတ်ကြတဲ့ပြည်နေကြတယ်အဲ့လိုဖြစ်တာပါလို့ဘယ်လိုပြောနေလဲတကယ်ဗျာတော့ဖြင့်6နှစ်လောက်ပဲသူမှားပြီးကျင့်တာပါဗျာ6နှစ်လောက်ပဲမှားကျင့်ပြီးတော့အဲ့ဒီမှားကျင့်တာတွေလွတ်ပြီးတော့နောက်ပိုင်းကျတော့လည်းပဲနောက်ရက်ပိုင်းလောက်ပဲကြာတော့တာပါလို့ဒီလိုပြောရမှာပေါ့နော်တကယ်လဲသူကျင့်တရားရသွားတာပါအဲ့တော့ကျင့်တဲ့ကာလမကြာရဘူးခင်ဗျားတို့လည်းကျင့်တဲ့ကာလမကြာကြနေနဲ့နော်ကျင့်တဲ့ကာလကြာရင်ခင်ဗျားတို့လည်းကျုံးပါလားမရပါလားကျုံးပါဘူးကျုံးတဲ့လူတွေကြည့်ရင်တော့အမကြာဘူးဗျာနော်အဲ့တော့ကျင့်တဲ့ကာလမကြာကြပဲနဲ့ခင်ဗျားတို့အပြောတွေဟာအောက်တန်းကြတဲ့အပြောတွေအသက်လွန်တဲ့အပြောတွေမရှိကြပါသေးနဲ့ခင်ဗျားတို့ရဲ့အပြုအမူတွေဟာအောက်တန်းကြတဲ့အပြုအမူတွေလွန်ကျူးတဲ့အပြုအမူတွေမရှိကြပါသေးနဲ့ခင်ဗျားတို့ရဲ့အနေထိုင်ကအောက်တန်းကြတဲ့အနေထိုင်တွေလွန်ကျူးတဲ့အနေထိုင်တွေမရှိကြပါသေးနဲ့ရှိရင်တော့ငါနဲ့တော့အချက်ကြီးကို꽌လိုက်တာဆိုကိုယ့်ဘာသာကိုချက်သားမှာဘယ်လိုပြောရလဲကိုယ့်ဘာသာကိုချက်သားမှာအဲ့လိုမျိုးလို့ကိုယ်ဘာသာကိုယ်တာချက်လို့ရတယ်ချက်တာသိကောင်းတယ်ကိုယ်တာဘာလို့ကိုယ်လွန်ကျူးမိတာကြီးကိုကိုယ်ချက်လို့ရတယ်ဆိုတာသိကောင်းတယ်ဗျသူများချက်တာရင်းပြီးတကယ်ကိုယ်လွန်ကျူးမိတာကြီးကိုချက်ချက်တဲ့အတွက်နောက်တောင်လုံးကုန်မလုပ်တော့လုံးကုန်မလုပ်တော့ဆိုဒါပြီးရောရအဲ့ဒီမှာပြင်မဲ့ကျုပ်တို့ရင်လွန်ကျူးတဲ့ရောက်ပြီးလုံးလို့လွန်ကျူးတာလွန်ပြီးလုံးလို့လွန်ကျူးတယ်ဆိုတော့အပြောဆိုအပြုမူနေတိုင်းမျိုးတွေကျုပ်တို့ကမလုပ်ကြတော့ဘူးလို့ဆိုရင်ဟောတာနေပြီးလေ့ကျင့်သွားလိုက်တာအဲ့ဒါကိုစတဲ့တကူတိုးအောင်ကြိုးစားအဲ့ဒါကိုစတဲ့တကူတိုးပြီးတော့လိုချာစတဲ့တကူတိုးပြီးကလာသူ့ရဲ့အပြည့်အနာခါတွေကိုမြင်တာတွေကိုသိထားဒီလိုမျိုးများလောက်သွားပြီဆိုရင်ခင်ဗျားတို့ကတကယ်ကိုဒါရဲ့အပြည့်တွေကို
อำนาจได้มีแน่ลูกเลยมีนี่มีอะไรแน่สมาธิเลยแน่อำนาจได้ด้วยได้ด้วยนี่กูด้วยตัวจ่าเลยแน่ด้วยสมาธิเลยแน่อีสานขณะลูกเล่ามาเลยบาลังแค่หูงาเยอะละล้นละย่อละลีเลยมันล้นสิเนี่ยย่อแล้วไม่ย่อสิเนี่ยงาจิ้วละเนี่ยงาหนีละล้นละย่อละลีเลยล้นแล้วไม่ล้นสิเนี่ยย่อแล้วไม่ย่อสิเนี่ยล้นละด้วยบวกขั้นเลยย่อละด้วยเลยอ่าคุณลูกใบงาตะกาเปียวราเนเนลูกตัวลูกฮะเดี๋ยวลูกล้วนในตัวเลยอ่างาคุณลูกใบใบงาตะกาเปียวราล้วนตัวลูกงาล้วนกับจีตัวลูกเดี๋ยวมีอุลิมยากุกโกโกคุณลูกใบลูกดาวมันในเนตัวเองทำไมตัวด่าลูกน่าทุกข์อยู่สุดยอดมาบ่ไอ้ดอกล้วนแล้วไม่เปียวเนย่องเลยไม่เปียวเนล้วนแล้วไม่ดิวเนย่องเลยไม่ดิวเนล้วนแล้วไม่หนีเนย่องเลยไม่หนีเนเอ้อล่ะกุกโกดีชอบเออลูกกูกูดีเท่าดีละบาลีก็เลยดีละโมเดลเลี้ยงเด็กลูกกูเลี้ยงดีละเออลูกเลี้ยงลูกละอะไรอย่าเฮ้ไม่จำเป็นด้วยเนี่ยมายาวตัวมายาวตัวมาเลยเจ้าเนี่ยมาเลี้ยงเนี่ยถ้ารู้ถ้าก็รู้อันนี้เดียร์กันยารู้เนี่ยจริงเนี่ยจริงเออนี่อยู่เราไม่ยาวกูตัวเราดูว่าเราเออนี่ยาวหลานเราไม่มีคนรู้กูเลยเนี่ยเจ้าแต่เด็กกูไปสิงงไม่มีเนี่ยจะรู้จักเฮ้ยนี่อะไรปุ๊บขี้หลานเลยเนี่ยจ้าตัวเราดูว่าเราขี้ปุ๊บขี้หูลิ้นยิงยังอะไรมันจะไม่กูเลยมันเหนียวยังเออจะพูดกันยังไงกูเบี้ยวเลยกูย้อนลงมิจฉาลิ้นยังมากูบิ้วมือเลยกูย้อนลงมิจฉาลิ้นยังมากูหนีทางเลยกูย้อนลงมิจฉาลิ้นยังมาแต่เดี๋ยวลุงยังน้าบิ้วกูอ่ะน้าเราเนี่ยเลยย้อนลงมิจฉาหูลุงที่ไม่แม่ง่ายไหมมาดมองง่ายเอาจ้าดมองง่ายได้ตรงนี้ดมองง่ายมีบ้ามีอ่างาเปียวล่ะลูเมียนหลู่ดล่ะปูเมียนปูดล่ะวิบากจะทําบ่โอ้ตะโลမျိုးนี่จุดว่าနေပြီးတော့ตะเร3หม่อนี้นี่ไม่กี่มั้ยไม่กี่ลูกลูนี่แหละဆိုရင်บัวนี่ไอ้เนี่ยบัวตะโลล้อออกมาบ่ปูนี่แหละเช่นแล้วเอ๊ะงาไอ้ล่ะบัวเว้ยกัวงาไอ้ล่ะเนี่ยน้องบ่คิดเสียอูเว้ยพะย่ะโลจ๋าลูกดิโลပြောออกมาถ้าบ่หลุดตาตรงนั้นก็ไม่รู้สิเอตีละนี่ก็နေပြီးတော့พะย่ะโลงานนี่บัวนี่ล่ะลูกပြောออกตมาริတွေကိုလှုပ်နေတာလို့ပြောရအောင်အဲဒီလိုတီလာနဲ့တမာရီတွေလှုပ်လို့ဒီအပြောလေးအပြုလေးအတေလေးပေါ်မှာအယော့အဖို့မရှိအောင်နေတယ်အယော့အဖို့ရှိတာကိုလည်းပဲရှိလားမရှိလားလို့ဆိုတာသူများတပည့်တွေလည်းပဲတိုက်ခိုက်ပြီးသင်ကျင်တယ်ဟုတ်ဆန်းလို့တာအဲဒီလိုမျိုးလို့တွေးခေါ်လာပြီးတွေးခေါ်သွားပြီးလို့ဆိုဒီကခင်ဗျားတို့ဒီမှာဝင်နေတော့ဒီကခင်ဗျားတို့ဒီမှာဝင်နေတော့ကျုပ်ကိုတနေ့ကလူပြောင်ပြောတယ်ဒီလိုတရားတတိတော့တော်တော်ရှိလာပြီရှင်နဲ့ဗျာတဲ့ပြောသားမအောင်ရလို့ရှင်အဲ့လိုပဲမျက်ကလေးကျင်းနေရင်းနဲ့လေအေးငါချင်းတရားတွေလည်းငါမတရားတွေလည်းငါကိုယ်ပေါ်ရှင်းပြဖို့လိုတယ်လို့မျက်ကျင်းနေရင်းနဲ့လည်းကိုယ်ကိုယ်ရေကမတရားရှင်းပြဖို့လိုတယ်လို့တတိရတာဒီလိုပြအခုမှစတာပဲတဲ့ဟောဒီလိုဆိုတော့ဒီလိုတတိရပါ့မီးရတဲ့အခါကျတော့တကယ်တော့သူ့မှာချင်းဒါတရားတတိတော်တော်ရှိလာပြီလို့ပြောရမှာပေါ့အဲ့လိုပဲခင်ဗျားတို့လည်းပြောရင်းနဲ့ပြူရင်းနဲ့နေရင်းနဲ့ပဲအဲ့ဒီပြောတာပြူတာတွေနေတာတွေပေါ်မှာတတိရှိကြပါတတ်နိုင်ခင်ဗျားဒီကိုသားကိုသမီးပဲဖြစ်ဖြစ်ကိုမိကိုဖပဲဒီလိုပြချက်ကိုပဲခင်ဗျားတို့ဝါတာနိုင်ကြတယ်ဆိုရင်ဝါတာတဲ့အိမ်မှဖြစ်တဲ့၃ချိန်လောက်သာဓုခေါ်ပြီးတော့ကျုပ်တို့ဟောပြောချက်ဒီကုန်းဆုံးကြရအောင်